ወትነጽሖን ለአይሁድ ጽኑዓን ወታወርዶን እስከ ምድር ወይቀይዶን እግረ የዋሃን ወትሑታን ወይከውን ፍኖተ ርቱዐ ለጻድቃን ወትጼያ ፍኖተ ኃጥኣን እስመ ርቱዕ ውእቱ ፍኖቱ ለእግዚአብሔር። ተወከልነ በስሙ ቅዱስ ወረከብነ ዘፈተወት ነፍስነ። በሌሊት እገይስ መንፈስየ ኀቤከ እግዚኦ አምላኪየ እስመ ብርሃነ ትእዛዝከ ለምድር። ተመሀሩ ገቢረ ጽድቅ ለእለ ውስተ ዓለም እስመ ኀልከ ኃጥእ ዘኢይትሜሀር ገቢረ ጽድቅ በዲበ ምድር ወኢይገብር ሠናየ። አትሕትዎ ለኃጥእ ከመ ይርአይ እግዚአብሔር። እግዚኦ ልዑለ መዝራዕትከ ያእምሩ እምከመሰ አእመሩ ይትኀፈሩ። ቅንዓት አኀዞሙ ለዘአዳም ወይእዜኒ እሳት ትበልዖሙ ለፀር። እግዚኦ አምላክነ ሰላመ ሀበነ እስመ ኵሎ ሀበነ። እግዚኦ አምላክነ አጥርየነ። እግዚኦ ዘእንበሌከ ባዕድ ኢነአምን ወእስመ ዚአከ ንጼውዕ። ሙታንሰ ኢይሬእይዋ ለሕይወት ወዐቀብትሰ ኢያነሥኡ። በእንተዝ ዐምፃእክዎሙ ወአጥባዕክዎሙ ወአእተይከ ኵሎ ትዕቢቶሙ። ወሰኮሙ እግዚኦ እኪተ ወሰኮሙ እኪተ ለኵራነ ምድር። እግዚኦ በምንዳቤየ ተዘከርኩ ወበሰዓተ ሕማም ገሠጽከኒ። ከመ እንተ ውስተ ማህምም እንተ ዐጸቀት ለወሊድ ወአውየወት ሕማማ ከማሁ ኮነ ለፍቁርከ። በእንተ ፈሪሆትከ እግዚኦ ፀነስነ ሐመምነ ወወለድነ። መንፈሰ አድኅኖትከ በዲበ ምድር ወወድቁ እለ ይነብሩ ዲበ ምድር። ሙታንሰ ይትነሥኡ ወየሐይዉ እለ ውስተ መቃብር ወይትፌሥሑ እለ ውስተ ምድር እስመ ጠል ዘእምኀቤከ ሕይወቶሙ ውእቱ ወታጠፍእ ምድሮሙ ለኃጥኣን። ሑር ሕዝብየ ወባእ ቤተከ ወዕጹ ኆኅተከ ወተኀባእ ዕለተ ምሒር እስከ የኀልፍ መዓቱ ለእግዚአብሔር። ናሁ እግዚአብሔር ያመጽእ መቅሠፍተ እምነ መቅደሱ ዲበ እለ ይነብሩ ውስተ ምድር ወትትከሠት ምድር ደማ ወይትከደንዎ ለቅቱላን። ውእተ አሚረ ያመጽእ እግዚአብሔር መጥባሕተ ቅዱሰ ዐቢየ ወጽኑዐ ላዕለ ከይሲ ወአርዌ ዘየአኪ እምከይሲ ወይቀትሎ ለከይሲ ዘውስተ ባሕር። ውእተ ጊዜ ዘሆሴዕ ነቢይ። በረከቱ ትኩን ምስሌነ ለዓለመ ዓለም አሜን። ተመየጥ እስራኤል ኀበ እግዚአብሔር አምላክከ እስመ ደከምከ በዓመፃከ። ለምንት ትተክሉ ኃጢአተ ወትቅሥሙ ፍሬ ሞት። ወንሥኡ ሠናያተ ዘነዐስዮ ለእግዚአብሔር ፍሬ ምድር። ወበሉ አሶርሂ ኢያድኅን ወአፍራስኒ ኢያጼእን ወኢያንብሎሙ እንከ አማልክቲነ ለግብረ እደዊነ። ወበእንተዝ ይሣሃል እጓለ ማውታሃ ወያፌውሶሙ ለሕሙማኒሆሙ ወያፈቅሮሙ እሙነ። ወናሁ እመይጥ መዓትየ እምኔሆሙ ወእከውኖሙ ከመ ዝናም ለእስራኤል ወይሠርጽ ከመ ጭው ወይጸንዕ ሥረዊሁ ከመ ሊባኖስ ወይወፍሩ አዕጹቂሁ ወይከውን ከመ ዘይት ሥሙር ወመዓዛሁ ከመ ሊባኖስ። ወይትመየጡ ወይነብሩ ታሕተ ጽላሎቱ ወየሐይዉ ወይዘክሩ እምሠናይ ወይሠርጽ ከመ ወይን ዝክሩ ወከመ ወይነ ሊባኖስ። ለኤፍሬም ለምንት እንከ ሎቱ ጣዖት? ናሁ አነ አድከምክዎሂ ወአነ አጽናዕክዎሂ ወአነ አፈርዮ ከመ ዘይት ሥሙር ወይትረከብ ፍሬሁ በኀቤየ። መኑ እንከ ጠቢብ ዘይሔልዮ ለዝንቱ ወውእቱ ዘይሌብዎ ለዝንቱ ወየአምሮ? እስመ ርቱዓት ፍናዊሁ ለእግዚአብሔር ጻድቃን የሐውርዎን ወኃጥኣን ይስእንዎን። ጥበበ ሲራክ። በረከቱ ትኩን ምስሌነ ለዓለመ ዓለም አሜን። ሥርዋ ለጥበብ ፈሪሀ እግዚአብሔር ወአዕጹቂሃኒ ያነውኅ መዋዕለ ሕይወት ኢይክል መዓት ወዐማፂ ጻድቅ እስመ በጊዜ ይትመዓዕ ይከውን ድቀቱ እስከ የኀልፍ ጊዜሃ። ተዐገሣ ለመዓት ወድኅረ ታስተፌሥሐከ እስከ ትረክብ ጊዜሁ። ኅባእ ነገረከ ወይትናገሩ ብዙኃን በጥበብከ። ውስተ መዛግብቲሃ ለጥበብ ትምህርተ አምሳል ያስቆርሮ ኃጥእ ለፈራሄ እግዚአብሔር። ለእመ ታፈቅራ ለጥበብ ዕቀብ ትእዛዛ ወእግዚአብሔር ይሁበካሃ። ጥበብኒ ወአእምሮኒ ፈሪሀ እግዚአብሔር ውእቱ ወፈቀዳሁኒ ሃይማኖት ወየዋሃት። ኢትርሳዕ ፈሪሀ እግዚአብሔር ወኢትፀመዶ በክልኤ ልብ እንዘ ትናፍሕ ወኢትደቅ ውስተ አፈ ሰብእ ወዕቀብ ከናፍሪከ። ወኢታዕቢ ርእሰከ ከመ ኢትኅሰር ወከመ ኢትደቅ ነፍስከ ወይከሥተከ እግዚአብሔር በበአቲከ ወማእከለ ብዙኃን ያወድቀከ። እስመ ፍርሃተ እግዚአብሔር ኢመጻእከ ወምሉእ ጉሕሉት ውስተ ልብከ። ሃይማኖተ አበው። ይቤ ቅዱስ ቴዎዶጦስ ኤጲስቆጶስ ዘምኵራብ በውስተ ዝንቱ ድርሳን ዘደረሰ በእንተ ንብት ረሰየ ሕማመ እጓለ እመሕያው ከመ ዘሎቱ ዘእንበለ አእምሮ ፈቂዶ ያጥፍእ ሕማመ በሕማሙ ወያብጥል ሞተ በሞቱ ወለጠ ዘሀሎ በዝንቱ አምሳል በዘዚአሁ አምሳል ወበዝንቱ አምሳል ሞአ ባሕቲቶ ውእተ ሕማመ። ወተዐገሠ ስቅለተ ወረሰየ ጽፍዐተ ሎቱ ወለሕማምሂ ረሰዮ ሎቱ ለባሕቲቱ። ወእመ አኮ ሕማም ለእግዚአብሔር ዝንቱ ሕማም ረከበ ሥልጣነ በዲበ ምድር ከመ ያብጥል ሕማማተ። ወህላዌሁ ለእግዚአብሔር ተወክፈ ሕማመ በግብር በርእሱ አመ ረሰየ ሕማመ ሥጋ ለመለኮቱ አላ ሕማም ረከበ በኃይል በዘኢመስሎ። ወሞትሂ ሶበ ኮነ ለእግዚአብሔር ቃል አብጠለ ሞተ ወእምድኅረ ሞቱሂ ነሠተ መዓተ ሞት። ወካዕበ ይቤ ቅዱስ ኤጲፋንዮስ ኤጲስቆጶስ ዘቆጵሮስ ንሕነሰ ነአምን ከመ መድኃኒነ ሐመ በሥጋ እንዘ ኢየሐምም በህላዌ መለኮቱ። ውእቱ ቃል ዘወረደ እምሰማይ ወኮነ በሥጋሁ ዲበ ምድር ወደለወ ከመ ይሕመም በሥጋሁ ሐሊ ከመ ውእቱ ምትሐት ዘአልቦቱ ሥጋ ዘበአማን አላ ቦቱ ኵሉ አምሳላ ዘዘከርነ በእጓለ እመሕያው ወዓዲ ተወክፈ ሕማማተ ዘዘከርነ ዘውእቱ ንዋም ወረኃብ ወጽምእ ወድካም ወኵሉ አምሳል ዘይትዐወቅ በህላዌ እጓለ እመሕያው። ወዝንቱ ኵሉ ዘረከቦ ትስብእት ወዘይቤ በወንጌል ቅዱስ ናሁ ረከብናሁ ለማስያስ ዘጸሐፌ ሙሴ በእንቲአሁ በአይቴ ተረክበ ዘእንበለ ላህሙ በህላዌ ዘዘከርነ በዘይትዐወቅ ዘውእቱ አስተርእዮቱ በሥጋ ዘይትረከብ። ወበእንተ ዝንቱ ተብህለ እስመ ወዓት አኀዝዎ ወመጠወ ዘባኖ ለቅሥፈት ወመታጮ ለጽፍዐት ወኢሜጠ ገጾ እምኀፍረተ ምራቅ ወበከየ ወተከዘ ወኵሉ ዘተብህለ በእንቲአሁ ተወክፈ። ወመኑ ውእቱ ዘይክል ይቅሥፍ ቃለ እግዚአብሔር አው ይጸፍዖ አው ይወርቅ ውስተ ገጹ በህላዌ መለኮቱ ዘኢይትረከብ። እስመ ቃለ እግዚአብሔር ቀዳማዊ ተወክፈ ዘንተ አኮኑ በሥጋሁ ተወክፈ ሕማመ መለኮቱ ዘኢየሐምም እንዘ ኢይትፈለጥ እምሥጋሁ በፈቃዱ ኆለቀ ሕማማተ ከመ ዘሎቱ ዘከመ ደም ዘውስተ ልብሰ ብእሲ ወአኮ ደም ክቡር በዘይለብሶ ከማሁ እግዚእ ሐመ በሥጋ ወኢረከቦ ሕማም ለመለኮቱ አላ ኆለቀ ሕማማተ ከመ ዘሎቱ እስመ ተወክፎ በሥጋሁ አምላካዊ። እስመ መለኮት ይትወሐድ ምስለ ሥጋ ከመ ይኩነነ መድኃኒተ በመለኮት ዘይትወሐድ ምስለ ሥጋሁ። በረከተ ጸሎቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ተግሣጽ ዘአቡነ አባ ሲኖዳ በረከቱ ምስሌነ ለዓለመ ዓለም አሜን። እስመ ትረከብ ምግባር ዘትነሥእ ሠናይተ ወይእቲ እኪተ በኀበ እግዚአብሔር። ወናሁ ሶበ ንኔጽር አሐደ ዘይገብር ኃጢአተ በውስተ መካናት ቅዱሳት ንትዔገሥ ላዕሌሁ ወንጹር ድካሞ እስመ እግዚአብሔር ሶበ ተከለ ገነተ ኢነሥአ እምዕፀው ሠናያት ባሕቲቶሙ አላ ዕፀወ እኩያት ተከለ ቦቱ ወኢተከለ ቦቱ ዕፀ ዘእንበለ ፍሬ ወኢዕፀ ዘእኩይ ፍሬሁ። ኢይኩን ዝንቱ ባሕቲቱ ወለሰብእ ድኅረ ገብረ ኆኅቶ ውስተ ገነት ሶበ ኀደገ ትእዛዞ ኢኀደገ ወኢተዐገሦ አላ አውፅኦ እምገነት። ወበእንተ ዝንቱ አእምሩ አኀው ዘኢኮነ ሠናየ ኢትብልዑ ቤተ እግዚአብሔር ወመካኖሙ እምሰብእ እኩያን ወእምሰብእ ሠናያን ከመ ካልኣት መካናት ዘይመልኡ ኃጥኣን ወዐማፅያን ሠናያን ወእኩያን። አላ ሶበ ንኔጽር አሐዱ እንዘ ይገብር ኃጢአተ ናወፅኦ እመካናት ቅዱሳት ፍጡነ። አነ አአምር ለእግዚአብሔር ምድር በብልሃ ሶበ ንሬስዮ ለቤቱ ከመ ካልእት ምድር በምንት እንከ ናከብሮ ለቤቱ። ወአመሰ አነ ሶበ እገብር ኃጢአተ እኪተ በከመ ይገብሩ ካልኣን እለ ይነብሩ ዲበ ምድር በምንት ይሰምዩኒ ካህነ እስመ ዝንቱ ይከውን ለይ ደይነ። እስመ አሐዱ ኢይክል ይምላእ ቤተከ ርስሐተ ዘእንበለ ፈቃድከ ወበዓልተ ንጉሥኒ ኢይትወሀቡ ይጸውዑ ይባእ ኵሉ አሐዱ አሐዱ ውስተ ጽርሐ ንጉሥ እምእለ ይገብሩ ፈቃዶ ወእለ የዐብዩ ለእመ ገብሩ ዘንተ በተአድቦ ይደልዎሙ ዐቢይ ኵነኔ እስከ ለሞት። ተአምሪሃ ለእግዝእትነ ቅድስት ድንግል ማርያም በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ለዓለመ ዓለም አሜን። ዘከመ ጸለየት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወትቤ ኦ እግዚእ ኢየሱስ ክርስቶስ ወልደ እግዚአብሔር ልዑል ዘይገብር ኵሎ ዘፈቀደ በሰማይ ወበምድር ባርካ እግዚኦ ለይእቲ መካን ኀበ ይገብር በዓለ በስመ ዚአየ። ተወከፍ ጸሎትየ ወባርክ ርስተከ ሕዝበከ ወምስዓከ እለ ያቀርቡ ለከ መሥዋዕተ በስመ ዚአየ። ወአውሥአ እግዚእነ ኢየሱስ ክርስቶስ ወይቤላ ናሁ ገበርኩ ለኪ እምይእዜሰ ተፈሥሒ እስመ ተውህብኪ እምኀቤየ ኵሉ ሀብት ወእምኀበ አቡየ መንፈስ ቅዱስ ወኵሉ ዘይዜከር ስመኪ ወይጼውዕ ኢይማስን በኀበ ዘለዓለም ወኢበከየኒ አላ ይረክብ ጸጋ በኀበ አቡየ ዘበሰማያት። ወእምዝ ተመይጠ እግዚእነ ኢየሱስ ክርስቶስ ኀበ ጴጥሮስ ወይቤሎ ናሁኬ በጽሐ ጊዜ አንብቦ ወዘምሮ። ወእምዝ አኀዘ ጴጥሮስ ያንብብ ወይዜምር ሥላሴ። ውእተ ጊዜ ሠረቀ ዲበ ገጻ ለቅድስት ዐቢይ ብርሃን ወአንሥአ እዴሃ ወባረኮቶሙ ለአርድእት። ወእምዝ ሰፍሐ እደዊሁ እግዚእነ ኢየሱስ ክርስቶስ ወተመጠወ መንፈሳ ወሶቤሃ ተፈልጠት እምሥጋሃ ወመልአ ውስተ ውእቱ መካን ብርሃን ዐቢይ ወወፅአ ጼና መዓዛ ሠናይ ዘአልቦ ዘከማሁ ወወፅአ ቃል እምሰማይ ዘይብል ብፅዕት አንቲ ንግሥት ወቡርክት እምአንስት። ወሰገደ ጴጥሮስ ምስለ አርድእት ታሕተ እገሪሃ ለቅድስት ድንግል። እፎኬ መንበር ክቡር ዘውድስ በአፈ አብ ወወልድ ወመንፈስ ቅዱስ ወስብሐት በአፈ መላእክት ወሰብእ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምር መንክር ዘገብረ እግዚእነ አምላክነ ኢየሱስ ክርስቶስ ዘከመ ቦአ ቤተ መቅደስ ወረከበ ሥዕለ ራእዩ ለሕዝቅኤል ወዘከመ አመከርዎ አይሁድ ወዘከመ አደንገጾሙ በገቢረ ተአምራት ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወአሐተ ዕለተ ቦአ እግዚእ ኢየሱስ ውስተ ቤተ መቅደስ ወርእየ ሥዕለ አይሁድ ለሕዝቅኤል ዘውእቱ ሰረገላ ዘይጸውርዎ አርባዕቱ እንስሳ እሙንቱኒ ገጸ ሰብእ ወገጸ እንስሳ ገጸ ንስር ወገጸ አንበሳ። ወይቤሎሙ እግዚእ ኢየሱስ ምንተኑ ውእቱ ዝ ሥዕል? ወይቤልዎ ሥዕለ ራእዩ ለሕዝቅኤል ነቢይ ዘርእየ። ወይቤሎሙ አኮኑ ዝንቱ ሥዕል ግቡር በዘዚአሁ ሥርዓት? ወይቤልዎ እወ ንሕነ ነአምር ዘንተ። ወእምዝ ይቤ እግዚእ ኢየሱስ ለእመ አነ እኤዝዞሙ ለእሉ አምሳላተ እንስሳ ከመ ይኩኑ ነባብያነ ኢተአምኑ ከመ ወልደ እጓለ እመሕያው ውሉድ ላዕለ ኵሉ ዘገብረ ወአልቦ ሥሉጥ ዘእንበሌሁ። ወይቤልዎ አይሁድ ይእዜ አእመነ ከመ ጠፍአ ኅሊናከ ወዘንግዐ ልቡናከ አማን ወልደ ዮሴፍ አንተ ሎቱ ስብሐት። ወይቤሎ እግዚእ ኢየሱስ እመሰ ኢገበርኩ በከመ እቤለክሙ ወእመ ኢረከብክምዎ ለእሉ ስእላት ሕያዋነ አእምሩ ከመ አነ ውእቱ ወልደ ዮሴፍ ጸራቢ በከመ ትቤሉ። ወይቤልዎ ግብር እስኩ ንርአይ ለእመ ገበርከ ዘንተ ነአምን ብከ ከመ አንተ ውእቱ ኢየሱስ ወልደ እግዚአብሔር ዘይሴፈዎ ለመድኃኒተ ዓለም። ወተመይጠ እግዚእ ኢየሱስ ኀበ እሉ ስእላት ለክሙ እብለክሙ ኦ ስእላት ብሉያት የሀሉ ውስቴትክሙ መንፈስ ወይኩን ለክሙ ሥጋ ወንዑ እመካንክሙ ዲበ ምድር ኀበ ሀሎነ ንሕነ። ወእምዝ ሖረ ኀበ መቃብር ዘሀለዉ አብርሃም ይስሐቅ ወያዕቆብ ኀበ ኵሉ ዘተቀብረ ምስሌሆሙ ደቂቆሙ ለአበው እምቀዳሚ መዋዕል። ወበልዎሙ ወልደ እግዚአብሔር ፈጣሪ ቀዳሚ ይእዝዘክሙ ከመ ትምጽኡ ኵልክሙ ውስተ ቤተ መቅደስ ወይምጻእ ምስሌክሙ አሐዱ እምውሉድክሙ ዘኮነ የአምር ምስጢራትየ ወዜና ምጽአትየ ውስተ ዓለም ከመ ታጠይቅዎሙ ለውሉድክሙ አይሁድ ኵሎ ከመ መኑ አነ ወእምአይቴ መጻእኩ ኀበ አይቴ አሐውር። ወሶበ ይቤ እግዚእ ኢየሱስ ዘንተ ነገረ ላዕለ ስእላት ኮነ ዲበ ምድር ወውስተ ኢየሩሳሌም ጽልመት ዐቢይ ወድልቅልቅ ወመብረቀ ኃይል ወነፋሰ ዐውሎ እስከ ወድቁ ኵሎሙ ሰብአ ኢየሩሳሌም በገጾሙ። ወእምድኅረ ዝንቱ ተአተተ ጽልመት ወርእዮሙ ለእሉ ስእላት ዘኮኑ እንስሳ ዘይትሐወሱ ወሪዶሙ ምድረ። ወእምዝ ሖሩ ወአፍጠኑ ገጸ ሰብእ ወገጸ አንበሳ ገጸ ንስር ወገጸ እንስሳ ውስተ መካነ መቃብሪሆሙ ለአብርሃም ወለይስሐቅ ወለያዕቆብ ወኀበ 12 ደቂቆሙ ለአበው። ወንስርሰ ሖረ ኀበ መቃብሪሆሙ ለሙሴ ወጸውዖሙ ወአብጽሖሙ ኀበ ቤተ መቅደስ በከመ አዘዞሙ እግዚእነ ኢየሱስ ክርስቶስ ወወፅኡ ፍጡነ በቅጽበት። ወርእይዎሙ ኵሎሙ እለ ሀለዉ ህየ እምደቂቀ እስራኤል እስመ ርእይዎሙ ለአብርሃም በሲቤቱ ወለይስሐቅ በአምሳሉ ዘያስተርኢ ዘኮነ ቦቱ ቅድመ ይሙት። ወለያዕቆብሂ በትእምርት ዘገብረ ቦቱ መልአከ እግዚአብሔር ሶበ ተራክቦ በመካነ ራዳን ዳርም ዛ ይእቲ ሐቅለ ካራን። ወለሙሴሂ ርእይዎ እንዘ ይሴባሕ ገጹ ወአእመርዎ በለትቶ ልሳኑ። ወአኀዘ ኀበ አብርሃም ይትናገር ወይቤ ኦ ማኅበረ አይሁድ አነ አቡክሙ ወእሉ ክልኤቱ ደቂቅየ ይስሐቅ ወያዕቆብ ወዝንቱኒ ሙሴ ነቢይ ዐቢይ እምውሉድየ ውእቱ። ወናሁ በጻሕነ ኅቡረ ምስለ አበው እለ ትሬእይዎሙ ምስሌነ በኃይሉ ለዝንቱ ብእሲ ዘክሒድክሙ መለኮቶ። ኦ ደቂቅየ ሎቱ ስምዕዎ ወተአዘዙ ለቃለ ዚአሁ። ወዓዲ ተንሥአ ሙሴ ከመ ይትናገር ወይቤሎሙ ኦ አበውየ ደቂቀ እስራኤል አነ ውእቱ ሙሴ ዘአውፃእኩ አበዊክሙ እምድረ ግብፅ በእድ ጽንዕት ወመዝራዕት ልዕልት። አነ ውእቱ ዘቀሠፍክዎሙ ለግብፅ በመቅሠፍት አነ ውእቱ ዘነፈቅክዋ ለባሕረ ኤርትራ ወአውፃእክዎሙ ለአበዊክሙ ወአስጠንክዎሙ ለፈርዖን ወለሠራዊቱ ውስቴታ። ወኵሎ መንክረ ዘገበርኩ በኃይሉ ለዝንቱ ብእሲ ዘይቀውም ላዕሌክሙ ገበርኩ። ወሰፍሐ ሙሴ እደዊሁ ኀበ እግዚእነ ኢየሱስ ወይቤ ዝንቱ ውእቱ ዘተናገረኒ እምዕፀ ጳጦስ ዝንቱ ውእቱ ዘአውረደ ለክሙ መና በገዳም ዝንቱ ውእቱ ዘአውፅአ ለክሙ ማየ እምኰኵሕ ጽንዕት ዝንቱ ውእቱ ዘአብርሀ ለክሙ ጽልመተ በዐምደ እሳት እንዘ ተሐውር ዝንቱ ውእቱ ዘነገረኒ ስሞ መልዕልተ ደብር እንዘ ይብል አህያ ሸራህያ ዝ ብሂል ዘሀሎ ወይሄሉ ዘውእቱ እግዚእ ኃይላት ጸባኦት። ዝውእቱ ዘተነበይኩ አነ በእንተ ምጽአቱ ወእቤለክሙ ያነሥእ ለክሙ እግዚአብሔር እምአኀዊክሙ ነቢየ ዘከማየ ዝንቱ ውእቱ ዘአብአኒ በአተ መልዕልተ ደብር ዝውእቱ ዘለሐኮ ለአቡነ አዳም ቅድመ በእደዊሁ ወገብሮ በአርአያሁ ወአምሳሊሁ። ወይእዜኒ መጽአ ውስተ ዓለም ከመ ያድኅኖ ለአዳም እምኵነኔ ኃጢአት ዘስሕተት። ኦ ደቂቀ እስራኤል ስምዑ ወተአዘዙ ሎቱ ወኵላ ነፍስ እንተ ኢትሰምዖ ትትሐጐል እምውስተ ሕዝባ። ወሶበ ፈጸመ ሙሴ ነጊረ ለደቂቀ እስራኤል ተሰብሐ ገጹ ለእግዚእ ኢየሱስ ወተዋሐደ ብርሃኑ ወኮነ ከመ ፀሐይ። ወሶበ ርእይዎ ደቂቀ እስራኤል እለ ነበሩ ህየ ወድቁ በገጾሙ ወኮኑ ከመ አብድንት። ወአንሥኦሙ እግዚእ ኢየሱስ ወአጽንዐ አልባቢሆሙ ወይቤሎሙ ትትከሐዱኑ ይእዜ ከመ ኢኮንኩ አምላከ እስራኤል እንዘ እሉ አበው ይከውነኒ ስምዐ ወእሙንቱሰ ኢተክሂሎሙ ያውሥኡ አሐተ ቃለ ወአምሩ ቦቱ ብዝኆሙ። ወእምዝ ይቤሎሙ ኢትትመክሑ ከመ አብርሃም አቡክሙ እስመ ብየ ክሂል አንሰ እምእላንቱ አእባን ውሉደ ለአብርሃም። ወነበሩ አበው አብርሃም ይስሐቅ ወያዕቆብ ወሙሴ ወኵሎሙ እለ ተንሥኡ እመቃብሪሆሙ በምድረ ኢየሩሳሌም ሠሉሰ መዋዕለ እንዘ ይጼውዑ ሰብአ ውስተ ሃይማኖቱ ለእግዚእነ ኢየሱስ ክርስቶስ ወይሰብኩ በስሙ። አይሁድሰ ኢተወክፍዎሙ ወአእመንዎሙ ከመ እሙንቱ አበው ወባሕቱ ኮኑ ይቤግርዎሙ በአእባን። ወይቤሎሙ አንትሙ መሠርያን አብያጺሁ ለኢየሱስ ከመ ኢያኔስ ወኢያንቤረስ መሠርያነ ግብፅ ኮኑ ይገብሩ ዘይበዝኅ እምዝ ግብር ዘይገብሮ ወልደ ጸራቢ ሎቱ ስብሐት። ወይቤሎሙ እግዚእ ኢየሱስ እመሰ አነ መሠርይ ቦኑ እሉኒ አበው ንጹሐን መሠርያኑ እሙንቱ። አማን እብለክሙ ከመ እነሥእ እምኔክሙ ዘይትፌሥሑ ላዕሌክሙ ወይትዋቀስክሙ በዕለተ ደይን ዕለተ ትንሣኤ አመ እመጽእ በስብሐትየ ወስብሐተ ሐራ መላእክትየ ንጹሐን። ወሶበ ሰምዑ ነገሮ ወገርዎ ካዕበ በአእባን። ወእምድኅረ ዝንቱ ጾረቶ ደመና ወአብጽሐቶ ፈለገ ዮርዳኖስ። ወመጽኡ አበው ኀበ እግዚእ ኢየሱስ ወይቤልዎ ኦ እግዚእነ እስመ ርኢነ ስብሐቲከ ወይእዜኒ ምንተ ትኤዝዘነ? ወይቤሎሙ ተመየጡ መካንክሙ እንተ ተንሣእክሙ እምኔሃ በሰላም። ወተመይጡ መካናቲሆሙ እንዘ የአኵትዎ ለእግዚአብሔር። ወእሙንቱ ሥዕላተ አርባዕቱ እንስሳ እለ ለብሱ ሥጋ መጽኡ ገዳመ ኀበ ሀሎ እግዚእ ኢየሱስ ወሎቱ ወለእሙንቱ ሥዕላት ይቤሎሙ ተመየጡ መካነክሙ በከመ ኮንክሙ ቀዳሚ ውስተ ቤተ መቅደስ። ወተመይጡ እሉ ሥዕላት በከመ ኮኑ ቀዳሚ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወትጼዕረኒ ልብየ ኵሎ አሚረ እስከ ማእዜኑ ትሄልዊ ጸላእትየ ላዕሌየ። ነጽረኒ ወስምዓኒ እግዚኦ አምላኪየ። አማን አማን እብለክሙ ዘዐቀበ ቃልየ ኢይጥዕሞ ለሞት ለዓለም። ወይቤልዎ አይሁድ ይእዜኬ አእመርናከ ሎቱ ስብሐት ከመ ጋኔን ብከ። አብርሃም ጥቀ ሞተ ወነቢያትኒ ሞቱ ወአንተሰ ትብል ዘዐቀበ ቃልየ ኢይጥዕም ለሞት ለዓለም። አንተኑ ተዐቢ እምአብርሃም አቡነ ዘሞተ ወእምነቢያትኒ እለ ሞቱ መነ ትሬሲ ርእሰከ? ወአውሥአ እግዚእ ኢየሱስ ወይቤሎሙ እመሰ ለልየ ሰባሕኩ ርእስየ ኢይበቍዐኒ ስብሐትየ ወምንተኒ አላ ሀሎ አቡየ ዘይሴብሐኒ ዘአንትሙ ትብልዎ አምላክነ ውእቱ ወኢተአምርዎ። ወአንሰ አአምሮ እመሰ እቤ ኢአአምሮ እከውን ከማክሙ ሐሳዊ ወአንሰ አአምሮ ወቃሎሂ አዐቅብ። አብርሃም አቡክሙ ተመነየ ከመ ይርአይ ዕለትየ ወርእየ ወተፈሥሐ። ወይቤልዎ አይሁድ 50 ዓመት አልብከ አብርሃምሃ ርኢከ። ወይቤሎሙ እግዚእ ኢየሱስ አማን አማን እብለክሙ እምቅድመ ይትወለድ አብርሃም ሀሎኩ አነ። ወነሥኡ እብነ ከመ ይውግርዎ ወተኀብኦሙ እግዚእ ኢየሱስ ወወፅአ እምኵራብ ወኀለፈ እንተ ማእከሎሙ ወሖረ። በ11 ሰዓት መዓልት ሰኑይ ብርሃን ዘእምብርሃን ዘአብርሀ ላዕለ ኵሎሙ አሕዛብ ወመልአ ኵሎ ዓለመ ዘውእቱ እግዚእ ኢየሱስ። አይሁድሰ ኢቀርቡ ኀበ ዝንቱ ብርሃን ከመ ይርአይዎ አስተርአየ ውስቴቱ ምስጢሩ እስመ ዘአምነ ቦቱ ኢይመውት ለዓለም። ወዝኆቶሙ አብዳን አይሁድ ይቤሉ አብርሃም ሞተ ወነቢያትኒ ሞቱ እፎ ዘኢይመውት ዘየአምን ብከ። ይቤሎሙ ለእመ ሰባሕኩ ርእስየ ኢኮነ ስብሐትየ ምንተኒ እስመ ህየ ሊተ ዘይሴብሐኒ። አንተኑ ተዐቢ እምአቡነ አብርሃም ዘጥዒመ ሞተ። ኢኮነ ለከ ዓዲሁ 50 ዓመት እመዋዕለ አብርሃምሃ እፎ ርኢከ መነ ትሬሲ ርእሰከ። ወይቤ መድኅን አማን እብለክሙ ከመ አነ ሀሎኩ እምቅድመ አብርሃም። ክርስቶስ ዘዘካርያስ ነቢይ በረከቱ የሀሉ ምስሌነ ለዓለመ ዓለም አሜን። በ2 ዓመተ መንግሥቱ ለዳርዮስ በሳምዕ ወርኅ ኮነ ቃለ እግዚአብሔር ዘካርያስ ወልደ በረክያ ወልደ ሐዶ ነቢይ እንዘ ይብል ተምዐ እግዚአብሔር ላዕሌክሙ ዐቢየ መዓተ። ከመዝ ይቤ እግዚአብሔር ዘኵሎ ይመልክ ተመየጡ ኀቤየ አነኒ እትመየጥ ኀቤክሙ። ወኢትኩኑ ከመ አበዊክሙ እለ ገሠጽዎሙ ነቢያት ቀደምት ወይቤልዎሙ ከመዝ ይቤ እግዚአብሔር ዘኵሎ ይመልክ ተመየጡ እምፍኖትክሙ እኩይ ወእምእከየ ምግባሪክሙ ወአበዩ ሰሚዖትየ ይቤ እግዚአብሔር ዘኵሎ ይመልክ። አይቴኑ አበዊክሙ ነቢያቲክሙ ርእዩ እመ ሀለዉ ይእዜ ወይእዜ ተወክፉ ቃልየ ወሕግየ ኵሎ ዘአዘዝኩ በመንፈስየ ለአግብርትየ ነቢያት ቀደምት እለ ለከዎሙ ለአበዊክሙ ወተሰጥዎሙ ወይቤሉ በከመ ይቤለነ እግዚአብሔር ዘኵሎ ይመልክ ከመ ይግበር ላዕሌነ በከመ ፍናዊነ ወበከመ ጌጋይነ ከማሁ ይግበር ለነ። ወባሕቱ ለእግዚአብሔር ትግደን ነፍስየ እስመ ኀቤሁ ትስእል ውእቱ አምላኪየ ወመድኃኒየ ወየሐውር አህጉረ በአጸዳተ ወያንሶሱ በኢየሩሳሌም ወይሜህር። ወይቤሎ አሐዱ እግዚኦ ውሑዳን እንጋ እሙንቱ እለ ይድኀኑ። ወይቤሎሙ ተኀየሉ ትባኡ እንተ ጸባብ አንቀጽ እብለክሙ ብዙኃን እለ የኀሥሡ ይባኡ ወኢይክሉ። እስመ ይትነሣእ በዓለ ሌሊት ወየዐጹ ሆህቶ ወይእተ ጊዜ ይእኅዙ ይቀውሙ አፍአ ወይጐድጕዱ እንዘ ይብሉ እግዚኦ እግዚኦ አርኅወነ ወያፍሥሑ። ወይቤሎሙ ኢየአምረክሙ እማይቴ አንትሙ። ወእምዝ ይእኅዙ ይበልዎ በላዕነሂ ወሰተይነሂ በቅድሜከ ወመሀርከ በመራህብቲነ። ወይቤሎሙ እብለክሙ ኢየአምረክሙ እማይቴ አንትሙ ረሐቁ እምኔየ ኵልክሙ ገበርተ ዐመፃ። ወሖሩ ውስተ ብካይ ወሐቄተ ስነን። አመ ርኢክምዎሙ ለአብርሃም ወለይስሐቅ ወለያዕቆብ ወለኵሎሙ ነቢያት በመንግሥተ እግዚአብሔር ወለክሙሰ ያወፅኡክሙ አፍአ። ወይመጽኡ እምጽባሕ ወእምዕራብ እምሰሜን ወእምደቡብ ይትፌሥሑ በመንግሥተ እግዚአብሔር። ወይኮኑ ደኃርት ቀደምተ ወቀደምት ይኮኑ ደኃርተ። ርእዩ ኦ ጠቢባን ወአእምሩ ኦ ማእምራን ኀበ ዛቲ ተስፋ ናዛዚት። ወአሰፈወነ ኪያነ እግዚአብሔር ወይትናገር ምስሌነ በአፉሁ ዘበአማን ወይብል ዘዐቀበ ቃልየ ኢይጥዕሞ ለሞት ለዓለም። በተጠንቅቆ ንስማዕ ትምህርቶ ወንዕቀብ ሕግጋቲሁ ወንኩን ዘናሠምሮ በኵሉ ወኢንሙት በሞተ ኃጢአት ወኢንጽረፍ ዲበ መለኮቱ። እስመ አይሁድ ቀዳማውያን በእንተ ዘደፈሩ ወይቤሉ ይእዜ አእመርነ ከመ ጋኔን ብከ። አብርሃም ሞተ ወነቢያትኒ አንተኑ ተዐቢ እምእልክቱ ወረስዑ ተአምራተ ወመንክራተ ዘገብረ ውስቴቶሙ ወተፈጸመ ላዕሌሆሙ ዘጽሑፍ ውስተ መጽሐፈ ኢሳይያስ ውሉደ ወለድኩ ወአልሀቁ እሙንቱሰ ዐለዉኒ። ዘሚልክያስ ነቢይ። በረከቱ ምስሌነ ለዓለመ ዓለም አሜን። ተረፈ ቃለ እግዚአብሔር ላዕለ እስራኤል በእደ መልአኩ። ሐልዮቹ በልብክሙ በከመ አፍቀርኩክሙ ይቤ እግዚአብሔር። ወትብሉኒ በእንተ ምንት አፍቀርከነ እግዚኦ አኮኑ ኤሳው እኁሁ ለያዕቆብ? ይቤ እግዚአብሔር ያዕቆብሃ አፍቀርኩ ወኤሳውሃ ጸላእኩ። ወአማሰንኩ በሐውርቲሁ ወመክፈልቶ ወረሰይክዎ በድወ እስከ ይቤሉ ናሁ ወድቀት ኤዶምያስ ንዑ ንትመየጥ ወንሕጽጽ መዝበራ። ከመዝ ይቤ እግዚአብሔር ዘኵሎ ይመልክ አንትሙ ተሐንጽዋ ወአነ እነሥታ ወትሰመይ ብሔረ ዐመፃ ወይሬእያ አዕይንቲክሙ ሕዝበ ዘሠርዐ እግዚአብሔር እስከ ለዓለም። ወትብሉ አንትሙ ዐቢይ እግዚአብሔር መልዕልተ በሐውርተ እስራኤል ወልድኒ ያከብር አባሁ ወገብርኒ ይፈርህ እግዚኦ። እመሰ አበውክሙ አነ አይቴኑ ዘአከበርክሙኒ ወእመኒኬ እግዚእክሙ አነ አይቴኑ ዘፈራህክሙኒ ይቤ እግዚአብሔር ዘኵሎ ይመልክ። እስመ አንትሙ ካህናት አርኰስክሙ ስምየ። ወትቤሉ በምንትኑ አርኰስነ ስመከ? እስመ ወደይክሙ ውስተ መሥዋዕትየ ኅብስተ ርኩሰ። ወትቤሉ በምንትኑ አርኰስናሁ? እስመ ትብሉ ማእደ እግዚአብሔር ነውር ውእቱ ወእክሉሂ ዘሥሩዕ ውስቴቱ ምኑን ውእቱ። እስመ ታበውኡ ነቋረ ለመሥዋዕት ወኢኮነ ሠናየ ከማሁ። ወእመሂ አምጻእክሙ ሐንካሰ ወድውየ ኢኮነ ሠናየ። ሰድ እስኩ ለመልአክከ ለእመ ሜጠወከ ወለእመ ያደሉ ለገጽከ ይቤ እግዚአብሔር ዘኵሎ ይመልክ። ሃይማኖተ አበው ይቤ ቅዱስ ጎርጎርዮስ ነባቤ መለኮት ኤጲስቆጶስ ዘሀገረ እንዚናዙ ኢኮነኬ እግዚእ ኢየሱስ ክርስቶስ ክልኤ ህላዌ አላ አሐዱ ውእቱ ወልድ ዋሕድ። ወእምድኅረ ኮነ አሐደ ኢይትፈለጥ ወኢይትወሳሕ እምድኅረ ኅባሬ መለኮት ወትስብእት። ህላዌ መለኮት ወህላዌ ትስብእት ተዋሐደ ወኮነ አሐደ መልክዐ ወአልቦ ውላጤ ውስተ ዝንቱ አሐዱ አካል አላ ፍጹም ውእቱ በኵሉ ግብር ወቦቱ ነፍስ ወልቡና ወንጹሕ እምኵሉ ኃጢአት። ወኢሐመ እግዚእነ ክርስቶስ በምትሐት አመ ርኅበ ወአመ ጸምአ ወአመ ደክመ በሐዊረ ፍኖት በከመ ይቤሉ ርኩሳን ሰብእ አላ ሐመ በሥጋ እሙነ። ንሕነሰ ንብል ሕማመ ትስብእት ዘኢየሐምም ተኈለቀ ለመለኮት ዘኢየሐምም ወህላዌ ዘኢየአምር ሕማመ እስመ ኢሐማሚ ውእቱ መለኮት። ወሐመ እምረሲዓን እምእለ ይትኀበሉ ላዕሌሁ ዘሐመሰ በሥጋ እግዚአብሔር ቃል ውእቱ ለመለኮትሰ ኢረከቦ ሕማም። ወካዕበ ይቤ ዝንቱ ቅዱስ ዮሐንስ አፈወርቅ ውስተ ድርሳኑ በእንተ ልደተ ስቡሕ ዮም ተወልደ ቀዳሚ ወኮነ በዚአሁ ውእቱ አምላክ ቀዳማዊ ወኢተወለጠ መለኮቱ በከዊኖቱ ሰብእ ወአኮ ጥንተ መለኮት ልደቱ እምሰብእ አላ ውእቱ ጥበብ ዘሀሎ እምቅድም ምስለ አብ ወምስለ መንፈስ ቅዱስ ዘኢየሐምም ተሠገወ በሥጋ ሐማሚ እንዘ ኢይትዌለጥ እምብርሃነ መለኮቱ በረከቶሙ ለእሉ እምርሑቅ የሀሉ ምስሌነ ለዓለመ ዓለም አሜን። ዘከመ ተስእላ ሠላስ ደናግል እለ ይትቀነያ ላቱ ወይቤላሃ ኢትሕዝኒ ኦ እግዝእትነ ናሁ ንሕነ ንመጽእ ምስሌኪ ከመ ንርከብ ሣህለ ወምሕረተ በኀበ እግዚአብሔር ዘሶለ እምኔኪ። ወከመዝ ይቤላ ደናግል ዘተጸምዳ ላቲ ወይትቀነያ መዓልተ ወሌሊተ። ወእማንቱሰ ተስእላሃ ትንግሮን ዘከመ እፎ ተወልደ እምኔሃ እግዚእነ ኢየሱስ ክርስቶስ ወልደ እግዚአብሔር ሕያው ዘእንበለ ዘርአ ብእሲ። ወማርያም እሙ ለብርሃን ታፈቅሮን ኅዳጠ ለእማንቱ ደናግል ወትነግሮን ኵሎ ይትመሀራ ኀቤሃ ወይትዌከፋ ቅኔሃ ወይገብራ ሥምረታ ወየሐጽባ እገሪሃ እስመ ክብርት ይእቲ በኀቤሆን በእንተ ዘርእያ ተአምረ ወመንክረ ዘትገብር እግዝእትነ ማርያም ቅድሜሆን መዓልተ ወሌሊተ። ርእዩኬ ፍቁራንየ ርኅራኄ ወሥነ ኂሩታ ወአፍቅሮታ ሰብእ ወኢትትሜመን ኃጥአ ዘከመ አይድዐቶ ዘከመ ፀነሰቶ ለወልዳ ዘእንበለ ዘርአ ብእሲ። ጸሎታ ወበረከታ የሀሉ ምስሌነ አሜን። ተአምሩ ዘእግዚእነ መድኃኒነ ኢየሱስ ክርስቶስ ዘከመ አጠየቆሙ ለአርዳኢሁ ኢይትዐቀፉ ሶበ ርእይዎ ስቁለ በኢየሩሳሌም ወዘከመ ይደልዎሙ ፍዳ ኵነኔ ለእለ ሰቀልዎ ወዘከመ ትትመዘበር ኢየሩሳሌም። ሣህሉ ምሕረቱ የሀሉ ምስሌነ ለዓለመ ዓለም አሜን። ይቤ እግዚእ ኢየሱስ ክርስቶስ ናሁ ነገርኩክሙ ወኀቤየ ኵሎ ምስጢራትየ ወአማኅፀንኩክሙ ከመ ኢትግብሩ ዘኢይደሉ። አንትሙሰ ግበሩ ትእዛዝየ ወአእምሩ ከመ የኀልፉ ሰማያት ወምድር ወአሐተ ቃል እምቃልየ ኢተኀልፍ። ኦ አኀውየ ኢትትዐቀፉ እመ ነጸርክሙ ስቁለ ዲበ ዕፀ መስቀል ማእከለ ክልኤ ፈያት አመ ትሬእይዎሙ ለአይሁድ መሳፍንቲሆሙ ይትኴነኑኒ። ኦ አኀውየ ኩኑ ድልዋነ ወንጹሐነ ከመ ኢትኩኑ እስመ ዕለተ ጽልመት ወደመና በዕለተ ብካይ ወሐዘን ወምንዳቤ ወበፍርሃት ወረዓድ ይእቲ ዕለተ ጻድቅ። ወወይ ይእቲ ተዐቅቦ ወኢተዐቀቡ ብየ። ኀሌክሙ ዕለተ ትንሣኤሆሙ ለሙታን አሜሃ አልቦ ንስሐ ወአደሎ አሜሃ ይሬእዩ ስብሐትየ እለ ወግኡኒ አሜሃ ይበጥር ፍኖተ ባሕር ወየብስ። እስመ በይእቲ ዕለት ይትዔረይ ገብር ምስለ አጋዚሁ ወበይእቲ ዕለት ኢይደልዎ ይትመካሕ ባዕል በብዕሉ። እስመ በይእቲ ዕለት ይከውን አብልት ወኖላውያን ዕሩያን። እስመ በይእቲ ዕለት ይበጥር ክብሮሙ ለነገሥት ወምኵናኖሙ ለመኳንንት ወፍትሖሙ ለፈታሕት። እስመ በይእቲ ዕለት ይዴለዉ ጻድቃን እለ ተጠመቁ በስመ አብ ወወልድ ወመንፈስ ቅዱስ ወይትመነደቡ ከሓድያን። እስመ ይእቲ ዕለት ዕለተ ካሕድ ወድንጋፄ ወዕለተ ፍርሃት ይእቲ። እስመ በይእቲ ዕለት አልቦ ብርሃን እስመ ለይእቲ አልባቲ ማኅለቅት ወኢተፍጻሜት ወኢውጻጼ። እስመ በይእቲ ዕለት እከሥት መለኮትየ ለኵሉ ፍጥረት። እስመ ይእቲ ዕለት ዕለተ ሀኩ ወረዓድ። እስመ በይእቲ ዕለት ይጸልም ገጾሙ ለኃጥኣን ወይእቲ ዕለት ትከውኖሙ ዕፁበ ለእለ ይክሕዱ ስምየ። እስመ በይእቲ ዕለት ይከውን ፍዳሆሙ። እስመ በይእቲ ዕለት አልቦ ብርሃነ ፀሐይ ወኢብርሃነ ወርኅ ወይሠረቁ ባቲ ከዋክብት። እስመ በይእቲ ዕለት እጠበልሎ ለሰማይ ከመ ክርታስ በእዴየ። እስመ በይእቲ ዕለት አርኢ ኃይልየ ወስብሐትየ ወበይእቲ ዕለት እከሥት መካነ ርግዘትየ እንተ ተረገዝኩ ገቦየ ዘሥጋ ወነሣእክዎ እምአዳም በእደዊሆሙ ለአይሁድ። ወበይእቲ ዕለት ይኔጽር አይሁድ ክሂሎትየ ወይትዌከሱ በእንተ ዘሰቀሉኒ በሥጋ። እስመ በይእቲ ዕለት እፈኑ መልአክየ ከመ ይፍልጦ ክርዳደ እምስርናይ ወያእስርዎ ወይወድይዎ ውስተ እሳት ዘኢይጠፍእ ወለስርናይሰ ዘወደይዎ ውስተ ሙዳይ። እስመ በይእቲ ዕለት ይትዐጸዱ መናፍቃን ወይትኀፈሩ በቅድመ መላእክትየ። እስመ በይእቲ ዕለት አርሑ አናቅጸ ገሃነም ለኵሎሙ እለ ክሕዱኒ ወባቲ ይከውን ብካይ። እስመ በይእቲ ዕለት ኢይበቍዖ ለጅጉዕ ሐዘኑ ወአልቦቱ ንስሐ። እስመ በይእቲ ዕለት ይትኀፈር ሰብእ በኵሉ ዘገብረ። እስመ በይእቲ ዕለት ይትፌሥሑ ኵሉ መጻሕፍት ወይትነበቡ ላዕለ ኵሉ ሰብእ በከመ ምግባሩ ዘገብረ። እስመ በይእቲ ዕለት አልቦ ርዴ ወኢሕልያን ዕለተ ፍትሕ ወርትዕ ወኵነኔሁ ለጅጉዕ ዘከመ ጀጋዩ ይእቲ። እስመ በይእቲ ዕለት ኢይበቍዕ ብእሲ ለዓርኩ እስመ ኵሎሙ ሰብእ ይቀውሙ ዕሩቃነ በቅድመ መንበረ ስብሐትየ። ወበይእቲ ዕለት አርሑ ማኅደረ ብርሃን ወነብር ኄር ለኵነኔ። ወይእቲ ዕለት ዕለተ ጽድቅ ዘአልባቲ ዐመፃ ወአድልዎ እስመ ዐባይ ይእቲ ዕለት ወክብርት ወለጻድቃን ንጹሐን አኀውየ። ወሶበ ፈጸመ እግዚእ ኢየሱስ ዘንተ ትእዛዘ ይቤሎሙ ለአርዳኢሁ ንሑር ኢየሩሳሌም ከመ ይትፈጸም ትንቢተ ነቢያት ዘተነበዩ በእንቲአየ እምቅድመ ያግብኡኒ ኀበ አይሁድ። አልዕሉ አዕይንቲክሙ ወነጽሩ ኀበ አዕጻዳት ከመ ጻዕደወ ወበጽሐ ለማእረር ወቀርበ ጊዜ። ፈቅድ አሳባነ ለዐጸድየ ይርአዩ ለእመ ተዘርአ ውስቴቱ ክርዳድ ወሊቀ ምስለ ስርናይ ይምልሕዎ ለክርዳድ እምቅድመ ወይሥንዎ ክብር ወይደይዎ ውስተ ሐሰር ውስተ እሳት እንተ ኢትጠፍእ። ወለሠናይሰ ይወድይዎ ውስተ ሙዳይ ከመ ኢይደመን ምስለ ሐሰር ወኢይረክቦ ነፋሰ ዐውሎ። ሶበ በጽሐ ጊዜ ግብአትየ ኀበ ጸላእትየ በእንተ ዝንቱ ትቴክዝ ነፍስየ። አእምሩ ለእመ ኢጻመዉ ለናዌ ኢይድኅን በግዕ እምአፈ ተኵላ ወለእመ ኢጻመዉ መስተገብረ ምድር ኢይትፌጻሕ በብዝኀ ዘርኡ። ወለእመ ያቀብል ኖላዊ ኄር መርዔቶ በሕጉ ኢይክል አግብኦቶ ለመርዓዊ ርስተ። ወለእመ ኢኀሠሠ ንጉሥ ገብሮ ወዘተኀጥአ ኢይክል ይግባእ ውስተ መልዕልቱ። አማን እብለክሙ እስመ ኢይተርፍ በኢየሩሳሌም እብን ዲበ እብን ወባሕቱ ትምሕል እስከ ይትነሠታ መሠረታቲሃ። ወእምድኅረ ዝንቱ ይዌድስዋ ሕዝብየ ሐዲሳን ወአሜሃ ይፈቅዱ የሐውጹዋ እለ የአምኑ ብየ። ወለኵሉ ዘይበቍዕ ውስቴታ እሰሪ ሎቱ ጌጋዮ እስመ ይወፅኡ እምሥራቅ ወምዕራብ ወካልኣንሰ ኢይፈቅዱ በዊኤታ። ወሶበ ይቤ እግዚእ ኢየሱስ ዘንተ ነገረ ተመይጠ ውስተ ኢየሩሳሌም ወርእየ ወይቤ ዘአቅደመ ነጊሮ ዘውስተ ዝንቱ መጽሐፍ። ደገመ ዓዲ እንዘ ይብል አሌ ለኪ ኢየሩሳሌም እንተ ትቀትልዮሙ ለነቢያት ወትወግሪዮሙ ለሐዋርያት እለ ተፈነዉ ኀቤኪ። እስፍንተ ጊዜ ፈቀድኩ አስተጋብኦሙ ለደቂቅኪ ከመ እንተ ታስተጋብእ ደርሆ እጐሊሃ ወአበይክኒ። ሶበሰ ተገብረ ኃይል ውስተ ሰዶም ወገሞራ ተአምር ዘተገብረ ውስቴትኪ እምነሥኡ ሰብእኪ ወለብሱ ሠቀ ወካዕበ ይቤ እስመ ሰብአ ወይሎሙ እለ ይትሜክሑ በኃይሎሙ ወኢይትነሥኡ በዕለተ ኵነኔ ይትፋትሕዋ ለዛቲ ትውልድ እኪት እስመ ነሥኡ ወኀደጉ ገቢረ ኃጢአት አመ ሰበከ ሎሙ ዮናስ ነቢይ። ወዛቲሰ ኢነሥአት ባሕቱ ትፈቅድ ትእምርተ ወኢትትወሀባ ዘእንበለ ዮናስ ትእምርት። ወዘከመ ነበረ ዮናስ ውስተ ከርሠ ዐንበሪ ሠሉሰ መዋዕለ ወሠሉሰ ለያልየ ከማሁ ይነብር ወልደ እጓለ እመሕያው ውስተ ከርሠ ምድር ሠሉሰ መዋዕለ ወሠሉሰ ለያልየ። ሣህሉ ወምሕረቱ የኀሉ ለነ አሜን። ነጽረነ ንጹሐነ አምላኪየ አብርሆ ለአዕይንትየ ለመዊት ወአንሰ በለሊት ተወከልኩ። ወበይእቲ ዕለት መጽኡ ሰብእ እምፈሪሳውያን ወይቤልዎ ሁር ሕዝብከ እስመ ሄሮድስ የኀሥሠከ ወይፈቅድ ይቅትሉከ። ወይቤሎሙ ሑሩ በልዋ ለዛቲ ቍንጽል ናሁ አወፅእ አጋንንተ ወእሁብ ሕይወተ ዮም ወጌሠመ ወሣልስት እፌጽም። ወባሕቱ ዮምሰ ወጌሠመ ሀለቁ ወሣልስት አሐውር እስመ ኢይደልዎ ለነቢይ መዊት በአፍአ ዘእንበለ በኢየሩሳሌም። ኢየሩሳሌም ኢየሩሳሌም እንተ ትቀትልዮሙ ለነቢያት ወትወግሪዮሙ ለሐዋርያት እለ ተፈነዉ ኀቤኪ ሚመጠነ ፈቀድኩ አስተጋብኦሙ ለደቂቅኪ ከመ እንተ ታስተጋብእ ደርሆ እጐሊሃ ታሕተ ክነፊሃ ወአበይክሙ። ወናሁ ይትኀደግ ለክሙ ቤትክሙ በድወ። እብለክሙ ከመ ኢትሬእዩኒ እምይእዜ እስከ ሶበ ትብሉ ቡሩክ ዘይመጽእ በስመ እግዚአብሔር። ሃሌሉያ። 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 ስምዕዎኬ ለእግዚእነ። ኵልክሙ አብያተ ክርስቲያናት ከመ ዘአክበሮሙ ለኦሪት ወለነቢያት ወንጌለ መንግሥት እንዘ ይብል ክርስቶስ ወልደ ዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውጣ ታቲ ሕርመታ ወአሐቲ ቅጽበት ዘተኀልፍ እምኦሪት ወእምነቢያት እስከ ሶበ ኵሉ ይትገበር። ወኢይከውን ይቤ እግዚእ። በዕብራይስጥ ልሳን በወንጌለ ማቴዎስ ብርሃነ ብርሃን። ኢየሱስ ክርስቶስ። እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት። ወባልሐነ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት ወምስጋና። አማኑኤል አምላክየ ለከ ኃይል ክብር ወስብሐት ወምስጋና። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት ወምስጋና። ኃይልየ ወጸወንየ ውእቱ እግዚእ። እስመ ኮንከኒ ረዳእየ። እብል በአኰቴት አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል አማኑኤል አምላክየ ለከ ኃይል። ኦ እግዚእ ኢየሱስ ክርስቶስ ለከ ኃይል። ኃይልየ ወጸወንየ ውእቱ እግዚእ። እስመ ኮንከኒ ረዳእየ። እብል በአኰቴት አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ወስብሐት አማኑኤል አምላክየ ለከ ኃይል። ኦ እግዚእ ኢየሱስ ክርስቶስ ለከ ኃይል። ኃይልየ ወጸወንየ ውእቱ እግዚእየ። እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ወጽድቅ ለዓለም። አማኑኤል አምላክነ ለከ ኃይል ወጽድቅ ለዓለም። ኦ እግዚእ ኢየሱስ ክርስቶስ ለከ ኃይል ኃይልየ ወጸወንየ ውእቱ እግዚእ። እስመ ኮንከኒ ረዳእየ እምልባኮቴ። አቡነ ዘበሰማያት ይትቀደስ ስምከ። ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለአምላክ ይደሉ ክብር ወስብሐት ለሥሉስ ይደሉ ክብር ወስብሐት ሰማያዊ ይደሉ ክብር ወስብሐት። ለመንግሥቱ ይደሉ። ለዕበዩ ይደሉ። ለዕርፈቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኰናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለእርዘቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለከ ይደሉ፣ ወለከ ይደሉ አኮቴት። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዘሆሴዕ ነቢይ በረከቱ ትኩን ምስሌነ ለዓለመ ዓለም አሜን። ወአንተኒ እስራኤል ኢትበድእ ወአንተኒ ይሁዳ ኢትሑር መርገለ ወኢትገርግ ቤተ ዐዋን ወኢትምሐል በሐሰት እስመ እግዚአብሔር ሕያው። እስመ ከመ አጐሉት እንተ ተርኅበት ከማሁ ሐርመደ ኤፍሬም። ወናሁ ይእዜ ይርዕዮሙ እግዚአብሔር ከመ በግዕ ውስተ ጼዖት። ከማሁ ኤፍሬም አፍቀረ ጣዖተ ወጼመ ሎቱ ወሤመ ሎቱ ዕቅፈተ ወአብደሮሙ ለከናውያን ዘመወ ወአብደሩ ኀሳረ በእከዮሙ ወበዕለውተ ነፍሶሙ እንተ ይእቲ መንፈሰ ዝሙት ወኢተኀፈሩ በምሥዋዒሆሙ። ስምዑ ዘንተ ካህናት ወአጽምእዋ ቤተ እስራኤል ወስምዕዋ ቤተ ነጋሢ እስመ በእንቲአክሙ ውእቱ ዝንቱ ኵሉ ኵነኔ። እስመ መሥገርተ ኵነኔክሙ ኮንክምዋ ለዘኢያስተሐይጸ ወከመ መሥገርት እንተ ሰፍሑ ያሠግሩ ባቲ እለ ያንዑ አናውት ተከልዋ። ወአንሰ ነቢይ ወገሠጽክሙ ወአነ አእመርክዎ ለኤፍሬም ወእስራኤልኒ ኢረሐቀ እምኔየ። ከመ ይዜምዉ ኤፍሬም ወረኵሰ እስራኤል ወኢሜጡ ልቦሙ ከመ ይግብኡ ኀበ አምላኮሙ እስመ መንፈሰ ዝሙት ላዕሌሆሙ ውእቱ። እሙንቱሰ ኢያእመርዎ ለእግዚአብሔር ወኀሰሩ ለእስራኤል ወጽሕለቱ ቅድመ ገጹ። ወይደክሙ እስራኤል ወኤፍሬም በጌጋዮሙ ወይደዊ ይሁዳኒ ምስሌሆሙ። ምስለ አልህምት ወአባግዕ ሖረ ወየሐውሩ የኀሥሥዎ ለእግዚአብሔር ወኢረከብዎ። እስመ ኀደጎሙ እስመ ዐለዉ ለእግዚአብሔር ወተናከርዎ ወከመ ውሉደ ነጊር ኮነውዎ። ወናሁ ይእዜ ይበልዑ እናኩ ለርእሶሙ። ሃይማኖተ አበው። ካዕበ ይቤ ዝንቱ ቅዱስ ቴዎፍሎስ ሊቀ ጳጳስ በውስተ ኅቡረ ሃይማኖት ዘ21። ተወልደ ከመ ሰብእ እምድንግል ወኮነነ ዘመነ በኵሉ ግብር ዘዚአነ ዘእንበለ ኃጢአት ባሕቲታ። ሶበ በጽሐ በአርአያ ነኪር ወመንክር በአስተርእዮቱ ባረከ ዲበ ህላዌ እጓለ እመሕያው። ወካዕበ ይቤ ቅዱስ ቄርሎስ ሊቀ ጳጳስ ዘእስክንድርያ ይደልወነ ናብጽሕ ማእከለ ጉባኤነ መሪረ ንባበ ወግዝፈ ልብ ከመ ትእዛዘ እግዚአብሔር ቃል ወህላዌ መለኮት ተዐገሠ መከራ። ንብል ዘንተ ነገረ ከመዝ በሠናይ ትምህርት ርቱዕ ወአንብሮት ጥቀ ለዝንቱ ፍጡነ። ወንሕነ ንቤ እስመ ሰማዕታት ከዊኖሙ ፍጡናን ኅሩዩ ሎሙ ኵሎ ሕማማተ ሶበ ፈቀዱ ገድለ ሠናይ ወጾሩ ገድሎሙ ወዐቀቡ ሃይማኖተ ወነሥኡ አክሊለ ዘያሠምሮ ለእግዚእ ክርስቶስ። ወይእዜኒ ሶበ ይእኅዝ አሐዱ ተዋሥኦ መንገሌነ እንዘ ንብል ቦኑ አመ ወትሩ ሥጋሆሙ በሐጺን ለቅዱሳን አውዐይዎሙ በእሳት ወሶቤሃኒ አሰርዎሙ መሰናስል አመ ነሢኦሙ ቦኑ ረከባ ነፍሳቲሆሙ ዘንተ ኵሎ ምስለ ሥጋ አው ነፍሳቲነ ዓዲ ዑይያ በእሳት ወተመተራ በአሳይፍት። ወንሕነ ንብል በእንቲአሆን ከመ እማንቱ ይወፅአ እምሕማመ ሥጋ ወኢረከባ ዘንተ ኵነኔ ዐቢየ። ወሶበሂ ያውሥአነ እንዘ ንብል እመሰ እማንቱ በህላዌሆን ባሕቲቶን ኢነሥኣ አክሊላተ በእንተ ኢተወክፋ ሕማመ ሥጋ ንሕነኒ ናውሥአ ነገረ ጽድቀ ወንብል ኢንጐድኦን ኢንኀድጋን ወወፅአተ ባሕቲቶን እምሕማመ ሥጋ ዘሐመ ወሥጋኒ አኮ ዘካልእ አላ ዘዚአሆን። ወዝንቱኒ ኢኮነ ትምህርተ ወጽሕለተ ውእቱ ከመ ኢይብል እስመ ህላዌ መለኮት ሐመ አኀው ትእዛዘ ምስለ ሥጋ ዘከመ ንባበ አይሁድ ወንባበ ረሲዓን። ለነሰ ዘያፈደፍድ ትምህርተነ ወኂሩተነ ንሕመን እስመ ቃለ ተዐገሠ ሕማማ ለሥጋሁ ከመ ዘሎቱ ባሕቲቱ እንዘ ኢየሐምም በመለኮት ወእንዘ ይበፅዕ በሥጋ ወሕማም። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ በረከታ የሀሉ ምስሌነ ለዓለመ ዓለም አሜን። ስምዖቼ ዘከመ አድኅነታ ለኮነናዊት በትንብልናሃ። ወሀለወት አሐቲ ብእሲት እምአንስተ መኳንንት ዘሮማዌ ወመጽአት በሌሊተ ትንሣኤ ወፈቀደት ትሁብ ኀበ መቃብሪሁ ለእግዚእ ኢየሱስ ክርስቶስ ፈጣሬ ኩሉ ዓለም በኅቡእ። ወሶበ ቀርበት ኀበ ሆሀት ረከበታ እግዝእትነ ቅድስት ድንግል በክልኤ ማርያም ወላዲተ አምላክ ገጸ በገጽ ወትቤላ ኢትባኢ ኀበ ዝ ሆሀት እስመ ኢአመንኪ ሃይማኖተ ፍጹመ በቅድስት ቤተ ክርስቲያን እንተ ሐዋርያት እስመ ከናዊት አንቲ ወእምነት በጊዜሃ። ወተመጠወ ሥጋሁ ወደሙ ለክርስቶስ ወሶቤሃ ቦአት ኀበ መቃብር ወአልቦ ዘከልአ ርእዮቼ አባግዕ ምስጢሩ ለእግዚአብሔር ለትትረአዩ ውስተ ጺአተ ወንጌሉ ቅዱስ። ወትሰቀዩ እምፈለገ ሕጉ ዘኢየብሰ ዘከመ ሜጣተ ለከናዊት ውስተ ሃይማኖት ርትዕት ኢያጽንሐታ አሐቲ ዕለት አላ አብአታ ውስተ መቃብር ወልዳ ቅዱስ ከመ ትትመጦ እማዕደ ሃይማኖት ሥጋሁ ወደሙ ለክርስቶስ እግዚእነ ለስርየተ ኃጢአት። ለያፈጥነኪ ኃጥእ ዘከማየ ስኢለ ኀቤሃ ከመ ትሜጦ እምፍኖተ ስሕተት ወትምህሮ ፍኖተ መንግሥተ ሰማያት ኀበ ይበውኡ ጻድቃን ወትፍሥሕት። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ዘከመ ነገሮሙ ለአርዳኢሁ ምጽአቶ ግብተ። ወበእንተዝ ይትሀየዩ ሥርዓተ መከራ ወይንቅሁ እምንዋም ሀኬተ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ተዐቀቡ አኀውየ እምዘይመጽእ ላዕሌክሙ በደኃሪ መዋዕል። አእምሩ እስመ አሜሃ ይመጽእ ጽርየተ ወንጥፈተ። አሜሃ ብዙኃን ይክሕዱኒ እምነ ምንዳቤ ወትካዝ ዘይበጽሖሙ። ንቅሁ እምንዋም ሀኬተ ወአብርሁ መኃትዊክሙ ወአስተዳልዉ ንዋየ መርዓ ወመጺኦ መርዓዊ ይርከብክሙ እንዘ ኢድልዋን አንትሙ ለመርዓ። ተሣየጡ ለክሙ ቅብአ በእንተ መኃትዊክሙ እስመ ኢተአምሩ ጊዜ ይመጽእ መርዓዊ በሰዓተ ሌሊት። ንቅሁ ወኢትነውሙ ነዋኅ ከመ ኢይመጽእ ሰራዊ ወኢይመርምር አብያቲክሙ ወኢየኀድግክሙ ነዳያን። ኢትኰነኑ ከመ ኢትትኰነኑ። አእምሩ ከመ ይመጽኡ በደኃሪ መዋዕል ዘየአምኑ ብየ በአፍኦሙ ወይረስዩኒ ፍጡነ ከመ ክቡር። ኢትትልውዎሙ ወኢትክሕዱ ስምየ። አሌ ሎቱ ለዘይክሕድ ስምየ አነሂ እክሕዶ በቅድመ መላእክትየ አመ እነብር ዲበ መንበረ ክብርየ ወስብሐትየ። ወዓዲ እክሕዶ በቅድመ አቡየ ከመ ኢያእምሮ አነ ወበቅድመ ኩሉ እጓለ እመሕያው። አማን እብለክሙ ከመ ይረክባ ሐሳተ ሰዶም ወገሞራ እምዘይክሕደኒ። ብፁዕ ዘነስሐ እምኃጢአት በእንተ ስምየ። አነሂ አኤምሮ ምስለ ፍቁራንየ ወርእዮ ምስለ ሰብእ ተድላየ። ብፁዕ ዘሞተ በእንተ ስምየ በፍቅርየ ወእሬስዮ ይሠርር ላዕለ ደመና ከመ ይትቀበለኒ አመ ዕለተ ዳይን ወአመ እመጽእ እኰንን ሕያዋነ ወሙታነ። ይትቀበልዎ መላእክትየ ወይጸውርዎ በአክናፊሆሙ እስከ ያበጽሕዎ ኀቤየ። ብፁዕ ዘሞተ ዐቂቦ ትእዛዝየ እስመ ኢይበሊ ሥጋሁ አዕጽምቲሁ። አነቅዕ እምኔሁ አፍላገ መድኃኒት ወእረሲ ይፅእ እምአዕጽምቲሁ ማየ ፈውስ ለድውያን። ብፁዕ ዘሞተ በእንተ ስምየ እስመ እረስዮሙ ለአጋንንት ይጐዩ እምኔሁ ወዲበ አዕጽምቲሁ ይትሐነጻ አብያተ ክርስቲያናትየ ከመ ይሰባሕ ስምየ በውስቴቶን። ኵሉ ዘየአምን ብየ ወይጸንዕ በሃይማኖት ኢይትሐጐል ለዝሉፉ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወንጌል ዘሉቃስ። አቁሑ ርእሰክሙ ኢታክብዱ ልበክሙ በላዕሌየ ወበስታየ ወበኀልዮ መናብርት ወትበጽሐክሙ ይእቲ ዕለት ግብተ ከመ መሥገርት እንተ ትወርድ ዲበ ኵሎሙ እለ ይነብሩ ዲበ ምድር። ትግሁ እንከ በኵሉ ጊዜ ከመ ትክህሉ አምስጦ በጸሎትክሙ ለዝንቱ ኵሉ ዘይመጽእ ወትቁሙ ቅድሜሁ ለወልደ እጓለ እመሕያው። ወኮነ መዓልተ ይሜህር በምኵራብ ወሌሊተ ይወፅእ ወይበይት ውስተ ደብረ ዘይት ዘስሙ ኤሌዎን። ወኵሉ ሕዝብ ይገይሱ ኀቤሁ ውስተ ምኵራብ ያጸምዕዎ ለቃሉ። ከመ ዐቃቤ ሥራይ ወገባሬ መድኃኒት ዘይፍውሶሙ ኢየሱስ አምላክነ። ይቤ እስመ ብዙኀ መብልዕ ያከብድ ልበ ወይጸርዕ ኃይለ እምሥጋ። ወካዕበ ዓለማዊ ታመጽእ ላዕለ ብእሲ እኬተ ወብዝኅተ ወትሰድድ እምላዕሌሁ ፍርሃተ እግዚአብሔር። እስመ ያአንቆ ነፍሶ እኩይ ወይትሀከይ እምፍኖተ መድኃኒት ወይመጽእ ላዕሌሁ መኰንን ሞት ከመ መሥገርት ዘትጉህ ለንዒዎ። ትግሁ አንትሙኒ እንከ ወግበሩ ፍሬ ዘይደሊ ለጽድቅ ወለንስሕ ከመ ትቁሙ ቅድሜሁ ለመኰንን ኢየሱስ መድኅን። ወኮኑ ይሜህሮሙ ለሕዝብ በምኵራብ ወሌሊተሰ የዐርፍ ወመካነ ዕረፍቱ ውስተ ደብረ ዘይት። ወመልዕልተ ይመጽእ ኢየሩሳሌም ወይገይሱ ኀቤሁ ኵሎሙ ሕዝብ ይስምዑ ትምህርታቲሁ ዘምሉኣት እምኂሩታት ወእምእልክቱ እለ ይሰምዑ ትምህርታቲሁ ይገይሱ ኀበ ነቅዑ ወይሰትዩ እምኔሁ ማየ ጥዑመ በከመ ይቤ መጽሐፍ እንተ ስማዕ ኮነ በእንተ ምጽአቱ እስመ ውእቱ መብልዐ ዘኢይማስን ዘይሴሲ ለኵሉ ዘየአምን ቦቱ። ክርስቶስ መድኃኒነ መጽአ ወሐመ ወበእንቲአሁ አድኀነነ። በስመ አብ ወወልድ ወመንፈስ ቅዱስ አሐዱ አምላክ። ዘሆሴዕ ነቢይ በረከቱ ትኩን ምስሌነ ለዓለመ ዓለም። ዝርኡ ለክሙ ጽድቀ ወአርዕሩ ፍሬ ሕይወት ወምሕረት ወአህትዉ ለክሙ ማኅቶተ ጥበብ ወኀሥሥዎ ለእግዚአብሔር እስከ ይበጽሕ ማኅረረ ጽድቅክሙ። ለምንት ትተክሉ ዐመፃ ወትቀሥሙ ኃጢአተ ወትበልዑ ፍሬሆሙ። እስመ ተወከልከ በሰረገላቲከ ኤፍሬም ወበብዝኀ ሠራዊትከ። ወይትነሣእ ሞት ላዕለ ሕዝብከ ወይወድቁ ኵሉ አዕራፋቲከ ከመ ድቀተ ሰሊማ ቤተ አሮብኤል። በመዋዕለ ቀትር ወነጽሑ እምላዕለ ውሉዳ። ከማሁ እገብረክሙ ቤተ እስራኤል ወበእንተ ኃጢአትክሙ በጽባሕ ይነጽሕዎ ለንጉሠ እስራኤል። እስመ ሕፃን ውእቱ እስራኤል እስመ አነ አፍቀርክዎ እምግብፅ ወጸዋዕክዎ ለወልድየ። ወበከመ ጸዋዕክዎሙ ከማሁ ርሕቁ እምኔየ። እሙንቱሰ ሦዑ ለበለዓም ወለግልፎ ዐጠኑ። እግዚአብሔር ይመይጥ ምክሮሙ ለአሕዛብ ወይመይጥ ሕሊናሆሙ ለሕዝብ ወያረስዖሙ ምክሮሙ ለመላእክት። ወምክሩሰ ለእግዚአብሔር ይሄሉ ለዓለም ወሕሊና ልቡኒ ለትውልደ ትውልድ። ወእንዘ ይነግሮሙ ዘንተ ይቤሎ አሐዱ ፈሪሳዊ ከመ ይንሣእ ኀቤሁ ወቦአ ወረፈቀ። ወርእዮ ፈሪሳዊ አንከረ እስመ ኢተሐጽበ እዴሁ ለመሲሕ። ወይቤሎ እግዚእ ኢየሱስ አንትሙሰ ፈሪሳውያን ይእዜ እንተ አፍአሁ ተሐጽብዎ ወታነጽሕዎ ለጽዋዕ ወለጻሕልኒ ወለኵሉ ንዋይ ወእንተ ውስጡሰ ምሉእ ገሃይለ ወእከየ። ኦ አብላን አኮኑ ዘፈጠረ እንተ አፍአ ወእንተ ውስጥኒ ፈጠረ። ወባሕቱ ዘይትፈቀድሰ ሀቡ ለምጽዋት ወኵሉ ንጹሕ ይከውነክሙ። አሌ ለክሙ ጸሐፍት ፈሪሳውያን እለ ታበውኡ ዐሥራተ እዴሁ ለአዛብ ወለጼናዳም ወለኵሉ አሕማላት ወትጼውርዎ ለጽድቅ ወለፍቅረ እግዚአብሔር ወዘንተኒ ርቱዕ ትገብሩ ወዝክተኒ ኢተኀድጉ። አሌ ለክሙ ጸሐፍት ወፈሪሳውያን መደልዋን እስመ ታፈቅሩ ነቢረ ፍጽም በውስተ አዕዋዳት ወተአምኆ በውስተ ምሥያጣት ወርእሰ ምርፋቃት በውስተ ምሳሓት። አሌ ለክሙ ጸሐፍት ወፈሪሳውያን መደልዋን እስመ አንትሙ ከመ መቃብር ዘኢይትዐወቅ ዘያንሶሱ ሰብእ ላዕሌሁ ወኢያአምሮ። ወአውሥአ አሐዱ እምጸሐፍተ ሀገር ወይቤሎ ሊቅ ዘንተ ዘትብል ኪያነሂ ትጼዕል። ወይቤሎ ለኮሙ ለጸሐፍተ ሀገር አሌ ለክሙ እስመ ታጸውርዎሙ ለሰብእ ጾረ ክቡደ ወለሊክሙሰ ኢትለክፍዎ በአሐቲ አጻብዕቲክሙ ጥቀ ለውእቱ ጾር። አሌ ለክሙ ጸሐፍት ወፈሪሳውያን እስመ ተሐንጹ መቃብሪሆሙ ለነቢያት እለ አበዊክሙ ቀተልዎሙ። አደመክሙኑ ምግባሮሙ ለአበዊክሙ ወለሊክሙ ሰማዕቶሙ እስመ ዘእሙንቱ ቀተሉ አንትሙ ተሐንጹ መቃብሪሆሙ። ወበእንተ ዝንቱ ትቤ ጥበቢሁ ለእግዚአብሔር ናሁ አነ እፌኑ ኀቤሆሙ ነቢያተ ወሐዋርያተ ይቀትሉ እምኔሆሙ ወይሰድዱ። ከመ ይትበቀሎሙ በእንተ ደመ ኵሉ ነቢያት ዘተክዕወ እምፍጥረተ ዓለም እስከ ዛቲ ትውልድ እምደመ አቤል ጻድቅ እስከ ደመ ዘካርያስ ዘቀተልዎ በማእከለ ቤተ መቅደስ ወምሥዋዕ። እወ እብለክሙ ወይትኀሠሥዋ ወይትበቀልዋ ለዛቲ ትውልድ። አሌ ለክሙ ጸሐፍት ፈሪሳውያን እስመ ትነሥኡ መራሑተ ጽድቅ ወአእምሮ ወተኀብኡ ለሊክሙ ኢትበውኡ ወእለሂ ይበውኡ ትከልእዎሙ በዊአ። አጽምኡ ኀበ መስተሣህል ወመሐሪ ዘምሕረቱ ብዝኅት ነዊኅ መንፈስ ይኤዝዘነ ከመ ንኩን ድልዋነ አኮ በሥጋቲነ ባሕቱ አላ በአልባቢነ ካዕበ። ወሶበ አንከረ ፈሪሳዊ ሰአሎ ከመ ይብላዕ ኀቤሁ። ወሶበ ርእየ እንዘ ይበልዕ ኅብስተ ዘእንበለ ተጥህሮ ወሕፅበት ዘተናገረ ምስሌሁ ሊቅ ወማእምረ ኵሉ እምቅድመ ኵነቱ። አንትሙሰ ፈሪሳውያን ታነጽሕዎሙ ለጽዋዕ ወለኵሳኵሳት ወውስጦሙሰ ምሉእ እከየ ወምስጠተ ወዓመፃ። ሀቡ ምሕረተ ወፍትሐ ጽድቀ ወኵሉ ይነጽሕ ለክሙ። ወንሕነኒ ካዕበ ለንኩን እለ ምሕረት ላዕለ ዘመደ እጓለ እመሕያው ዘፈጠረ እግዚአብሔር ሥጋቲነ ወነፍሳቲነ ናንጽሕ እምነውር ወዳኅፃት ወእምኵሉ ኃጢአት። ክርስቶስ መድኃኒነ ዘአመ በረከቱ ትኩን ምስሌነ ለዓለመ ዓለም አሜን። ኅሥዎ ለእግዚአብሔር ወተሐይዉ ከመ ኢትንድድ በእሳት ቤተ ዮሴፍ ወትበልዖሙ ወየኀጥኡ ዘያጠፍእ ሎሙ እሳቶሙ ለቤተ እስራኤል። እግዚአብሔር ዘይነብር ውስተ ሰማይ ወያጸምዕ ፍትሐ ውስተ ምድር ዘይገብር ኵሎ ወያስተራትዕ ወይመይጦ ለብርሃን መንገለ መስዕ ወያጸልም መዓልተ ከመ ሌሊት ወይጸውዖ ለማየ ባሕር ወይክዕዎ ውስተ ገጸ ምድር። እግዚአብሔር እግዚእ ዘኵሎ ይመልክ ስሙ። ዘያነሥእ ቅጥቃጤ ላዕለ ኃያላን ወያመጽእ ኀሣረ ላዕለ ዓፅዋን። እምኆኅት ጸልዑ ዘይጌሥጾሙ ወአቍረሩ ቃለ ጽድቅ ወኢኰርዑ አርእስተ ነዳያን። ወነሣእክሙ ሕልያነ በኀቤሆሙ ወኀረይክሙ አብያተ ሠናያነ ትሕንጹ ወትነብሩ ውስቴቶን። ወትተክሉ ወይነ መፍትወ ወኢትሰትይዎ ለወይንክሙ። እስመ ርኢኩ ብዙኀ ኃጢአተክሙ ወዐቢየ ጌጋየክሙ። ተሀይድዎ ለጻድቅ ወትነሥኡ ቤዛ ወታትየክልዎ ለነዳይ በውስተ ፍኖት። በእንተ ዝንቱ ጠቢብኒ ያረምም ምእተ አሚረ እስመ እኩይ መዋዕሊሁ። ኅሥሡ ሠናየ ወአኮ እኩየ ከመ ትሕየዉ ከመ ዘሀሎ እግዚአብሔር ምስሌክሙ ለዓለመ ዓለም። እስመ ህየ ዐርጉ አሕዛብ እግዚአ እግዚአብሔር ስምዐ እስራኤል ከመ ይግነዩ ለስምከ እግዚኦ። ወበእንተሰ ይእቲ ዕለት ወይእቲ ሰዓት አልቦ ዘየአምራ ኢመላእክተ ሰማይ ወኢወልድ ዘእንበለ አብ ባሕቲቱ። ትግሁ ወጸልዩ እስመ ኢተአምሩ ማእዜ መዋዕለ ዚአሁ። እስመ ከመ ብእሲ ዘይነግድ ወየኀድግ ቤቶ ወይሁቦሙ ግብሮሙ ለአግብርቲሁ ወለለ አሐዱ እምኔሆሙ ወይኤዝዞ ለዓጻዊኒ ከመ ይትጋህ። ትግሁ እንከ እስመ ኢተአምሩ ማእዜ ይመጽእ በዓለ ቤት፣ እመሂ ሠርከ ወእመሂ መንፈቀ ሌሊት ወእመሂ ጊዜ ይነቁ ደርሆ ወእመሂ ጸቢሖ ኢይምጻእክሙ ግብተ ወኢይርከብክሙ እንዘ ትነውሙ። ወናሁ እብለክሙ ለኵልክሙ ትግሁ። ወእስከ ሰኑይ መዋዕለ ፋሲካ በዓለ መጸለት። ወኀሠሡ ሊቃነ ካህናት ወጸሐፍት ይተምየንዎ ወየአኀዝዎ ወይቅትልዎ። ወይቤሉ አኮ በበዓል ከመ ኢይትሀወኩ ሕዝብ። ወበሣልስ ወርኅ እንዘ ወፅኡ ውሉደ እስራኤል እምድኅረ ግብፅ በዛቲ ዕለት ወፅኡ ወሖሩ እምራፌም ወበጽሑ ውስተ ገዳም ዘሲና ወኀደሩ ህየ ወመንጸረ ደብሩ። ወሙሴ ዐርገ ውስተ ደብረ እግዚአብሔር ወጸውዖ እግዚአብሔር ለሙሴ እምዲበ ደብር ወይቤሎ በሎሙ ለቤተ እስራኤል ወዜንዎሙ ለውሉደ እስራኤል ወአንትሙ ርኢክሙ መጠነ ገበርክዎሙ ለግብፅ ወነሣእኩክሙ ከመ ክንፈ ጕዛዕ ወአቅረብኩክሙ ኀቤየ። ወይእዜኒ ለእመ ሰማዕክሙኒ ቃልየ ወዐቀብክሙ ትእዛዝየ ትከውኑኒ ሕዝበ ዘጽድቅ ወእምኵሉ አሕዛብ እስመ ዚአየ ይእቲ ኵለንታሃ ምድር ወአንትሙ ትከውኑኒ እለ በመንግሥት እለ ትሠውዑ ሊተ ወሕዝበ ዘጽድቅ ዘቃለ። አይድዖሙ ለውሉደ እስራኤል። ወመጽአ ሙሴ ወጸውዐ ሊቃናተ ሕዝብ ወአይድዖሙ ኵሎ ቃለ ዘአዘዞ እግዚአብሔር ወአውሥኡ ኵሎ ዘአዘዘ ለእግዚአብሔር ንግበር ወንስማዕ። ወአዕረገ ሙሴ ቃለ ሕዝብ ኀበ እግዚአብሔር። ዘኢዮብ ጻድቅ በረከቱ ትኩን ምስሌነ ለዓለመ ዓለም አሜን። ወተናገረ ኢዮብ ወተሰጥወ ወይቤ አንሰ አእመርኩ ከመ እምእዴየ ውእቱ ዘለፋየ ወአክበደ እዴሁ ላዕሌየ ወአግዐረኒ። ምንተ ውእቱ ኃጢአትየ ወኢየአምር ከመ እርክብ ወእብጻሕ እስከ ለዝሉፉ ወአአምር። ወይንግረኒ እመቦ ዘገበርኩ ወኢያረምም አፉየ እንዘ እወቅስ። ወአአምር ሊተሂ ከመ ይሁበኒ ፈውሰ ወለበውኩ ዘይሁበኒ። ወእመሂ በብዙኅ ኃይል ይመጽእ ወኢይገብር እንከ በመዓቱ ላዕሌየ እስመ ሣህል ወጽድቅ ኀቤሁ ወያዐርፈኒ ለዝሉፉ እምኵነኔ። እስመ እገብእ ኀበ ቀዲሙ ወኢይሄሉ እንከ ወኢየአምር እንከ ደኃሪታ። እገብእ እንከ መንገለ ጸጋም ወኢያጸምዕ ወእትመየጥ መንገለ የማን ወአልቦ ዘእሬኢ ወድአ። ወእደ አአምር ፍኖትየ ወፈተነኒ ከመ ወርቅ ወኢይወፅእ እምተግሣጹ። ወዐቀብኩ ፍናዊሁ ወኢተግሕሥኩ ወኢኀለፍኩ እምትእዛዙ ወኀባእኩ ነገሮ ውስተ ሕፅንየ። ወመኑ ውእቱ ዘይትዋቀሶ በእንተ ኵነኔ እስመ ውእቱ ዘፈቀደ ይገብር። ወበእንተዝ አነ ጐጓዕኩ በእንቲአሁ ወተግሣጽየ ኀለይክዎ። ወበእንተዝ ደንገፅኩ እምቅድመ ገጹ ወኢይሔልዮሂ። ወይጌርመኒ እግዚአብሔር ወመሰዎ ለልብየ ወዘኵሎ ይመልክ አጐጕዐኒ። ወባሕቲ አእመርኩ ከመ ትመጽአኒ ጽልመት ወደፈነኒ ቆባር ውስተ ገጽየ። ለምንት ይረስዖን እግዚአብሔር ለሰዓታትየ ወተዐደዉ ኃጥኣን እምወሰኖሙ። ወማኅቶት ናሁ ምስለ መርዔቱ ወይሄሉ አድገ እጓለ ማውታ ወአኀዙ ላህመ እቤር ወሜጥዎሙ ለድኩማን እምፍኖተ ጽድቅ። ወተጋብኡ ኅቡረ የዋሃነ ምድር ወኮኑ ከመ አእዱግ ውስተ ገዳም። በእንቲአየ ወፅኡ ወኀደጉ ተግባሮሙ ወጥዒሞሙ እክል እምንእሶሙ። አኮኑ ገራህት ዘኢኮነ ዚአሆሙ ዓረዱ እምቅድመ ሰዓቱ ወቀነይዎሙ ለባሕታውያን ዐጸደ ወይኖሙ ዘእንበለ ዐስብ ወዘእንበለ ሲሳይ ተዐገልዎሙ ኃጥኣን ወለብዙኃን ዕሩቃን አቤትዎሙ ዘእንበለ ልብስ ዘሰለብዎሙ ዐራዘ ነፍሶሙ። ወያርሕሶሙ ነፍኒፍ ወጠለ ገዳም። እስመ አልቦሙ ክዳን ወተከኑ ጸላእተ ወመሠጡ ጋለሞታ እምውስተ ጥቡዕ ወአሕመምዎሙ ለጽኑሳን ወገፍዕዎሙ ለጽኑሳን ወነጽሕዎሙ ወሄድዎሙ ለርኁባን አፍእመቶሙ ወአሰርዎሙ ለምንዱባን ወተዐገልዎሙ ወኢያእመርዋ ለፍኖተ ጽድቅ። ወሰደድዎሙ አብያቲሆሙ እምአህጉሪሆሙ ወአግዐሩ ነፍሰ ሕፃናት ፍቱሐት። ለምንት ውእቱ? ኢገሠጾሙ ለእሉ አምጣነ ሀለዉ ዲበ ምድር ወኢያእመርዋ ወኢርእይዋ ለፍኖተ ሕይወት ወኢሖሩ ውስተ መርሕባ ወአዕመዱ እጓሎሙ ወመጠውዎሙ ውስተ እደ ጽልመት ወተረሰዮሙ ሌሊተ ከመ ሰራቂ። ዓይነ ዘማዊ ይጸንሕ ጽልመተ ወይብሉ አልቦ ዘይሬኢ ወይሰወር እምገጽ። ወይገሪ አብያተ በጽልመት ወመዓልትሰ ይትኀብኡ ወኢይሬእዩ ብርሃነ። ወእምከመ ጠፍአ ይመስሎሙ ለኵሎሙ ጽላሎተ ሞት እስመ የአምሩ ሀከከ ዘይከውን ወይትዔዘቡ ምዊተ። ወይጼለል ዲበ ገጸ ማይ ርጉም ወመክፈልቶሙ ዲበ ምድር። ወይሬእዩ እንዘ ይየብስ ተክሎሙ በዲበ ምድር ወበረርዎሙ ለእጓለ ማውታ እለ ቦ። ወእምዝ ይሴክላ ሎቱ ለኃጢአቱ ወይጠፍእ ከመ ዲሜ ወጠል ወይትፈደይ በከመ ገብረ ወይትቀጠቀጥ ከመ በኅቡእ ኵሉ ዐማፂ። ለመካንሂ ኢያሠነያ ወለእንተ ትወልድሂ ኢመሐረ ወአንኀሎሙ እማኅቶት ለጽኑሳን ወተንሥኦ ኢተአመና ለሕይወቱ። ወእመ ደወየ ኢይሴፎ ሐይወ ዳእሙ ይወድቅ ውእቱ በሕማም ወለብዙኃን አመንደቦሙ በሢመቱ። ወይጸምእሂ ከመ ሞሎኬ በውስተ ሐሩር ወከመ ሰዊእ ዘይወድቅ ለሊሁ እምቀርኑ። ወእመ አኮ መኑ ውእቱ ዘይብለኒ ሐሳዊ አንተ ወይሬስዮ ከመ ወኢምንት ለነገርየ። ትርጓሜ ኢዮብ። አአምር ከመ እኒሁ ዘለፋየ እስከ አመ ይብል ወኢምንት ነገርየ። ይቤ መተርጕም አንሰ አእምር ከመ እምኔሁ ዘለፋየ ይብል ዘንተ። በእንተ ዘረከቦ ውስተ ንዋዩ ወደቁ ወሥጋሁ ወሰመዮ ለውእቱ ዘለፋ በከመ ይቤ ጳውሎስ ሐዋርያ እስመ እግዚአብሔር ይጌሥጾሙ ለውሉዱ ዘአፍቀረ። ይቤ ወእዴሁ ከብደት ላዕለ ገዓርየ ይብል እስመ ኃይለ እግዚአብሔር ሞአት ኅሊናተ ዘዚአሁ ዘላዕሌሁ እስመ ሰመያ ለኃይለ እግዚአብሔር እደ። ይቤ ከመ ከብደት ዘውእቱ ተሰብጠት ላዕለ ኅሊናት ወገዓር ከመ ከልአቶሙ እምኔሁ። ይቤ ወመኑ የአምር ከመ አነ እረክቦ እስመ ኢይበጽሕ ኀበ ተፍጻሜት። ከሠተ ሎቱ እግዚእ ከመ ኵሉ ዘታሕቱ አርዑተ ብሊት ንቱግ ውእቱ ወኢይበጽሕ ኀበ ተፍጻሜት አሐዱሂ ዘእንበለ እግዚእነ ኢየሱስ ክርስቶስ። ወበእንተ ውእቱኬ ይቤ መኑ የአምር ከመ አነ እረክቦ። ዝውእቱ ዝንቱ ትዕግሥት ዘተዐገሥክዎ እስከ ይሬስየኒ ድሙረ ምስለ እለ አምኑ በክርስቶስ ወፈጸሙ። ይቤ አነ አእምር ኃይለ ዘይብለኒ ያእምር ከመ እግዚአብሔር ወሀቦ ዕሴተ ላዕለ ተጋድሎቱ ወአሚኖቱ። ወሶበ ጸላኢ የሐውስ ውስቴቱ ኅሊናተ ይትዔዘብ ኪያሃ ከመ ሠናይት ይእቲ ከመ ያስምጦ ባቲ ወኮነት ኃይል እስመ ውስቴቱ ትኤምሮ ከመ እምጸላኢ ይእቲ። ይቤ ወኢያመጽእ ላዕሌየ ኃይለ ዐቢየ ወኢይትመዓዕ ላዕሌየ በመዓት። ዝውእቱ ኢየኀድገኒ ከመ እትአንተል ወእክሕዶ። ይቤ ወይመጽእ ኵነኔ እስከ ለዘልፉ። ዝውእቱ ከመ ዝንቱ ትዕግሥት ዘተዐገሥክዎ ይስሐት እስከ ማኅለቅቱ ዓለም እስመ ኵነኔ ሕማማት ውእቱ ዘረከቦ። በከመ ይቤ በወንጌል እስመ እምቃላቲከ ትጽድቅ ወትኴንን። ዝውእቱ ተሐምመ በእንቲአሁ። ይቤ ኢየአምር ደኃሪት እስመ ውእቱ ኮነ ይደነግፅ በእንተ ዝ ኵሉ ከመ ይብጻሕ ለዝሉፉ። ይቤ እገብእ ጸጋመ ወኢያደምዕ ዘንተ። ይቤ በእንተ ጸላእቱ እለ ይትቃረንዎ በእንተ ተግባራት እኩያት ወባዕዳን እስመ ይሰመዩ እሙንቱ ጸጋመ። ወእግዚእነ ኢየሱስ ክርስቶስ ይቤ ያቀውም አባግዐ በየማኑ ወአጣለ በጸጋሙ። ዝውእቱ ዲያብሎስ ወዘይተሉ ፈቃዶ። ይቤ ወኢያደምፅ ይብል እስመ ውእቱ ኢተእኅዘ በምግባራቲሆሙ ወኢተገመነ በፍናዊሆሙ። ይቤ መሰውረ የማኑ ወኢይሬኢ ይብል በእንተ መላእክት እስመ እግዚአብሔር ልዑል ከበቶሙ እምእጓለ እመሕያው አላ እመቦ ዘሖረ በፍናዊሆሙ ወገብረ ፈቃዶሙ እምከመ ኢነጸሮሙ ዘበሕዋስ ያጸሪ እንከ ልቡናሆሙ ከመ ይርከቦሙ ወይሰብእ ከማሆሙ። ለእመ ኮነ ኵነኔ ከመዝ መኑ ይክል ይትቃወም ወዘይፈቅድ ውእቱ ዘይገብሮ። ይብል በእንተ ውእቱ ከመ ለብእሲ ለእመ መጽአ ላዕሌሁ ኵነኔ እምኵነኔያተ እግዚእ ይትዔገሥ ላዕሌሃ ወየአኵቶ ሎቱ ለዝሉፉ ወይትቃወም ለዘበተአንትሎ አው በኅሊና አላ ይሬሲ ህየንተ ውእቱ ጸሎተ ወተማህልሎ ከመ የሀቦ ህየንተ ውእቱ ትዕግሥተ እስመ ዘፈቀዶ እግዚአብሔር ወዘይገብሮ ውእቱ። ይቤ ወበእንተ ምንት ትትከበት ዛቲ እከይ እምእግዚእ ወሶበ ርእየ ትዕግሥተ እግዚእ በእንተ ኃጥኣን ወበእንተ እለ ይወፅኡ እምትእዛዛቲሁ ተሐስቦተ ጥቅስ ከመ ምግባሮሙ ስውር እምእግዚእ በእንተ ዘይትዔገሦሙ እግዚእ ለኃጥኣን ወይጸንሖሙ እስከ ይገብኡ ኀበ ሠናይ። ወይቤ ሞቱ እምወሰኖሙ ወመሠቱ መልዕልት ምስለ ኖላዊሁ። ይብል በእንተ ደቂቀ እስራኤል ከመ ወፅኡ እምነ ምግባራት ዘቦሙ ብርሃኖሙ እግዚአብሔር ወገብሩ መቃርንቲሁ ወተጽዕኑ ፈቃዶሙ። እስመ ፈልጡ ላዕለ ክርስቶስ ወሞት ዘውእቱ ነነዌ ወአሰርገዎሙ ለአርድእት እለ እሙንቱ መልዕልት። ይቤ ወኮኑ ከመ ላህም ውስተ ገዳም። ይብል በእንተ ውእቱ ከመ እሙናት ወፅኡ እምወሰናተ ልቡና ወኮኑ ከመ እንስሳ ዘውስተ ገዳም ይትበዋዕ ለኵሉ ዘርኩባት እንተ ትሔውጽ ለብ። ይቤ ወጥዒሞሙ ሎሙ ኅብስቶሙ ከመ ሕፃናት። ይብል ከመ ውእቶሙ ኮኑ ምግባረ ጽድቅ እለ አልቦሙ ልብ ወኢነሥኡ እምንግረ መኑሂ በእንተ ምግባሮሙ ዳእሙ ኮነ በኀቤሆሙ ኵሉ ዘይገብርዎ ጥዑመ ከመ ብልዓተ እክል። ይቤ ጽኑሳን ይትጌበሩ ውስተ ዐጸደ ወይን ኃጥኣን ዘእንበለ ዐጽም። ይብል በእንተ ኃጥኣን አሕዛበ ምድር ወጽኑሳን በእንተ ሐዋርያት ትሩፋን እስመ እሙንቱ ወፅኡ ከመ በግዕ ጽኑሳን በውስተ ኵሉ ዓለም። ይቤ ውስተ ዐጸደ ወይን ኃጥኣን ይብል በእንተ ወይን ኃጥኣን ወለሐቅልኒ ሰመዮ ወንጌለ ዓለመ። ወውእቶሙኬ እለ ሰበኩ ሐዋርያት ውስተ ኵሉ ዓለም ለእለ ኢምእመናን እስመ ተሰምዩ ዘኢምእመናን ንፉቃነ። ይቤ ዘእንበለ ዐጽም ይብል ከመ እሙንቱ ወፅኡ በከመ ይቤሎሙ እግዚእነ በከንቱ ዘነሣእክሙ በከንቱ ሀቡ። ይቤ ረሰይዎሙ ለብዙኃን ኃጥኣን ይኑሙ ዕሩቃነ ወነሥኡ ዐራዘ ነፍሶሙ። ይብል በእንተ ውእቶሙ መምህራነ ሕግ ዘእንበለ ግሂደት ተጋድሎቶሙ ለእለ ሰብእ ወአፍቅሮቶሙ ስሜተ ወአኅጽሮቶሙ ክቡዳተ ወያወፅእዎሙ እምዝንቱ ዓለም እንዘ ውእቶሙ ዕሩቃን እምግባራት ሠናያት እስመ ሄድዎሙ ዐራዘ ነፍሶሙ ዘውእቶሙ ከልእዎሙ እምነ ኵሉ ትሩፋት እንተ ይእቲ ዐራዘ ነፍሶሙ በከመ ይቤ እግዚእነ ክርስቶስ አሌ ለክሙ እስመ ነሣእክሙ መራኁተ አእምሮ ወኢቦእክሙ ወለአክሙ እለ ይበውኡሂ። ይቤ ወርሕሱ በነጠብጣበ አድባር እስመ አልቦሙ ምጽላለ ጹላእት ተከድኑ። ይብል እስመ ዘተከድኑ ተወክፉ ትእዛዘ ሐዋርያተ እግዚእነ ኢየሱስ ክርስቶስ ዝውእቱ ነጠብጣበ አድባር ትምህርት መሲሓዊት ወእሙንቱ ያበጽሕዎሙ ኀበ ጹላእት ዘውእቱ ክርስቶስ ወይትከደኑ ቦሙ። ይቤ ወአግዐሩ ነፍሰ ሕፃናት ፈድፋደ ወተነበየ በእንተ ምጽአቱ ለክርስቶስ ወቅትለተ ሕፃናት ዘውስተ ቤተልሔም ወዘኮነ በውእቱ ጊዜ እንግዓር ዐቢይ ወሰቃ ወዕፁብ። ይቤ እለ ይነብሩ ዲበ ምድር ወኢየአምርዋ ለፍኖተ ጽድቅ ወኢሖሩ ውስተ ፍናዊሃ። ይብል በእንተ ውእቱ እስመ ሕዝበ አይሁድ ኮነ ይሬእዩ ትእምርታተ ወእለ ይትሜሰሉ በእንተ ምጽአቱ ለክርስቶስ ወይክሕዱ እለንተ በእንተ አፍቅሮቶሙ ውስተ ስብሐት ብጡል ወኢየአምኑ ቃለ ነቢያት ወኢበእግዚእነ ኢየሱስ ክርስቶስ እስመ ሰመያ ለፍኖተ ጽድቅ በዝየ ሃይማኖተ ዘበክርስቶስ። ይቤ ሶበ አእመረ ውእተ ምግባሮሙ መጠዎሙ ለጽልመት። ሶበ አእመረ ውእቱ ከመ ኢይኔስሑ እሙንቱ ርሒቀ እምኔሆሙ ወአንገሠ ላዕሌሆሙ ጾሮሙ ወመጠዎሙ ውስተ አፈ ሰይፍ። ይቤ ኀደገኒ መፍቀሬ ጽድቅ እስመ እግዚአብሔር ልዑል የዐቅቦ ለጻድቅ ወይከፍቶ በጊዜ መቅሠፍቱ ላዕለ ንፉቃን በከመ ዐቀቦሙ ለሎጥ ጻድቅ ወሰወሮሙ ከመ ኢይትሐጐል ምስለ ኃጥኣን። ይቤ ከመ ይኩን መክፈልቶሙ ርጉመ በዲበ ምድር። ይብል ዘይተርፍ እምደቂቀ እስራኤል ወየአምን በክርስቶስ ይከውን ምኑነ እምኵሉ አሕዛብ ወውስተ ኵሉ ሣቅዕ ወእምኵሉ ምድር ጽሉአነ ወምኑናነ። ይቤ ወእመ አኮሰ መኑ ውእቱ ዘይብለኒ ሐሳዊ አንተ ውእቱ ወይሬስዮ ከመ ወኢምንት ለነገርየ። ይብል በእንተ ውእቱ ኢይትናገር ወኢምንተኒ በኀቤሁ ዳእሙ መንፈስ ቅዱስ ለእመኒ ተፈጸመ ከመ ከማሁ ወለእመኒ ኢተፈጸመ ኢኮነ ውእቱ ሐሳዊ። እስመ ኢኮነ ውእቱ ዘይትናገር በኀቤሁ ዳእሙ እግዚአብሔር ውላጤ ዘሎቱ ስብሐት ዓዲ። ይብል በእንተ እግዚእነ በከመ ስምዐ ኮነ ነቢይ በብሂል እስመ ኢገብረ ኃጢአተ ወኢተረክበ ሐሰት ውስተ አፉሁ ወሎቱ ስብሐት ለዓለመ ዓለም አሜን። ዘኢሳይያስ ነቢይ በረከቱ ትኩን ምስሌነ ለዓለመ ዓለም አሜን። እፎ ኮነት ዘማ ሀገረ ጽዮን ማእመን እንተ ምልእት ፍትሐ ወኀደረ ውስቴታ ጽድቅ። ወይእዜሰ ፍያት ወቀተልት ወርቅኪኒ ወብሩርኪኒ ተምያን ወመያስያንኪኒ ይተስኡ ማየ ውስተ ወይን። መላእክትኪኒ ሀያድያን ሱቱፋነ ሠረቅት መስተናድኣን ወያፈቅሩ ሕልያነ ወይፈቅዱ ይሚጡ ፍትሐ ወያመጽኡ እቤረ ብእሲተ ወኢትፈቱ እጓለ ማውታ። በእንተ ዝንቱ ከመዝ ይቤ እግዚአብሔር ጸባኦት አሌ ሎሙ ለኃያላነ እስራኤል ኢይቈርር መዓትየ እምላዕለ ፀርየ ወእትቤቀሎሙ ለጸላእትየ ወአመጽእ እዴየ ላዕሌኪ ወአረስነኪ ወእፈትን ዝኃለኪ በክብር ወአሴስል ኵሎ ናዕቀኪ ወአውዮሙ ለከሓድያን ወአእትቶሙ እምኔኪ ለኵሎሙ ዐማፅያን። ወእስሕብ ለኪ መኳንንትኪ ከመ ትካት ወመማክርትኪ ከመ ቀዲሙ። ወእምዝ ትሰመዩ ሀገረ ጽድቅ ደብረ አህጉረ ጽዮን ማእምን። እስመ በጽድቅ ይድኅኑ ትዕቡያንኪ ወሙፅዋት ወይትቀጠቀጡ ኃጥኣን ወዐማፅያን ኅቡረ ወይጠፍኡ ኵሎሙ እለ ኀደግዎ ለእግዚአብሔር ወይትኀፈሩ በአማልክቲሆሙ በዘመነ ኮር ለሊሆሙ ወይትኀፈሩ በምሕዋራቲሆሙ ዘፈተዉ። ወይኩኑ ከመ ዕፀ ጠርቤንቶስ እንተ ነገፈት ቈጽላ ወከመ ገነት እንተ አልባቲ ማይ። ወይከውን ኃይሎሙ ከመ ራብሐ ሩስ ወምሕዋራቲሆሙ ከመ አፍሓመ እሳት ወይብዕዩ ኃጥኣን ወዐማፅያን ኅቡረ ወየኀጥኡ ወያጠፍእ ሎሙ እሳቶሙ። ዘሆሴዕ ነቢይ በረከቱ ትኩን ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክርኤ ማርያም ወላዲተ አምላክ ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን። ወያብርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ማርያም ቅድስት ድንግል በክልኤ ማርያም ወላዲተ አምላክ ዘይክሉ ሰማያውያን ወምድራውያን ፈጺሞ ውዳሴሃ። ጸሎታ በረከታ የሀሉ ምስለ ኩልነ ሕዝበ ክርስቲያን። እምቅድመ ተአምር ይትነበብ ወይስምዑ በእዝነ ልቡና። ስምዑ በአእዛኒክሙ ወአንብሩ በልብክሙ ዕበያ ወክብራ ውዳሴሃ ለእግዝእትነ ማርያም ዘበዕብራይስጥ። ማርያም ማርያም ብሂል መርሕ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በኅሊና አምላክ። በእንተ እግዝእትነ ማርያም ተገብረ ኩሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን። ወሕይወትየ ይቤላ አዳም ለብእሲቱ አእሚሮ ከመ ትወፅእ እምእግዝእትነ ማርያም እምሐቌሁ ወእምከርሠ ብእሲቱ። ምክርታ ዘይጸወርዎ ዕበያ ለእግዝእትነ ማርያም ሶበ ተጽሕፈ ኩሉ። አይ እዝን ዘይክል ሰሚዖቶ ወአይ ልብ ዘይክል አእምሮቶ ወአይ ኅሊና ዘይክል ኀልዮቶ ወአብጽሖቶ። ወባሕቱ ንስቲት ንነግረክሙ መጠነ ተክህሎትነ። እግዝእትነ ማርያም ተነግረት እምአዳም እስከ አብርሃም፣ እምአብርሃም እስከ ሙሴ፣ ወእሙሴ እስከ ዳዊት ወልደ እሴይ በብዙኅ አምሳል አስተርአየት። ወሥርወ ልደታ ለእግዝእትነ ማርያም እምቤተ ዳዊት ንጉሥ መንገለ አቡሃ እምቤተ አሮን ካህን ወመንገለ እማ እስመ አቡሃ ኢያቄም ወእስመ ወላዲታ ሐና። ለእሙ ተውህቦ ተደንግሎ ኅሊና እምውሉደ ሰብእ ወመላእክት ክሎሙ ድንጋሌ ኅሊና እስመ አበሱ በፍትወት ወረዱ ምድረ በመዋዕለ ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ፣ መኑ ከመ እግዝእትነ ማርያም ዘኮነ ማኅደረ ወልድ፣ መኑ ከመ እግዝእትነ ማርያም ዘኮነ ቤቶ ለመንፈስ ቅዱስ ዘይትከሀሉነ ነቢረ ለሰብእ ዘእንበለ ኃጢአት። አልቦ ዘይጾራ እሳተ ወአልቦ ዘይገብራ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽር እመላእክት፣ እግዝእትነ ማርያም ተዐቢ እምኵሎን አንስት። ኅሊናሃ ለእግዝእትነ ማርያም ኅሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጸበቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ በማኅደረ ፍሥሐ። እግዝእትነ ማርያም ወለደቶ ለአምላክ በድንግልና። እግዝእትነ ማርያም ንግርት በነቢያት፣ እግዝእትነ ማርያም ስብክት በሐዋርያት፣ እግዝእትነ ማርያም ውድስት በልሳነ ኵሉ ፍጥረት። አክብርዋ ውሉደ ቤተ ክርስቲያን እስመ ይእቲ ቤዛሆሙ ለኃጥኣን ወወሃቢተ ጸጋ ይእቲ ዘይትለአክ ሠናየ መልእክተ። ተአመንዋ በኵሉ ልብክሙ እንዘ ኢትትናፈቁ እስመ ይእቲ መድኃኒትክሙ ወቅድመ ሥዕላ ስግዱ። ዘይሰግድ ላቲ ይደምሰስ እምአቅሙ ወይትዐወቅ ዝክረ ስሙ ወይበሉ መላእክተ ሰማይ ኵሎሙ አሜን ወአሜን። እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትነ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ ኦ እግዝእትነ ማርያም ወላዲተ አምላክ ድንግል ዘተሠርገወ እምኔኪ እግዚአብሔር ቃል ወወፅአ እምኔኪ ከመ መርዓዊ ዘይወፅእ እምጽርሑ። ተፈሥሒ ኦ እግዝእትነ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግድፈ ወሶበ ረከቦ ጾረ ዲበ መትከፍቱ። ተፈሥሒ ኦ እግዝእትነ ማርያም ድንግል እንተ ብኪ ተበትከ ማእሰረ ሔዋን ማህመሚት እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትነ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጼዐን ዲበ ደመና ብሩህ ወቦአ ውስቴኪ። ተፈሥሒ ኦ እግዝእትነ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትነ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትነ ማርያም እሙ አንተ ሐዋርያሁ አነ። ተፈሥሒ ኦ እግዝእትነ ማርያም ድንግል ዘወለድኪዮ ለአማኑኤል ዘአንቀፈ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትነ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትነ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ኢይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ፣ ጸልዪ ወሰአሊ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሀሎ አሐዱ ብእሲ ወእንዘ የሐጽብ አልባሲሁ መጽአ ካልእ ብእሲ ወሜጦ ውእተ ማየ ኀበ ካልእ ፍኖት ወይቤሎ ውእቱ ሐጻቢ ወአማኅፀነከ በጸሎታ ለእግዝእትነ ማርያም ወላዲተ አምላክ ኅድግ ዘንተ ማየ። ወሄዶ ዝንቱ ብእሲ ወአውገዞ ካዕበ ወሥልሰ አበዮ ውእቱ ብእሲ። ወውእቱ ጊዜ ተመይጠ ማይ መንገለ ዐቀብ ወተጋብኡ ኵሉ ሰብእ ወሕዝብ ብዙኃን ወአንከሩ ዘኮነ ወነበረ ጉንዱየ ሰዓተ። ወእምዝ ተመይጠ ማይ ኀበ ማኅደሩ በፈቃደ እግዚአብሔር ወበስእለታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወማርያም ተስፋ ጸሎታ በይዘ ንጹሕ ወቁርባን ለናዛትነኒ ውስተ ዝመካን። በነዛ አቅረብኩ ለኪ ዘንተ ፈትትሙ በረከታ ባሳይከር ነዳይ ብእሲ ወዘረከቦ ምንዳቤ ኅብስተ ከፈት ኢሳይያስ ይቤ። ወልድ ይበዝኀ ኵሉ ዓለም። ኢየሱስ ክርስቶስ ወመላእክት ይባርኩነ። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ዘከመ አለበዎሙ ለአርዳኢሁ ከመ የሐውር ኢየሩሳሌም ይፈጽም ትንቢተ ነቢያት ወዘከመ ሶጠት ብእሲት ዘማዊት ዕፍረተ ላዕለ ርእሱ ወዘከመ ይቤሎሙ ተሐርዙኒ ወኢትረክቡኒ። ሣህሉ ወምሕረቱ የሀሉ ምስሌነ ለዓለመ ዓለም። ወሶበ ፈጸመ እግዚእ ኢየሱስ ዘንተ ትእዛዘ ይቤሎሙ ለአርዳኢሁ ንሑር ኢየሩሳሌም ከመ ይትፈጸም ትንቢተ ነቢያት ወዘተነበዩ በእንቲአየ እምቅድመ ያግብአኒ ዘያገብእ ኀበ አይሁድ በከመ ተጸሕፈ በካልእ አንቀጸ ዝንቱ መጽሐፍ ዘይቤ። ሶበ ሰምዐ ሰይጣን ቃሎ ለእግዚእነ ወርእየ ኃይሎ ዲበ መቃብረ አልዓዛር ሐዘነ ጥቀ ወይቤሎሙ ለሐራሁ ለእመ ነበረ ዝንቱ ብእሲ እንዘ ይገብር ዘንተ ኃይለ ዘርኢኩ ኢንረክብ ዕረፍተ ባሕቱ አሐውር ኀበ ሰብአ ዓለም ወእሬስዮሙ ይስቅልዎ ዲበ ዕፅ ወይሚጥዎ ለሞት። ባሕቱ አሌ ሎቱ ለውእቱ ብእሲ ዘያመጽኣ ለእኪት በእዴሁ ወእምኀየሶ ሶበ ኢተወልደ ዓዲ እምኀየሶ ከመ ይእስሩ በክሳዱ ማሕረጸ አድግ ወያስጥምዎ ውስተ ልጎተ ባሕር። ወእምዝ ሖረ እግዚእ ኢየሱስ ወቦአ ቤተ ስምዖን። ወሀለወት በኢየሩሳሌም ብእሲት ዘማዊት ወትሁብ ርእሳ ለኵሉ ዘየኀሥሣ ወእምነገደ ይሁዳ ይእቲ ወስማ ማርያም። ወሶበ ሰምዐት ከመ ሀሎ እግዚእ ኢየሱስ ምስለ አርዳኢሁ ውስተ ቤተ ስምዖን ነሥአት 300 ዲናረ ወርቅ ወሖረት ኀበ ርእሰ ነጋድያን እለ ይሤጡ አፈወ ወስሙ ለውእቱ ሐድኖክ እምነገደ ሮቤል ወትቤሎ ይትረከብኑ በኀቤከ ቅብአ አፈው ዘይደሉ ለነገሥት። ወሀለዉ ውስተ ቤቱ ለውእቱ ነጋዴ ቀርነ ወርቅ ዘኮነ ውስተ ታቦት ቅዲሙ በደብተራ ስም ወምሉእ ውስቴቱ ዘወሀቦ እግዚአብሔር ለሙሴ ገብሩ ከመ ይቅባእ ቦቱ ነገሥተ ወነቢያተ ወካህናተ እስመ ሙሴ ነቢይ ወኵሎሙ ነቢያት እለ መጽኡ እምድኅሬሁ ለእመ ፈቀዱ ይቅብኡ በዝንቱ ቅብእ ነቢየ አው ንጉሠ አው ካህነ ያነብርዎ ለቀርን ዲበ ርእሱ ወቅብአሂ ይፈለፍል እምኔሁ ወይወርድ ውስተ ጻሕለ ወርቅ ዘልጹቅ ምስለ ቀርን። ወሐድኖክሰ ነጋዴ ኢያአምር ግብሮ ለዝንቱ ቅብእ ወኢሤጦ። ወኮነት እሙ ለሐድኖክ ተአምር ግብሮ ለቅብእ ወኢነገረቶ ለወልዳ። ወጼናሁ ለዝንቱ ቅብእ ይጼኑ እምኵሉ አፈው ዘሀሎ ኀበ ነጋድያን። ወሐድኖክ ነጋዴ ኢይፈቅድ ይሢጦ በተፍቅረ ጼናሁ። ወሶበ መጽአት ቅብእ ዘሀሎ ምስሌሁ ወሶጠቶ ለቅብእ ላዕለ ርእሱ ወእገሪሁ እስመ ዝንቱ ቅብእ ይደልዎ እስመ ቅብአ መንግሥት ወትንቢት ወክህነት ሎቱ ውእቱ። ወእንዘ ዓዲ ይቤሎሙ ዕቀቡ ኵሎ ትእዛዝየ ወኢትስሕቱ ለመኑሂ እስከ ዕርገትየ ውስተ ሰማያት። ወይእዜሰ ጸሐፍዋ ውስተ ሰሌዳ ልብክሙ ወኅብእዋ በውሳጤክሙ። ዕቀቡ ምስጢራትየ ዘወሀብኩክሙ ኢታብጥሉ አሐደ እምኔሆሙ። አእምሩ ኢየኀድገክሙ ተሀልዉ ትጉሃኒክሙ ወትረ። አእምሩ እስመ ኅዳጠ መዋዕለ ተኀሥሡኒ ወኢትረክቡኒ ወኀበሂ አሐውር ኢትክሉ መጺአ አንትሙ። ወሶቤሃ ተከዙ አርዳእ በእንተዝ ነገር ወይቤሉ በበይናቲሆሙ አይቴኑ መካን የሐውር ዘኢንክል ንርእዮ። በእንተዝ ነገር ተዐቀቡ አርዳኢሁ ጥቀ ወአእመረ እግዚእ ኢየሱስ ዘተባሀሉ አርዳኢሁ በበይናቲሆሙ ወይቤሎ አኀውየ ኢትትዐቀቡ በዝ ነገር ዘእቤለክሙ እስመ አነ ከሠትኩ ለክሙ አእሚርየ ዘይክል ልቡናክሙ ጸዊሮቶ። አእምሩ ከመ መንፈስ ይፈቅድ ወሥጋ ይደክም በእንተ ሕማም ወብየ ብዙኀ ነገር እምዝ ነገርኩክሙ ይእዜ ወባሕቱ ኢትክሉ ጸዊሮቶ። በእንተዝ ኀደግኩ ነጊረክሙ ዕቀቡ ዘወሀብኩክሙ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። እለ ይትኀፈሩ ወይኅሰሩ እለ የኀሥሥዋ ለነፍስየ፣ ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጼዋ ዘቅድመ ገጸ ነፋስ። እለ ይትኀፈሩ ወይኅሰሩ እለ የኀሥሥዋ ለነፍስየ፣ ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጽብሕ ዘቅድመ ገጸ ነፋስ። ለይግብኡ ድኅሬሆሙ ወይትኀፈሩ። ለይኩኑ ከመ ጽብሕ። እለ ይትኀፈሩ ወይኅሰሩ እለ የኀሥሥዋ ለነፍስየ፣ ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጽብሕ ዘቅድመ ገጸ ነፋስ። እለ ይትኀፈሩ ወይኅሰሩ እለ የኀሥሥዋ ለነፍስየ፣ ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጽብሕ ዘቅድመ ገጸ ነፋስ። ቁሙ ወአጽምዑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ለሰሚዐ ወንጌል ቅዱስ። ዘዜነወ ማቴዎስ ቃለ ወልደ እግዚአብሔር። ባርክ እግዚኦ ሐዋርያሁ ለእግዚእነ ወአምላክነ መድኃኒነ ኢየሱስ ክርስቶስ ንፌኑ ስብሐ ወስግደተ እምድር እስከ አርያም ለዓለመ ዓለም። ወንጌለ ማቴዎስ። ፈጸመ እግዚእ ኢየሱስ ክርስቶስ ዘንተ ኵሎ ነገረ ወይቤሎሙ ለአርዳኢሁ ተአምሩ ከመ እምድኅረ ክልኤ መዋዕል ይከውን ፋሲካ ወይእኅዝዎ ለእጓለ እመሕያው ወይሰቅልዎ። ወእምዝ ተጋብኡ ሊቃነ ካህናት ወጸሐፍት ወሊቃነ ሕዝብ ውስተ ዐጸደ ሊቀ ካህናት ዘስሙ ቀያፋ ወተማከሩ ከመ በሕብል ይእኅዝዎ ለእግዚእ ኢየሱስ ወይቅትልዎ። ወይቤሉ ባሕቱ አኮኬ በበዓል ከመ ኢይኩን ሀከከ በውስተ ሕዝብ። ወበጺሖ እግዚእ ኢየሱስ ቢታንያ ቦአ ውስተ ቤተ ስምዖን ዘለምጽ። ወመጽአት ኀቤሁ ብእሲት እንተ ባቲ በርሌ ዘምሉእ ረፍዕ ዘአልብስጥሮስ ዘብዙኅ ሤጡ ወሰፈወት ዲበ ርእሱ ወሰጠት ዲበ ርእሱ ለእግዚእ ኢየሱስ እንዘ ይረፍቅ። ወርእዮሙ ዘንተ አርዳኢሁ ተምዑ ወአንጐርጐሩ ወይቤሉ ለምንት ዘመጠነዝ ዕረፍት አሀጐለት ዛቲ ብእሲት? ወኢተሠይጥኑ ለብዙኅ ንዋየ ወየሀብዎ ምጽዋተ ለነዳያን። ወአእመሮሙ እግዚእ ኢየሱስ ወይቤሎሙ ለምንት ታስተርሕይዋ ለዛቲ ብእሲት? ሠናየ ግብረ ገበረት ላዕሌየ። ወነዳያንሰ ዘልፈ ትረክብዎሙ ወጊዜ ፈቀድክሙ ታሠንዩ ሎሙ ወኪያየሰ አኮ ዘልፈ ዘትረክቡኒ። ወዘንተ ዕረፍተ ዘሤጠት ዲበ ርእሳ ለቀብርየ ገበረት። አማን እብለክሙ በኀበ ሰበክዋ ለዛቲ ወንጌል በውስተ ኵሉ ዓለም ያንብብ ላቲ ዘገብረ ዛቲ ብእሲት ወይዘክርዋ። ወእምድኅረ ዝ ሖረ አሐዱ እም12 አርዳኢሁ ዘስሙ ይሁዳ አስቆሮታዊ ኀበ ሊቃነ ካህናት ወይቤሎሙ ሚመጠን ትሁቡኒ እስመ ገብአ ለክሙ። ወተናገሩ ምስለ ወተአነዉ የሀብዎ 30 ብሩረ። ወይእቲሰ ዕለት ኮነ የኀሥሥ ስሕተተ ከመ ያግብኦሙ ሎሙ። ዓዲ ቅድመ ወንጌል ዓዲ አድኀነነ ለነፍስነ እምከናፍር ዐመፃ ወእምልሳን ጽልሑት። ብዙኅ ተዐገሥኩ ለነፍስየ ምስለ እለ ይጸልኡ ሰላመ እንዘ ሰላም አነ ሶበ እትናገሮሙ ይጸብኡኒ በከንቱ። ወካዕበ ይቤሎሙ እግዚእ ኢየሱስ ክርስቶስ አንሰ አሐውር ተኀሥሡኒ ወኢትረክቡኒ ወትመውቱ በኃጢአትክሙ ወኀበ አነ አሐውር አንትሙ ኢትክሉ መጺአ። ወይቤሎሙ አይሂ ይቅትሉኒ እንጋ ርእሶ ለርእሱ ዘይብለነ ኀበ አነ አሐውር አንትሙኒ ኢትክሉ መጺአ። ወይቤሎሙ አንትሙሰ እምታሕቱ አንትሙ ወአንሰ እምላዕሉ አነ። አንትሙሰ እምዝንቱ ዓለም አንትሙ ወአነሰ ኢኮንኩ እምዝንቱ ዓለም። ወናሁ እቤለክሙ አነ ትመውቱ በኃጢአትክሙ። ለክሙ ኢትመንክሙ ከመ አነ ውእቱ ትመውቱ በኃጢአትክሙ። ወይቤሎሙ አንተ መኑ አንተ? ወይቤሎሙ እግዚእ ኢየሱስ ቀዳምኒ ነገርኩክሙ ወብዝኀ ብየ ዘእብል በእንቲአክሙ ወእኴንን ቦቱ። ወባሕቱ ዘፈነወኒ ጻድቅ ውእቱ ወአንሰ ዘሰማዕኩ በኀቤሁ እነግር ለዓለም። ወኢያአምሩ ከመ በእንተ አብ ይቤሎሙ። ወይቤሎሙ እግዚእ ኢየሱስ ክርስቶስ አመ ተለዓለ ወልደ እጓለ እመሕያው ይእተ አሚረ ተአምሩ ከመ አነ ውእቱ ወአኮ ዘእምይእዜ ዘእነግር አላ በከመ መሀረኒ አቡየ ከማሁ እነግር። ዘፈነወኒ ሀሎ ምስሌየ ወኢየኀድገኒ አብ ባሕቲቱ እስመ አነ ሥምረቶ እገብር ዘልፈ። ጸልዩ በእንተ ጽንዓ ዛቲ ወኵሎን መካናት እንተ አበዊነ ቅዱሳን ወገዳማውያን ወአዕሩክ እለ የኀድሩ ውስቴቶን ወቅብእ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ ድውያን እለ በውስተ ደዌ እለ ውስተ ዛቲ መካን ወኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ ጥዒና ወሕይወተ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ይነብሩ እመ በበረድ ወእመ በባሕር ወእመ በአፍላግ ወእመ በቀላያት ወኵሉ ገጽ ወእመ በኵሉ ፍናው ከመ ይምርሖሙ እግዚእ ወያግብኦሙ ኀበ ማኅደሮሙ በፍሥሐ ወሰላም ወይስረይ ለነ ኃጣውኢነ። ጸልዩ በእንተ ገራህት ወአዝራእት ወአዕዋም ወኵሉ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወይፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ መኳንነ መኳንንት ወያርኅርኅ ልቦሙ ላዕሌነ በኅሪት በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ሀገርትነ ኤርትራ ወመስተጋብኢሃ ወእለ አጽናፊሃ ወመስተቃርና አጽራራ ከመ እግዚእ ይዕቀባ በሰላም ወበእንተ አብያተ ክርስቲያናት ዘኵሎን ዓለማት የሐዩ ሠናየ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምቤተ ክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ንኡሰ ክርስቲያን ሕዝብ ይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖቶሙ ርትዕት እንተ ነፍስ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅበተ ኵሉ መካናት ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ አቡነ ጳውሎስ ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ወኤጲስቆጶሳት ወአበዊነ ክቡር አቡነ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ በሰላም ወይስረይ ለነ ኃጣውኢነ። ጸልዩ በእንተ ዝንቱ ማኅበር ወማኅበረ ቤተ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ኀብኡ መባአ በውስተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ይጾሙ ወይዘክሩ ቤተ ክርስቲያን በኵሉ መካን ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ እለ የሐልዩ በእንተ ቍርባናት ወዕጣናት ወዘይት መጻሕፍት ወአንብቦ ወኵሉ ንዋየ ቤተ መቅደስ ከመ ይዕስዮሙ እግዚእ ዘይሤኒ ኢየሩሳሌም ሰማያዊት ወይስረይ ለነ ኃጣውኢነ። ጸልዩ በእንተ መላእካን ወሊቃነ ቤተ ክርስቲያን፣ ሊቃውንተ ቤተ ክርስቲያን እለ አዘዙነ ከመ ንዘክሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንነ መኳንንት ወዐበይተ ሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን መዓስብ ወእጓለ ማውታ ወዕፁብ ወዘራውያን ወሐራሳውያን ወእለ ይሠይጡ ወይሣየጡ ወኵሉ ነፍስ ዕፅብት ወኵሉ መካን ከመ ይምርሖሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነቡ በቤተ ሞጉእ እለ ውስተ ፀዋግ ወእለ ተሰዱ ወእለ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምርሖሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይባርኮሙ ምሕረተ እግዚኦ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልዩ በእንተ ርደተ ዝናማት ወዕርገተ ማያት ወባሕር ወአፍላግ ዝንቱ ዓለም ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። ጸልዩ በእንተ እለ ይቤሉነ አዘዙነ ከመ ንዘክሮሙ በጸሎትነ ከመ እግዚአብሔር ይዘክሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ጸአተ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ወይምሐረነ ወይሣሃለነ ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ጸአተ ሰሙነ በዳኅና ወሰላም ወያርእየነ ብርሃነ ትንሣኤ በፍሥሐ ወሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ጸአተ ሰሙነ በዳኅና ወሰላም ወያርእየነ ብርሃነ ትንሣኤ በፍሥሐ ወሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ጸአተ ሰሙነ በዳኅና ወሰላም ወያርእየነ ብርሃነ ትንሣኤ በፍሥሐ ወሐሤት ወይስረይ ለነ ኃጣውኢነ። አምላክነ ዘሐነጸ ወሐመ አንበባቲሁ ብዙኃን። ሰላም ለኪ ማርያም ድንግል ዘመዓዛ አፉኪ እንተ ትጼነዊ በገዳም ወሐቂል ወልታ ረድኤትየ ውስተ ቀትር ሰላም ለኪ። ተሰፍዎ ባዕድ አልብየ ዘእንበሌኪ ምክርየ ለይመንኖ በልብ ገብርየ ገብርየ ተነሣእኩ። አትሮንሰ ሰሎሞን አንቲ ለሐና ማርያም ነገሥታት 60 ወ80 ወደሳኪ ዘይገንያ ሰላም። አመ ይከውን ድኅረ ዕለተ በቀል ወፍዳ ወአመ ኢታድኅን እም ዘወለደት ወልዳ ባልሕነ እሞተ ዕዳ ሰላም። በወልድኪ ቃሊ ርኅሩኅ ኢተበቃሊ ያጠፍኦኑ ለሥዕሉ ሠዓሊ ኪነትከ ዘትካት ኀሊ። በከመ ልማድኪ በሊ ኀበ ወልድኪ ቃሊ ርኅሩኅ ኢተበቃሊ ያጠፍኦኑ ለሥዕሉ ሠዓሊ ኪነተከ ዘትካት ኀሊ። ሰላም። በከመ ልማድኪ በሊ ኀበ ወልድኪ ቃሊ ርኅሩኅ ኢተበቃሊ ያጠፍኦኑ ለሥዕሉ ሠዓሊ ኪነትከ ዘትካት ኀሊ። ስብሐት ለከ ከመ ንንግር ኵሎ ስብሐታቲከ ወአናቅጺሃ ለጽዮን ማኅደረ ብዙኅ ሰላም ዘአንቃህከነ እምነ ንዋም ኢየሱስ ወልደ ማርያም ስብሐት። ላዕለ ጻድቃን ወኃጥኣን ብርሃነ ጸጋ ምዉኅ ዘታሠርቅ ለነ እምነ ምሥራቅ ኢየሱስ ፀሐየ ጽድቅ ስብሐት። መጠነዝ ገብርከ ላዕሌሆሙ ብድብድና ጸጋ ፈደዩከ እፎይከ ሠናይት ኢየሱስ ንጉሠ ስብሐት። ኢየሱስ ስሙይ በእንቲአነ ኢየሱስ ሙቁሕ እንተ አቀሙከ ውስተ ዐውደ ፍትሕ ጊዜ ኮንከ ጓለ ጽባሕ ስብሐት። ከመ በግዕ የዋህ ወከመ ላህም መግዝእ መሥዋዕተ መድኃኒት ትኩን ለብዙኅ ዘኀለፍከ ዐጸደ ግፍዕ። እምልብነ አግሕሥ እግዚኦ ነገረ ጸላኢ መስሕት ዘአግሐሥከ ለነ ጽልመተ ሌሊት ኢየሱስ ብርሃነ ሕይወት ስብሐት ለከ። አኮቴተ ስብሐት ወትረ ለመንግሥትከ ጊዜ እምንዋምነ ንነቅህ ናቄርብ ለከ በቃለ ክላሕ ወንፌኑ ስብሐተ አኰቴተ ስብሐት ወትረ ለመንግሥትከ ስቡሕ ይእዜኒ ነዋምነ ንነቅህ ዘናቄርብ ለከ በቃለ ግላህ ወንፌኑ ስብሐተ ስብሐት ወትረ ለመንግሥትከ ይእዜኒ ነዋምነ ንነቅህ ናቄርብ ለከ በቃለ ግላህ ወንፌኑ ስብሐተ ዘነግህ። ስብሐት ለክሙ ሥሉስ ቅዱስ መዋእያነ ክልኤ አእምሮ ለብርሃን በነግህ ዘፈጠሮ ቃልክሙ በተናግሮ ስብሐት ለክሙ። እምነ ብርሃን ብርሃነ መጠነ አሐቲ ሥርናይ እለ አልበስክሙ ነገሥተ ሰማይ ለወርኅ ወለፀሐይ ስብሐት። ሰዓተ ሌሊት ሥላሴ ዘወሰንክሙ በጎ ወዘአክበርክሙ በጸዳል ብሩህ ፀሐይ እምነ ወርኅ ስብሐት ለክሙ። ቤዛ ወአልቦ አልቦቱ እለ ትሰመዩ በስመ ብእሲት ሥላሴ እደወ ምሕረት ስብሐት። ከመ ኅብረ ለይ ሥጋየ አመ በኃጢአት ቂያ ሐዘን ብየ አምጣነ በዝኀ ሥላሴ ዘዮም ወዘአሜሃ በጽሐ ፍሥሐ ስብሐት ለክሙ። ሐዘን ብየ አምጣነ በዝኀ ሥላሴ ዘዮም ወዘአሜሃ በጽብሐ ፍሥሐ። ከመ ኅብረ ለይ ሥጋየ አመ በኃጢአት ቂያ ሐዘን ብየ አምጣነ በዝኀ ሥላሴ ዘዮም ወዘአሜሃ በጽብሐ ፍሥሐ ስብሐት ለክሙ። ስብሐት ለእግዚአብሔር ኪያነ ዘፈጠረ ከመ ስብሐት ለማርያም እመ አምላክ እግዝእትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወ። ኦ ሥሉስ ቅዱስ አብ ወወልድ ወመንፈስ ቅዱስ ባሕርይ በሕዝበከ ፍቁራን ውስተ ሰማይ በረከተ ሰማያዊ ወምድራዊ ኩሉ ላዕለ ጸጋ መንፈስ ቅዱስ ወለሰላማ ቤተ ክርስቲያን ቅድስት ርኅወተ በምሕረትከ ወአሚን ወፈጽመነ ለነ አሚነ ሥላሴከ ቅድስት እስከ ታኅሪት እስትንፋስ። ኦ እግዚእ ኢየሱስ ክርስቶስ ሐውጽ ፍኑዋነ ሕዝብከ ወፈውሶሙ ምሮሙ ለአበዊነ ወአኀዊነ እለ ሖሩ ወተአንገዱ ወአቅሚሞሙ ኀበ ማኅደሮሙ በሰላም ወበጥዒና ወአርኅቅ ነፋሳተ ሰማያት ወምድር ወፍሬያተ ምድር በዛቲ ዓመት በከመ ጸጋ ወረሲ ወፍግዕ ወተድላ ወትረ ዲበ ገጸ ዓለም ምድር ወአጽንዕ ለነ ሰላመከ ሚጥ ልበነ ነገሥታት ወአብያን አዚዛን ለአሰንዮ ላዕሌነ በኩሉ ጊዜ ጸጉ ሰላመ ሊቃውንተ ቤተ ክርስቲያንከ እለ ጉቡኣን ውስተ ቤተ ክርስቲያንከ ቅድስት ቅድስት ኵሎ ጊዜ ለለ አሐዱ አሐዱ በበዓላቲሆሙ በቅድመ ሥዩማን ነገሥታት ኃያላን አምላክነ አንኅሎሙ ወአዕርፍ ነፍሳተ አበዊነ ወአኀዊነ ወአኃቲነ እለ ኖሙ ማዕረፈ በርትዕት ሃይማኖት። ወባርክ ዲበ እለ ያስተንትኑ ዕጣን ወቍርባን ወወይን ወቅብዕ ወዘይት ወመንጦላዕት ወመጻሕፍት ወምንባራት ወንዋያተ ቤተ መቅደስ በከመ ክርስቶስ አምላክነ ይዕስዮሙ በኢየሩሳሌም ሰማያዊት። ወለኵሎሙ እለ ተጋብኡ ምስሌነ ኢየሱስ ምሕረተ ክርስቶስ አምላክነ ተሣሀል ላዕሌሆሙ። ወኵሉ እለ አምጽኡ ምጽዋተ በቅድመ መንበርከ መፍርህ ወመደንግፅ ተወከፎሙ። ወአንኅ ለኵላ ነፍስ ዕፁት ወእለ እሱራን በመዋክብት ወእለ ሀለዉ ውስተ ስደት ወፀዋግው ወእለ እኁዛን በቅኔ መሪር አምላክነ አድኅኖሙ በምሕረትከ ኦ ሊቅነ ኢየሱስ ክርስቶስ። ለኵሎሙ እለ አዘዙነ ከመ ንዘክሮሙ በጊዜ ጸሎትነ ወአስተብቍዖትነ ኀቤከ ተዘከሮሙ በመንግሥትከ ሰማያዊት። ወሊተኒ እለ አንተ ገብርከ ተዘከረኒ ሰሎሞን። ኦ እግዚእ አድኅን ሕዝበከ ወባርክ ርስተከ ረዐዮሙ ወሀልዎሙ እስከ ለዓለም። 41 ኪርያላይሶን። 12 አቡነ ዘበሰማያት ነብጽሕ። ሃሌሉያ፣ ሃሌሉያ። ስምዕዎኬ ለእግዚእነ፣ ስምዕዎኬ ለእግዚእነ። ኵልክሙ አብያተ ክርስቲያናት፣ ኵልክሙ አብያተ ክርስቲያናት። ከመዝ አክበሮሙ ለኦሪት ወለነቢያት፣ ከመዝ አክበሮሙ ለኦሪት ወለነቢያት። ወንጌለ መንግሥት፣ ወንጌለ መንግሥት። እንዘ ይብል ክርስቶስ፣ እንዘ ይብል ክርስቶስ። ወልደ ዳዊት፣ ወልደ ዳዊት። አሜን አሜን፣ አሜን አሜን እብለክሙ። እስከ አመ የኀልፍ፣ እስከ አመ የኀልፍ። ሰማይ ወምድር፣ ሰማይ ወምድር። የውጣ፣ የውጣ። እንተ አሐቲ ህርመታ፣ እንተ አሐቲ ህርመታ። አሐቲ ቅርጸታ ኢተኀልፍ፣ ወአሐቲ ቅርጸታ ኢተኀልፍ እምኦሪት ወእምነቢያት እስከ ሶበ ኵሉ ይትገበር፣ ይትገበር። ወይከውን፣ ወይከውን። ይቤ እግዚእ፣ ይቤ እግዚእ። ዘበዕብራይስጥ ልሳን፣ ዘበዕብራይስጥ ልሳን። በወንጌለ ማቴዎስ ብርሃን በወንጌለ ማቴዎስ ብርሃን ዘእምብርሃን። ሃሌሉያ፣ ሃሌሉያ፣ ሃሌሉያ። ስምዕዎኬ ለእግዚእነ ኵልክሙ አብያተ ክርስቲያናት ከመዝ አክበሮሙ ለኦሪት ወለነቢያት ወንጌለ መንግሥት እንዘ ይብል ክርስቶስ ወልደ ዳዊት። አሜን አሜን እብለክሙ እስከ ሶበ ኵሉ ይትገበር። አሐቲ ህርመታ ወአሐቲ ቅርጸታ ኢተኀልፍ እምኦሪት እስከ ሶበ ኵሉ ይትገበር። ይቤ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት ወተስካር። ኢየሱስ ክርስቶስ ለከ ኃይል ክብር ወስብሐት። ኃይል ክብር ወስብሐት ለዘላለሙ። ወይኩን ፈቃድከ በሰማይ ከማሁ ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ለከ ኃይል ክብር ወስብሐት። ሰማያት ይትቀደስ ስምከ። ሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ በከመ በሰማይ ከማሁ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ። ኅድግ ለነ አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ እምኵሉ እኩይ እስመ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ ውእቱ እስመ ኮንከኒ ረዳኤ። ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ዘለለ ዕለትነ ሀበነ። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት አማኑኤል አምላክየ ለከ ኃይል ክብር ወስብሐት ወዘእስከ አማኑኤል አምላክየ ለከ ኃይል ክብር ወስብሐት ወዘእስከ ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ወጸወንየ ውእቱ እስመ ኮንከኒ ረዳእየ። አቡነ ዘበሰማያት ይትቀደስ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ ሲሳየነ ዘለለ ዕለትነ ሀበነ። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ። ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። ወፀውዐንየ ውእቱ እግዚእ እስመ ኮንከኒ ረዳእየ። በሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ወፀውዐንየ ውእቱ እግዚእ እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ ሲሳየነ ዘለለ ዕለትነ ሀበነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት ወዘእስከ መንፈስ ቅዱስ ይደሉ ክብር ወስብሐት። ዘሰማያዊ ይደሉ ክብር ወስብሐት። ዘሰማያዊ ይደሉ ክብር ወስብሐት። ይደሉ ክብር ወስብሐት። መንግሥቱ ይደሉ ክብር ወስብሐት። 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 በሥልጣኑ ይደሉ ክብር ወስብሐት። በሥልጣኑ ይደሉ ክብር ወስብሐት። ወበሥልጣኑ ይደሉ ክብር ወስብሐት። በሥልጣኑ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ክርስቶስ ይደሉ ክብር ወስብሐት። ክርስቶስ ይደሉ ክብር ወስብሐት። ይደሉ ክብር ወስብሐት። ሕማሙ ይደሉ አምላክ ይደሉ ክብር ወስብሐት። አምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ሰማያዊ ይደሉ ክብር ወስብሐት። ሰማያዊ ይደሉ ክብር ወስብሐት። መንግሥቱ ይደሉ ክብር ወስብሐት። መንግሥቱ ይደሉ ክብር ወስብሐት። ይደሉ ክብር ወስብሐት። ይደሉ ክብር ወስብሐት። ይደሉ ክብር ወስብሐት። በሥልጣኑ ይደሉ ክብር ወስብሐት። በሥልጣኑ ይደሉ ክብር ወስብሐት። በሥልጣኑ ይደሉ ክብር ወስብሐት። በሥልጣኑ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ክርስቶስ ይደሉ ክብር ወስብሐት። ክርስቶስ ይደሉ ክብር ወስብሐት። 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 ሰማያዊ ይደሉ ክብር ወስብሐት። መንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ትእዛዙ ይደሉ ክብር ወስብሐት። ሥልጣኑ ይደሉ ክብር ወስብሐት። ምኵናኑ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ነስነሱ አውራ ወአነዱ ሰገራ ወመጽኡ ደቂቀ እስራኤል እምግብፅ ኀበ ደብረ ሲና እስከ መጽኡ ኀበ ውእቱ መካን። ወመጽአ ሙሴ ኀበ እግዚአብሔር ወጸውዖ ወተናገረ ምስሌሁ ወይቤሎ ነገሮሙ ለቤተ ያዕቆብ ዛተ ቃለ ወዜንዎሙ ለደቂቀ እስራኤል። እስመ ናሁ ርኢክሙ አንትሙ ምግባርየ ብዝኅተ እንተ ገበርክምዋ በሰብአ ግብፅ ወጾርኩክሙ አነ በኃይልየ ጽንዕት ከመ ዘአንትሙ ላዕለ ክንፈ አንስርት። ወዕቀቡ ሕግየ ወትእዛዝየ ወስምዑ ቃልየ ወግበሩ ፈቃድየ እስመ ኀረይኩክሙ እምኵሉ አሕዛብ እስመ ዚአየ ምድር በምልዓ ወባሕቱ ኅቡረ ትከውኑ ሊተ መንግሥተ ወሕዝበ ኅሩየ ወንጹሐ። ወመጽአ ሙሴ ወነገሮሙ ለሕዝብ ዘንተ ቃለ ዘይቤሎ እግዚአብሔር። ወጸርሑ ሕዝብ በአሐዱ ቃል ወይቤሉ እስመ ተሰጥዎሙ እግዚአብሔር ነዐቅቦሙ። ወተንሥአ ሙሴ ወዜነዎሙ ለሊቅ እስመ ሰምዐ ሕዝብ ትእዛዛቲሁ። ወገብአ እስራኤል ወያዕቆብ ኀደረ ወደቂቅ ተግኅሡ እስመ ኮና ትእዛዛቲሁ ከመ ወኢምንት ወሕገጋቲሁ ኮና ጽሩዓተ። ወበእንተዝ ረሰዮሙ ጽሩራነ ጽሉአነ ተቀነዩ ለአዝማድ ንኪር። አጽነኑ አርእስቲሆሙ ቅድመ አሕዛብ ወኮኑ ውስተ ፍጥረት ወሑፋሬ ለዓለም። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ነዋ ሰማዕነ ይእዜ እግዚእነ ዘሎቱ ስብሐት ዘከረ ለደቂቀ እስራኤል ዘገብረ በግብፃውያን ኪያሆሙ በእንቲአሆሙ ወዘከመ ከሠተ ተአምራቲሆሙ በቅድሜሆሙ ለአድኅኖቶሙ። ወይቤ እምድኅረ ዝንቱ አንትሙ ለእመ ሰማዕክሙ ቃልየ ወኪያክሙ አፍቀርክሙ እምኵሉ ሕዝብ ወአሕዛብ ከመ ትኩኑኒ ሊተ ለመንግሥት ንጹሕ ወሕዝበ ቅዱሰ። ወሶበ ኢተመጠዉ ዘንተ ግብረ በእከዮሙ ወዐጸዉ እምሰሚዐ እዘኒሆሙ ወተእኅዙ በአሕባለ ፍትወተ ዓለም ወተከልኡ እምነ ለብዎ ነገራተ ጽድቅ ወሥርዓት ወወድቁ ውስተ ባሕረ እከይ። ውእቱ ተዐገሠ ለመድኃኒቶሙ ወጾረ ሕማማተ በሥጋሁ ከመ ይፈውሶሙ ወመሀሮሙ ነገረ ጥዑመ በምግባራት ትሩፋት ወበሞገስ ፍጹም አርኀወ ሎሙ አናቅጸ መንግሥት ወመዐዶሙ በንብረት ውስተ ገዳም እለ ኢሰምዑ ትእዛዞ በከመ ይደሉ ወኢገብሩ ባቲ በከመ ይረትዕ በአይ ልሳን ይተረጕሙ ወአይ ኵነኔ ዘይደልዎሙ ይረክቦሙ። ወሰማዕክሙ ለአይሁድ ዘይቤ ወተሣህሎቶ ላዕሌሆሙ ለእመ ይመጥዎሙ ሎሙ ጊዜ በምዒድ ወጊዜ በተግሣጽ ወጊዜ በአርእዮ ተአምራት ወጊዜ በምግባራተ ፍርሃት ከመ ይትመየጡ እምግዝፈተ ክሳዶሙ ወይግብኡ ኀቤሆሙ ከመ ያሠኒ ሎሙ። ወበዝየ ህየ ምዕዳነ ሎሙ ወተግሣጸ እስመ አነ ሶበ ሖርኩ እምኔክሙ ወኢአመንክሙ ትመውቱ በኃጢአትክሙ። ወሶበ ተለዓለ ወልደ እጓለ እመሕያው ተአምሩ ከመ አነ ውእቱ። ወሶበ አበዩ እሉ ጽልሕዋን ተመይጡ እምእከዮሙ ወተኈለቁ ምስለ ጊጉያን ወሕጉላን። እፎኬ ኢንነቅህ ንሕነ እምንዋምነ ወንለቡ ነገራተ እግዚእ ወንትጋደል ለዐቂበ ትምህርት ዘይትነበብ ላዕሌነ ወንፍረይ ፍሬ ክቡረ ዘይደሉ ለትክልትነ ወንትመሰል በምግባራተ ጻድቃን እለ ተባሀሉ። ኦ መንክር ለሐዊር እለ ይፈቅዱ ኀበ ከብካብ ዘዝ ዓለም ኃላፊ ትሬእይዎሙ በአስተንትኖ በአንጽሖ ሥጋሆሙ ወያጸርዩ ወይትዐቀብ ዕፍረተ ወይሠረግዉ በአልባስ ወይሤንዩ በአስተሳንዮ ሎሙ ወአባሎሙ ወያጸምዑ ቃለ እለ ይነብቡ በማሕሌት ወእለ ይትናገሩ በተውኔት ወይትመየጡ ለነጽሮ በተውኔት ወይሁቡ ንዋዮሙ በተናቅቆ ወይትኤመሩ ለዐቂበ መሃምቶሙ ወይትጋደሉ ለአፍልሶ ንባቦሙ ወይገብሩ ለፈጽሞ ሥምረተ አስተናጽሖቶሙ። በከመ ይደሉ ወይገብሩ ከመዝ ለሐዊር ኀበ ቤተ ክርስቲያን ሰሚዐ ቃለ እግዚአብሔር ከመዝ ዳእሙ ይሬእዮ ወይሠረግዉ በአልባስ በሐሲሰ ስባሔ ዝንቱ በሐሲሰ ስባሔ ከንቱ ወለእመኒ አእመሩ ኢይገብሩ። ወሶበ ይትነበቡ ነገራተ መለኮት ላዕሌሆሙ ይትሄየዩ ለሰሚዖቶሙ ወይትሀከዩ። ወበእንተ ዝንቱ ይወድቁ ውስተ መርብብ ጸላኢ ወየሐውሩ ውስተ አብያቲሆሙ ዘሙስና። ወለእመኒ ኮነ እግዚእነ ሎቱ ስብሐት ገሠጸ ለሐዊር በውስተ ብርሃን ለተዐቅቦ እምተራክቦ ጽልመት ግብተ እፎ ዘኢነሐውር በፍኖተ ሕይወትነ ወናብርህ ማኅቶተ ሥርዓትነ እምቅድመ ይዕጸዉ ብነ አንቀጸ ርሂበ ወይሰፍሑ ብነ መንገሌነ አእዳወ ውሉጣተ ወኢይትዐቀብ ውስተ ጽልመት ሕይወትነ ከመ ኢንተክዝ ላዕለ ዘኀለፈ ምግባሬነ አመ ንቀውም ቅድመ እግዚእነ ጽምሑያን በብክያነ ወቡሩካነ ወጽኑሓነ ለገንድዮ ውስተ ገሃነም ልህዋነ በአስሕቶ መዋዕለ ሕይወትነ በተደልዎ መብልዕ ኃላፊ ወፍትወት እኩይ ወኵሉ ዘኢይደሉ ለኄራን። ኢይደልወንኬ ከመ ንዕቀብ ትእዛዞ ወንንቃህ እምንዋምነ ወተግሣጽ እምሥርዓትነ ወነጐድጓድ አንቀጸ ምሕረቱ ለአምላክነ ዘሎቱ ስብሐት ለዓለመ ዓለም አሜን። በእንተ ጽንዓ። ተወዲኡ። በእንተ ጽንዓ። ዑቁ ርእሰከ ወኢትርስዖ ለእግዚአብሔር አምላክከ ከመ ትዕቀብ ትእዛዞ ወኵነኔዮ ወፍትሖ ኵሎ ዘእኤዝዘከ አነ ዮም። ዮጊ ሶበ በላዕከ ወጸገብከ ወነደቀ አብያተ ሠናያነ ወነበርከ ውስቴቶሙ ወበዝኃ ለከ አባግዒከ ወአልህምቲከ ወሶበ በዝኃ ለከ ወርቅ ወብሩር ወብዙኅ ለከ ኵሉ ንዋይከ ዮጊ ታዐቢ ልበከ ወታረስዖ ለእግዚአብሔር አምላክከ ዘአውፅአከ እምድረ ግብፅ እምቤተ ቅኔት። ወወሰደከ ውስተ ገዳም ዐቢይ ወግሩም ዘውስቴቱ አራዊተ ምድር ዘይነሥኡ ወዐቃርብት ወጽብእ ዘአልቦ ማይ ለይስተይ ዘአውፅአ ለከ እምውስተ እብነ ኰኵሕ ነቅዐ ማይ ጥዑም። ወሴሰየከ መና በገዳም ዘኢያአምሩከ አበዊከ ከመ ያሕምመከ ወያእምረከ ወያሠኒ ላዕሌከ በደኃሪት መዋዕሊከ። ወኢትበል በልብከ በኃይልየ ወበጽንዕ እዴየ ገበርኩ ሊተ ዘንተ ኵሎ ኃይለ ዐቢየ። ወተዘከሮ ለእግዚአብሔር አምላክከ እስመ ውእቱ ይሁበከ ኃይለ ከመ ያቅም ኪዳኖ ዘመሐለ ለአበዊከ በከመ ዮም። ለእመ ረሳዕካሁ ለእግዚአብሔር አምላክከ ወሖርከ ኀበ ድኅረ ባዕዳን አማልክት ወአምለክካሆሙ ወሰገድከ ሎሙ አስምዐ ላዕሌከ ዮም ሰማየ ወምድረ ከመ ጠፊአ ትጠፍእ ወበከመ አሕዛብ ኵሎሙ እለ ይደመስሶሙ እግዚአብሔር እምቅድመ ገጽከ። ለእመ ሰማዕከ ወኢሰማዕከ ቃለ እግዚአብሔር አምላክከ። ጥበበ ሲራክ በረከቱ በረከተ አምላኩ ትኩን ምስሌነ ለዓለመ ዓለም አሜን። ወልድየ ለእመ ሖርከ ትትቀነይ ለእግዚአብሔር አስተዳሉ ነፍሰከ ለሕማም ወአአትት ልበከ ወተዐገሥ ወኢትትወላወል። ወለእመ ተመንደብከ ኢትናፍቅ ዳእሙ ትልዎ ለእግዚአብሔር ወኢትኅድጎ ከመ ትብዛኅ ሕይወትከ በደኃሪትከ ወተወከፍ ኵሎ ዘንተ ብፅሐተከ ወተዐገሥ በመዋዕለ ተግሣጽከ። እስመ በእሳት ያሜክርዎ ለወርቅ ወለእሲኒ ጻድቅ በሕማም ተጽናስ ያሜክርዎ። ተአመኖ ዳእሙ ለእግዚአብሔር ወይረድአከ ወአርትዕ ፍናዊከ ወተወከል ቦቱ። እለ ትፈርህዎ ለእግዚአብሔር ጽንሕዋ ለምሕረቱ ወኢትትዐገሡ እምኔሁ ከመ ኢትደቁ። እለ ትፈርህዎ ለእግዚአብሔር ተአመንዎ ወኢተሀጕሉ ዕሴተክሙ። እለ ትፈርህዎ ለእግዚአብሔር ተሰፈውዋ ለሠናይቱ ወትፍሥሕተ ምሕረቱ ዘለዓለም። እመጽሐፈ ዲድስቅልያ ዘአበዊነ ቅዱሳን ሐዋርያት በረከቶሙ የሀሉ ምስሌነ ለዓለመ ዓለም አሜን። ወበሣልስ ቅዱስ ወበሠሉስ ዕለት ወሰኩ ወአፈድፈዱ ምክረ እኩየ በምግባሮሙ እንተ አልባቲ ተፍጻሜት። ወበእንተዝ ይቤ እግዚኦ መኑ የአምነነ ስምዐነ ወቃለነ ወለመኑ ተከሥተ መዝራዕትከ። ወካዕበ ይቤ ሰሚዐ ትሰምዑ ወኢትሌብዉ ወርእየ ትሬእዩ ወኢተአምሩ እስመ ጽሉል ልቦሙ ለዝንቱ ሕዝብ ወበእንተዝ ተሰውረት እምኔሆሙ ጥበብ እስመ ርእዮሙ ኢየአምሩ ወሰሚዖሙ ኢይሌብዉ። ወአንትሙሰ ሕዝብ ወለአክሙ ተውህበ መንግሥት እንዘ ቀዲሙ ኢተአምርዎ ለእግዚአብሔር ወይእዜሰ አእመርክምዎሙ በትእምርተ ሃይማኖት ወበስብከተ ቃለ ኢየሱስ ክርስቶስ መድኃኒነ ወሀቤ ሕይወት ለኵሎሙ እለ ይሴፈዉ ኪያሁ። ናሁ አንትሙ ኀደግክሙ አምልኮ ጣዖታት እለ አልቦሙ ነፍስ ወመነንክሙ መሥዋዕተ ርኩሰ ወክሕድክምዎሙ ለመላእክተ ጽልመት። ወበእንተዝ ቦእክሙ ውስተ ብርሃን ዘበአማን እግዚእነ ኢየሱስ ክርስቶስ ወቦቱ አእመርክምዎሙ ለአሐዱ ጻድቅ እግዚአብሔር አብ ወኮኖሙ ወራስያነ መንግሥቱ እስመ ተጠመቅክሙ በሞቱ ወበትንሣኤሁ። ወቦቱ ኩኑ ከመ ሕፃናት እለ ይእዜ ተወልዱ እለ አልቦሙ እከይ ውስተ ልቦሙ። ወአእትቱ እምኔክሙ ኃጢአተ እስመ ቤዘወክሙ በደሙ ክቡር ከመ ታምልክዎ ለእግዚአብሔር ሕያው። ይቤ እግዚአብሔር ሕያው ወውእቱ መዋዕል በእንተ እስራኤል በኀበ እለ ኢየአምኑ ትትሀየድ መንግሥተ ሰማያት ወትትወሀብ ለሕዝብ እለ ይገብሩ ጽድቀ። አንትሙሰ ቅንኡ ለገቢረ ፍሬ ጥበብ ጥዑም እስመ ኪያክሙ ፈነወ ትካት ኀበ ዐጸደ ወይን ወእሙንቱሰ ኢሰምዕዎ ወአግዘፉ ልቦሙ። ወተንሥኡ ላዕለ ዐቀብተ ወይኑ ለእግዚአብሔር ወአኀዝዎሙ። ቦሙ ዘቀተሉ በመጥባሕት ወቦ ዘሰወሩ በሞሠርት ወቦ ዘቀተሉ በውስተ ቤተ መቅደስ። ወዓዲ ቀተልዎሙ ለወራሴ ወመነንዎ ወወገርዎ በከመ እብን እንተ መነንዋ ነደቅት። ወበእንቲአክሙ ይቤ ሕዝብ ዘኢየአምር ተቀንየ ሊተ ወውስተ ምስማዐ እዝን ተሰጥኡኒ። በረከቶሙ ለሐዋርያት የሀሉ ምስሌነ ለዓለመ ዓለም አሜን። ሃይማኖተ አበው፣ ሃይማኖት ቅድስት እንተ ጸሐፋ ቅዱስ ሳዊሮስ ሊቀ ጳጳስ ዘሀገረ እግዚአብሔር ዐቢይ አንጾኪያ። ይቤ ይደልወነ ንእመን ከመዝ በእግዚአብሔር ቃል ከመ ዘቦቱ ክልኤቱ ልደታት አሐዱ እምአብ ቀዲሙ እንበለ ሱታፌ ምስካበ አንስት ልደት ዘኢይትረከብ ወካልእ በደኃሪ መዋዕል እምቅድስት ድንግል ማርያም እንበለ ሩካቤ ተባዕተ ልደት ዘኢይትነገር ወኢይትረከብ። ዘንተ ባሕቱ ነአምር ከመ ቃል ሥጋ ኮነ ወኀደረ ላዕሌነ ወርኢናሁ በአዕይንቲነ ወገሰስናሁ በእደዊነ። ወኢፈጠሮ አብ ከመ አሐዱ እመላእክት ወኢከመ አሐዱ እምሱራፌል ወኪሩቤል። አላ ውእቱ ተወልደ እምህላዌሁ ለአብ ወውእቱ ይትሌዐል እምኵሉ ሥልጣናት ወአጋእዝት ወኵሉ ስም ዘይሰመይ በዝ ዓለም ወዘይመጽእ። ወዕሩይ ውእቱ ምስለ አቡሁ ወመንፈስ ቅዱስ ውእቱ ህልው ለዓለም በመለኮቱ ወባሕቲቱ። ወበእንተዝ ይቤ በእንተ መንፈስ ቅዱስ ውእቱ ይነሥእ እምዚአየ ወይሁበክሙ። ዝንቱ ዘተርእየ በዮርዳኖስ በአምሳለ ርግብ ዘወረደ በዲበ ወልድ። ሶበ ርእየ ቃል ከመ ኃጢአት በዝኀ ወረደ እምሰማይ ወኀደረ ውስተ ከርሠ ድንግል ማርያም ቅድስት ወሐነጸ ሎቱ እምኔሃ ሥጋ በምስጢር ዘኢይትረከብ ወዘኢይትነገር ወነበረ ውስተ ከርሣ ተስዓተ አውራኀ። ውእቱ ዘፈጠረ ሎቱ ሥጋ እምኔሃ ወአኮ ኀበ ዘኀደረ ውስተ ከርሠ ድንግል ለተሰብኦ ከመ ኢይበል መኑሂ ይትፋለስ አብ ለከዊነ ወልድ። አላ ውእቱ ወልድ ዘኀደረ ውስተ ከርሠ ድንግል በፈቃደ አቡሁ ወበሥምረተ መንፈስ ቅዱስ እስመ አሐቲ ይእቲ ሥምረት ዘሥሉስ ቅዱስ። ይትበሃል እስመ ካልእ ፈጠሮ ሎቱ ኢይሬስዮ ነኪረ እመለኮቱ አላ ውእቱ ባሕቲቱ ተሠገወ ወተዐገሠ ሕማማተ መስቀል በእንተ አልባቲ ኃጢአት። ጸሎቱ ወበረከቱ የሀሉ ምስሌነ ለዓለመ ዓለም አሜን። ተአምሪሃ። ወአንባቢ ለዓለመ ዓለም አሜን። ተብህለ ከመ ሀሎ አሐዱ መነኮስ ወአልቦቱ አልባስ ወዐራዝ ወሲሳይ ወማኅደር ወይትአመና ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወይቤላ አዝዚ ሊተ ዘእበልዕ ወዘእለብስ ወኢይኩን ንፉቀ እምኔኪ። ወዘንተ ብሂሎ ኖመ። ወመጽአት ኀቤሁ እግዝእትነ ቅድስት ድንግል በክልኤ ማርያም ወላዲተ አምላክ ዘበዕብራይስጥ ማርያም ወኮነ መንፈቀ ሌሊት። አስተርአየቶ እግዝእትነ ማርያም በሕልም ወበራእይ ወትቤሎ ኦ መነኮስ ምንተ ትብል ወንሣእ ዘንተ ልብሰ ከመ ይኩንከ። ወነቅሀ እምንዋሙ ወረከበ ልብሰ ወተፈሥሐ ዐቢየ ፍሥሐ ወአንከሩ ኩሎሙ ሕዝብ እለ ርእዩ ዘንተ ተአምረ። ኢየሱስ ክርስቶስ። ወላዲተ አምላክ ወርኳቤ። እንበለ ጻዕር ወድካም እስከ አመ ከመ ያብጽሐኒ ያብጽሕክሙ በፍሥሐ ወሰላም እግዚአብሔር። ንበል አቡነ ዘበሰማያት። ኢየሱስ ክርስቶስ ጥዑመ ስም ለዘይጼውዖ፣ ኢየሱስ ክርስቶስ ኅብስተ ሕይወት ለዘይበልዖ፣ ክርስቶስ ጽዋዐ መድኃኒት ለዘይጸምኦ ከመ ይባርኩነ ይዴኑ አርዳኦ ለጸላኢነ ይትወልታ እምነ ሲኦል። መስቀለ መርገም ቅድሜሁ አዘቅት ኮይነ ቀብኦ። ጊዜ ቀራንዮ ስለትነ ለዮ ወበሕማማትከ አምላካዊ ለቁስልነ አጽዮ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ ነገሮሙ ምዝባሪሃ ለኢየሩሳሌም በእንተ እከየ አይሁድ ወኢትበቁዑ ሐዲሳን ሕዝብ በሥጋሁ ወደሙ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወተመየጠ እግዚእ ኢየሱስ ውስተ ኢየሩሳሌም ወይቤ ኢየሩሳሌም ኢየሩሳሌም አንቲ ትቀትልዮሙ ለነቢያት አእምሪ እስመ ሀለውኪ ትትመዘበሪ ወትትሀረፊ እምኔኪ እብን ዲበ እብን ወእምድኅረ እሬስየኪ ማኅደረ አድግ ገዳም። ተዘከርኩ ግብረ ጸአቱ ውስተ ገዳም እስመ የኀድር ውስቴትኪ 300 ወዕለታተ ንኡሳን ወለእመ ኢጸንዑ ሕዝብየ በሃይማኖት ወአተደዉ ትእዛዝየ ውስተ አሚረ እሬስየኪ ኢየሩሳሌም እምድኅረ ኀደሩ ውስቴትኪ አእዱገ ገዳም ዘከመ መጠንኩ ለኪ ወእሬሲ የኀድር ውስቴትኪ ጎሃ ወእሬሲ ይሴባሕ ውስቴትኪ ካልእ ስም ዘኢኮነ ስምየ። ብፁዕ ብእሲ ዘነበረ በሃይማኖትየ በውእቱ መዋዕል። አሌ ለኪ ኢየሩሳሌም ዘይሄሉ ምስሌኪ ነገሩ ለሐሳዌ ዘአቅደምኩ ዝክሮቶ እስመ ይሄሉ ውስቴትኪ ኀልዮ በውስቴትኪ አርኢ ስብሐትኪ ለጸላእትየ ለእለ ኩሉ ዓመት በዕለተ ትንሣኤ። አሌ ለኪ ኢየሩሳሌም ዘይሄሊ ላዕሌኪ በተፍጻሜተ ዘመን እስመ መሥዋዕት ንጽሕት ትበጥል እምኔኪ ወይትዌደስ ውስቴትኪ ካልእ ስም ዝንቱ ዘኢኮነ ስምየ። ኢየሩሳሌም ሰቃሊተ አምላክ አስፈንቱ ተአምራት ተገብሩ በውስቴትኪ ወኢአመንኪ። ወእምዝ ይቤሎሙ እግዚእ ኢየሱስ ለአርዳኢሁ ብክዩ ኦ አኀውየ በእንተ ኢየሩሳሌም ወበዘይረክባ በደኃሪ መዋዕል እስመ እንስሳ በደው ወአእዱግ ገዳም ይመልኡ ውስቴታ አራዊተ ምድር ዐቃርብት ወአፍኡት። ብክዩ ኦ አኀውየ በእንተ ኢየሩሳሌም በእንተ አስቆቃው ኤርምያስ ነቢይ ላዕሌሃ። አስቆቀወ ኤርምያስ ነቢይ ላዕሌሃ ብኩይ ላዕሌሃ በእንተ ዘሀሎ ይረክባ። አነሥእ እምሰብእ መንግሥተ ወክህነተ ወትንቢተ ወእሜጥዋ ለጽላቶሙ ወአወርሳ ለሕዝብ ሐዲስ ዘይትወለድ ሊተ በስብሐቲክሙ እምነ ጥምቀት። እስመ ይከውን ውስተ እዴየ ኩሉ ሕዝብ። ወተነበየ በእንቲአክሙ ዳዊት ነቢይ ይቤ በእንተ እሉ ሕዝብ ዘይትፈጠር ይሴብሕዎ ለእግዚአብሔር በእንቲአየ። ወቡሩክ ዘይከውን ዝንቱ ሕዝብ ንጹሕ ወቡሩክ ዘኀረይኩ በቅድመ መዋዕል ወአዝማን። ወአበጥር መሥዋዕተ አልህምት ወአጠሊ ወአባግዕ ወንዝኅተ ደም ወኩሎ ግብሮ ለአሮን ወንዝኀተ ደም ወኩሎ ግብሮ ለአሮን አበጥር እምኢየሩሳሌም። ወአነብር ውስቴታ ህየንተ አይሁድ ሕዝበ እለ የአምኑ ብየ ወእለ የዐቅቡ ሕግየ ወይጠመቁ በስምየ ወስምየ ክርስቲያን ወይሰመዩ ክርስቲያን በጽድቅ። ወትከውን መሥዋዕቶሙ ህየንተ አልህምት ወአጠሊ ህየንተ አልህምት ወአጣሊ አባግዕ መሥዋዕት አምላካዊት ኅብስት ስርናይ ንጹሕ ይከውን ሥጋየ ወትፌትት በእንተ ስርየተ ኃጢአት። እስመ እሰሪ ኃጢአተ ኩሉ ዘይበልዕ በሃይማኖትየ ርትዕት። ወህየንተ ደመ እንስሳ ዘይጸይእ እረሲ ወዐጺረ ወይን ንጹሕ ይከውን አምሳለ ደምየ ክቡር። እስመ በጊዜ ይቀድሓ ውስተ ጽዋዕ በርደተ መንፈስ ቅዱስ ላዕሌሁ ይትመየጥ እምከዊን ወይነ ኀበ ከዊነ ደምየ ዘይትከዐው ለስርየተ ኃጢአት። ወእረሲ ህየንተ ጼና ስቡሕ ጽዩይ ዕጣን እምኩሉ አፈው ቁስጠንጣዊ ቁስጠቃዊስ ወእምዝ ጼናዊ ቁስጥቂስ ወእምዝ ጼናሁ ለዘየዐጥን በቅድሜየ ወትረ ወአኀድግ ሎቱ ኃጢአቶ ወእረሲ መዓዛ ዕጣኑ ለስርየተ ጌጋይ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ከመ ያብጽሐኒ ያብጽሕኩም በፍሥሐ ወሰላም እግዚአብሔር ንበል። አቡነ ዘበሰማያት። ፍታሕ ፍትሕየ ወባልሐኒ ወበእንተ ቃልከ አሕይወኒ። ርሑቅ ሕይወትየ እምኃጥኣን። ፍታሕ ፍትሕየ ወባልሐኒ ወበእንተ ቃልከ አሕይወኒ። ርሑቅ ሕይወትየ እምኃጥኣን። ወባልሐኒ ወበእንተ ቃልከ አሕይወኒ። ርሑቅ ሕይወትየ። ፍትሕየ እምኃጥኣን። ወባልሐኒ በእንተ ቃልከ። ቡሩክ ሕይወትየ። ቁሙ ወአጽምዑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ለሰሚዐ ወንጌል። ቅዱስ ዘዜነወ ማቴዎስ ቃለ ወልደ እግዚአብሔር። እንበለ ደዌ ወሕማም እንበለ ጻዕር ወድካም እስከ አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም እግዚአብሔር። ንበል አቡነ ዘበሰማያት። ባርክ ዘእም ወንጌለ ማቴዎስ ረድኡ ሐዋርያሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ንፌኑ ጽባሔ ምድረ እስከ አርያም ለዓለመ ዓለም አሜን። ወንጌል ዘማቴዎስ። ኢየሩሳሌም ኢየሩሳሌም እንተ ትቀትሊዮሙ ለነቢያት ወትወግሪዮሙ ለሐዋርያት እለ ተፈነዉ ኀቤኪ፣ ሚመጠነ ፈቀድኩ አስተጋብኦሙ ለውሉድኪ ከመ እንተ ታስተጋብእ ደርሁ እጐሊሃ ታሕተ ክነፊሃ ወአበይክሙ። ናሁ የኀድግ ለክሙ ቤትክሙ በድወ። አማን እብለክሙ እምይእዜሰ ኢትሬእዩኒ እስከ ሶበ ትብሉ ቡሩክ ዘይመጽእ በስመ እግዚአብሔር። ወወፂኦ እግዚእ ኢየሱስ እምቤተ መቅደስ እንዘ የሐውር ቀርቡ ኀቤሁ ወአርአይዎ ንድቀ ሕንጻሁ ለቤተ መቅደስ። ወአውሥአ እግዚእ ኢየሱስ ወይቤሎሙ ትሬእዩኑ ዘንተ ኵሎ? አማን እብለክሙ ኢይትኀደግ ዝየ እብን ዲበ እብን ዘኢይትነሠት። ድኅረ ወንጌል በ3 ሰዓት መዓልት ዘሠሉስ። እስመ ብዙኅ ጊዜ እቤ ፈቀድኩ አስተጋብኦሙ ለውሉድኪ ኢየሩሳሌም ከመ ደርሆ ታስተጋብእ እጐሊሃ ታሕተ ክነፊሃ፣ አነ አኀድግ ለክሙ ቤትክሙ በድወ። ይኩን መዝበረ ይቤ እግዚአብሔር ዮም ወይትቀተሉ እምአይሁድ 120,000 በአፈ ሰይፍ። ወወረደ እምኀበ እግዚአብሔር መዓት ዐቢይ ወመርገም ከደነት ገጻቲሆሙ። ክርስቶስ መድኃኒነ። ጸልዩ በእንተ ጽንዓ ዛቲ መካን ኵሎን መካናት እለ የኀድሩ። በእንተ ጽንዓ ዛቲ መካን ኵሎን መካናት እንተ አበዊነ ቅዱሳን ወገዳማት አዕሩቅ እለ የኀድሩ ውስቴቶን ወዕቀብተ ዝንቱ ዓለም በምልኣ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ ድውያን። ድውያን እለ በኩሉ ደዌ እለ ውስተ ዛቲ መካን ወእለ በኩሉ መካናት ከመ ያሠኒ እግዚእ ላዕሌሆሙ ወላዕሌሆሙ በጥዒና ወበሕይወት ወይስረይ ለነ ኃጣውኢነ። እግዚኦ። ጸልዩ በእንተ አበዊነ ወአኀዊነ እለ ይነግዱ እመሂ በበድው ወእመሂ በባሕር ወእመሂ በአፍላግ ወእመሂ በቀላያት ወበኩሉ ገጽ ወእመሂ በኩሉ ፍናዋት ከመ ይምሐሮሙ እግዚእ ወያግብኦሙ ኀበ ማኅደሮሙ በፍሥሐ ወሰላም ወይስረይ ለነ ኃጣውኢነ። እግዚኦ። ጸልዩ በእንተ ፍሬ ገራብ ወአዕዋም ወኩሉ ዕፅ እንተ ይፈሪ ውስተ ኩሉ ዓለም ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኩሎሙ መኳንንት ወመኳንንት ወያራኅርኅ ልቦሙ ላዕሌነ በኅሩይ በኩሉ ጊዜ ወይስረይ ለነ ኃጣውኢነ። ጸልዩ በእንተ ሀገርነ ኤርትራ መጋብያኒሃ ወእለ በአጽናፊሃ መስተቃትላን አጽራር ከመ እግዚእ ይዕቀባ በሰላም በእንተ አብያተ ክርስቲያናት ዘኩሎን ዓለማት የሐልዩ ሠናየ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ኖሙ ወዐረፉ በሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ አልቆምሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኩሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ንኡሰ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቀብታ ለኩሉ መካን ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ጳውሎስ ፓትርያርክ ርእሰ ሊቃነ ጳጳሳት ዘሀገሪትነ አባ ጳውሎስ ወአበዊነ ሊቃነ ጳጳሳት ወአበዊነ አልቆምሳት ወአቡነ ክቡር ሊቀ ጳጳሳት ከመ ይዕቀቦሙ በሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃ ወአዝማነ ነዊኃ በሰላም ወይስረይ ለነ ኃጣውኢነ። ጸልዩ በእንተ ዝንቱ ማኅበር ወኩሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ ዘእንበለ ወይስረይ ለነ ኃጣውኢነ። ጸልዩ በእንተ እለ ያበውኡ መባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልዩ በእንተ ኩሉ ነፍስ እለ ይጻምዉ ወይዜከሩ ቤተ ክርስቲያን በኩሉ መካን ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ እለ ይሔልዩ በዕጣን ወበቁርባን ወዕጣናት ወዘይት ወመጻሕፍት ለአንብቦ ወኩሉ ንዋያተ ቤተ መቅደስ ከመ እግዚእ ይዕስዮሙ በዘይኄይስ በኢየሩሳሌም እንተ ሰማያት ወይስረይ ለነ ኃጣውኢነ። ጸልዩ በእንተ መላእክት ወሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለለ አሐዱ አሐዱ በበአስማቲሆሙ ይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንንት ወመኳንንት ወዐበይት ወሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን ወመዓስብ ወእጓለ ማውታ ወዕፁባን ወዘራእያን ወሐረሳውያን ወእለ ይሠይጡ ወይሣየጡ ወኩላ ነፍስ ዕፅብት ወኩሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነደቡ በቤተ ሞቅሕ ወእለ ውስተ ጽዋዌ ወእለ ተሰዱ ወእለ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኩሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልዩ በእንተ ዑደተ ዝናማት ወዕርገተ ማያተ ባሕር ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወለኵሉ ዘሥጋ ወይስሕቁ መድኃኒተ ለኵሉ እንስሳ ወይስረይ ለነ ኃጣውእ። ጸልዩ በእንተ እለ ይቤሉነ ወአዘዙነ ከመ ንዘከሮሙ በጸሎትነ። እግዚኦ ይዘከሮሙ በሠናይ ይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ይምሐረነ ወይሣሃለነ ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእነ ወአምላክነ ይምሐረነ ወይሣሃለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ክርስቶስ። ኪርያላይሶን፣ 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 ኪርያላይሶን። ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን፣ ኢየሱስ። ኪርያላይሶን፣ ኪርያላይሶን፣ ክርስቶስ። ኪርያላይሶን፣ ኪርያላይሶን፣ አማኑኤል። ኪርያላይሶን፣ ኪርያላይሶን፣ ትስብእተ። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኢየሱስ። ኪርያላይሶን፣ ኪርያላይሶን፣ ክርስቶስ። ኪርያላይሶን፣ ኪርያላይሶን፣ አማኑኤል። ኪርያላይሶን፣ ኪርያላይሶን፣ ትስብእተ። ኪርያላይሶን፣ ኪርያላይሶን፣ መድኃኒነ። ሥጋ። ስብሐት ለክሙ ሥሉስ ቅዱስ ጠበብተ ስድስቱ። አዳም ዘቀተልክሙ እንበለ ሞት። ሥላሴ በጊዜ ስብሐት ሠለስቱ በልሳን ሥላሴ። ሥላሴ ዘትምህሩ። ስብሐት። ሥላሴ። ስብሐት ለእግዚአብሔር። ስብሐት ለማርያም አምላክ እግዝእትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ። በስመ አብ ወወልድ ወመንፈስ ቅዱስ አሐዱ አምላክ። ነዋ በግዑ ለእግዚአብሔር ዘያአትት ኃጢአተ ዓለም ዘጾረ ሕማማተ መስቀል በእንቲአነ ወአግዓዘነ እምአርዑተ ኃጢአት ወአንገፈነ እምእደ ሰይጣን በደሙ ክቡር ወበመስቀሉ ማሕየዊ። ተወከፍ አብየተ ጻማነ ወተወከፍ እንከ ጸሎተነ ወቅጥቃጤ ኃይሎሙ ለጸላኢ ታሕተ እገሪነ ወብትክ እከየ መሠግሪሁ እንተ ትጸብአነ ወአፈጽመነ ዛተ ሰሙነ በዳኅና ወበሰላም ወአርእየነ ብርሃነ ትንሣኤከ ቅድስት በፍሥሓ ወበሐሤት በስእለታ ወበአስተብቍዖታ እንተ ትገብር በእንቲአነ እግዝእተ ኩልነ ማርያም በጸሎተ ኩሎሙ ቅዱሳን ወሰማዕት ለዓለመ ዓለም አሜን። 41 ኪርያላይሶን፣ 12 አቡነ ዘበሰማያት ነብጽሕ። አሐዱ አምላክ። ምንባብ ለ11 ሰዓተ መዓልት ዘሠሉስ ዘኢሳይያስ ነቢይ በረከቱ ትኩን ምስሌነ ለዓለመ ዓለም አሜን። እስመ የዋህ ወባእ በድልቅልቅ ወበዐቢይ ቃል ወአብዐሎ ለዘይመጽእ ኀበ ነበልባለ እሳት በላዒ ወይከውን ብዕሎሙ ለኵሎሙ አሕዛብ ከመ የሐልሙ ሕልመ ወኵሎሙ እለ ይጸውዕዎሙ ለእስራኤል ወኵሎሙ እለ ጸልእዋ ለኢየሩሳሌም ወኵሎሙ እለ ተጋብኡ ላዕሌሃ ወረድእዋ ይከውኑ ከመ እለ ይበልዑ ወይሰትዩ በሕልሞሙ ወሶበ ይነቅሁ ይሔስዎሙ ሕልሞሙ። ወበከመ ጽሙድ የሐልም እንዘ ይሰቲ ማየ ወነቂሖ ዐዲሃ ጽምእት ነፍሱ ወከንቶ ተሰፍዎ ከማሁ ውእቱ ብዕሎሙ ለኵሎሙ አሕዛብ እለ ጸልእዋ ለደብረ ጽዮን። ደክሙ ወደንገፁ ወሰክሩ አኮ በወይን ወአኮ በሜስ እስመ አስተዮሙ እግዚአብሔር ጋኔነ ዘያደነግፆሙ ወከደኖሙ አዕይንቲሆሙ ለነቢያቲሆሙ ወለመላእክቲሆሙ እለ ይሬእዩ ዘኅቡእ። ወይከውኖሙ ዝንቱ ኵሉ ነገር ከመ ነገር መጽሐፍ ኅቱም ዘይሁብዎ መጽሐፈ ለብእሲ ዘየአምር መጽሐፍ ወይቤልዎ አንብብ ዘንተ ወይብል ኢይክል አንብቦቶ እስመ ኅቱም ውእቱ። ወካዕበ ይሁብዎ መጽሐፈ ለብእሲ ዘኢየአምር መጽሐፈ ወይቤልዎ አንብብ ዘንተ ወይብል ኢየአምር መጽሐፈ። ወይቤ እግዚአብሔር እሉ ሕዝብ ይቀርቡኒ በከናፍሪሆሙ ወበልብሶሙ ነዋኅ ይርሕቁ እምኔየ ወከንቶ ያመልኩኒ ወይሜህሩ ትምህርተ ትእዛዛተ ሰብእ። በእንተ ዝንቱ ናሁ እደግም አፍልሶሙ ለእሉ ሕዝብ ወአፍለሶሙ ወአህጐሎሙ ጥበቦሙ ለጠቢባን ወአረስዎሙ ምክሮሙ ለመካርያን። አሌ ሎሙ ለእለ ይመክሩ ምክረ እኩየ ወዕሙቀ ከመ ይኅብኡ እምእግዚአብሔር ወአኮ እንበይነ እግዚአብሔር። አሌ ሎሙ ለእለ ይከብቱ ምክረ ወይገብሩ በጽልመት ግብሮሙ ወይብሉ አልቦ ዘይሬእየነ ወአልቦ ዘየአምር ዘንገብር። አኮኑ ከመ ጽቡረ ለቢሐዊ አንትሙ ይክልኑ ልሕኵት ለለሐኩ ብሂሎቶ ኢትቅረበኒ። ከመዝ ይብሉኒ ግበር ለገባሪሁ ዘይነሥየከ ገቢሮትየ ወአልቦ እንከ። ወእምዝ ይከውን ዖም ከመ ከርሜል ወከርሜል ይከውን ከመ ዖም ወይእቲ አሚረ ይስምዑ ጽሙማነ ነገር መጽሐፍ ወእለሂ ውስተ ጽልመት ወእለሂ ውስተ ጊሜ ውእቱ አሚረ ይሬእያ አዕይንተ ዕዉራን። ወይትፌሥሑ ነዳያን በእግዚአብሔር በሐሤት ወይጸግቡ ትፍሥሕተ ሰብእ ቅቡጻን በቅዱስ እስራኤል። እስመ ኀልቀ ኃጥእ ወጠፍኡ ዕቡይ ወተሰወሩ እለ ይዔምፁ በእከይ ወእለ ያስሕቱ ሰብአ በነገሮሙ ወኵሎሙ እለ ይትዋቀሱ በኀበ አናቅጽ ወኢያምጽኡ ማዕቀፈ ወይጠውይዋ ለጽድቅ በዓመፃሆሙ። ዘኢሳይያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ወበእንተዝ ከመዝ ይቤ እግዚአብሔር ናሁ አነ እሠይም ውስተ ጽዮን እብነ ማእዘንት ውስተ መሠረተ ኅሪት ወክብርተ እንተ ብዙኃ ሤጣ ወዘአምነ ባቲ ኢይትኀፈር። ወእሬሲ ተስፋ በጽድቅ ወሣህልኒ በመዳልዎ። ወእለሰ ይትዌከሉ በከንቱ ወበስብሐት ኢያምስጡ እምዐውሎ። ወየዐልወክሙ መሐላክሙ ዘምስለ ሞት ወኪዳንክሙ ዘምስለ ሲኦል ይቀውም። ወእመኒ መጽአ ዐውሎ ኃላፌ ዘይከይደክሙ ወትደክሙ፣ ወእምከመ መጽአ የአኀብስክሙ ለለጽባሑ ወትቀረብክሙ ዕለትክሙ ወሌሊታኒ ትዝብት እኪት። ተመሀሩ ሰሚዐ ቃለ ምንዱባን ኢትክሉ ላኳ ወጋእዘ ምስለ እግዚአብሔር። ለሊነ ሰራሕነ ከመ ናስተጋብአክሙ በቅድመ ሕንጻ ደቂቅ። ወበእንተ ዝንቱ ይትነሣእ ፀር ወይሄሉ ውስተ ቈላተ ገባኦን ወይገብር ግብሮ በዓመት መሪር ወመዓቱኒ ዕፁብ ይገብር። ወእምዘ ነኪር አንትሙኒ ኢትትፈሥሑ ወኢይጸንዕ ቍጽርክሙ። እስመ ኀልቁ ወምሕረቱ ነገር ሰማዕኩ እምኀበ እግዚአብሔር ጸባኦት ይገብር በኵሉ ምድር። ስምዑ ቃልየ ወአጽምኡኒ ወለብዉ ወስምዑ ነገርየ። ቦኑ ኵሎ አሚረ የሐርስ ዘኢየሐርስ ወይቀድምኑ ዘሪአ ዘእንበለ ይኅስር ምድሮ። አኮኑ አቆምዎ ገራህቶ አሜሃ ይዘርእ ኅዳጠ። ወለነሰ ወክሙነ ከመ ይዘርእ ሥርናየ ወሥገመ። ወትትሜሀር ምድር ኵነኔ ለእግዚአብሔር ወትትፌሣሕ ምስልያተ ሰሎሞን። በረከተ አምላኩ ትኩን ምስሌነ ለዓለመ ዓለም አሜን። ዕቀብ ወልድየ ሕገገ አቡከ ወኢትትሀየይ ትእዛዘ እምከ። ልዮ ውስተ ልብከ በኵሉ ጊዜ ወጠብልሎ ውስተ ክሳድየ። ወሶበኒ ተሐውር ነሥኦ ምስሌከ ወየሀሉ ወሶበኒ ትነውም የዐቅበከ ወሶበኒ ትትነሣእ ይትናገርከ። እስመ ማኅቶት ትእዛዝ ወሕግ ብርሃን ወፍኖተ ሕይወት ተግሣጽ ወትምህርት። ወልድየ ዕቀብ ትእዛዝየ ከመ ትዕቀብ እምብእሲተ ብእሲ ወእምቤተ ልሳና እኩይ። ኢሰማዕከ ሥነ ፍትወታ ወኢትሠገር በአዕይንቲሁ ወኢትትመሰጥ በቀራንብቲከ። ፍቅራ ለዘማ እስከ አሐቲ ኅብስት ወቦእ ስቴሰ ለዕደው ክቡራን። ተሐጕል ነፍሶሙ ወታሠግር። መኑ ዘየዐቍር እሳተ ውስተ ሕፅኑ ወአልባቢሁ ኢይውዕያ። ወመኑ ዘየሐውር ዲበ አፍሓመ እሳት ወእገሪሁ ኢያውዓያ። ከማሁ ዘይበውእ ቤተ ብእሲተ ብእሲ ዘይጸንሕ ወኵሎ ዘይለክፉ። አኮ መንክር ከመ ተእኅዘ ሰራቂ ዘይሰርቅ፣ እስመ ይሰርቅ ከመ ያጽግብ ነፍሶ ርኅብተ። ወለእመ ትእኅዝ ይፈዲ ምሥውዒተ ወኵሎ ጥረቶ ይሁብ ከመ ያድኅን ነፍሶ። ወመሓዝሰ በእንተ አእምሮ ኀጕለ ነፍሱ ይትጌበር ሕማመ ወኀሳረ ይጼውዕ ወጽእለቱ ኢይምሕስስ ለዓለመ ዓለም። እስመ ምሉእ ምታ ቅንዓት ወመዓተ ወይምህሮ በዕለተ ኵነኔ። ወይትዌለጥ ምንትኒ በብዝኀ ጽልው ወይትዐረቅ በብዝኀ ሀብት። ወልድየ ዕቀብ ነገረ ዚአየ ወትእዛዘ ዚአየ ይባእ ኀቤከ። ወልድየ አክብሮ ለእግዚአብሔር ወትጸንዕ እምኵሉ በዘእንበሌሁሰ ኢትፍራህ ባዕደ። እስመ አልቦ ዘይትቃወመከ። ዘይቀትለከ ወአልቦ ዘያሐይወከ። ወልድየ ትእዛዘ ዚአየ ዕቀብ ወተሐዩ ወንባበ ዚአየ ዕቀብ ከመ ብንት ዓይንከ። ደዮ ውስተ አጻብዒከ ወጸሐፎ ውስተ ራኅበ ልብከ። በላ ለጥበብ እንተ ዚአየ አንተ ወለአእምሮ አገርትከ ረስያ። ይቤ ቅዱስ ኪራቆስ ሊቀ ጳጳስ ዘአንጾኪያ ወጠመራ መልእክቱ ኀበ ንጹሕ አባ ማርቆስ ሊቀ ጳጳስ ዘእለእስክንድርያ። ወንበል ከመ ሠለስቱ አካላት ተሠገዉ በሥጋ ወኢሥላሴ በአሐዱ አካል ከመ ይሠገው አላ አሐዱ አካል ምስለ ሠለስቱ አካላት ዘውእቱ እግዚአብሔር ቃለ ጥበቡ ለአብ። ወይብሉ ብርሃነ ጽድቅ ዘያበርህ እምብርሃን አብ ብሩህ አምላክ ዘኢይትወለጥ እምአምላክ ዘበአማን ዘተወልደ እመለኮተ አብ ለሊሁ ተዋረደ ደኃሪ መዋዕል በእንተ መድኃኒተ እጓለ እመሕያው ተሠገወ ወኮነ ሰብአ እምህላዌ ንጽሕት ድንግል ማርያም እንተ ኢተአምር ብእሴ። ወሥምረተ አብ ወመንፈስ ቅዱስ እለ ቦሙ ሥምረት ወኢያውረደ ሥጋ ምስሌሁ እምሰማይ በከመ ይቤሉ ሰብእ በእደዎሙ ወኢቦአ ውስተ ከርሠ ድንግል ማርያም ከመ ማይ እምነ ውሒዝ አላ ኮነ ሰብአ ዘበአማን። ቃል ሕያው ለሊሁ ተሠገወ በከርሠ ድንግል በሥጋ ዘቦቱ ነፍስ ነባቢት ወለባዊት አሐዱ ህላዌ አካላዊ ዘኢይትነገር። ወእንዘ አሐዱ ውእቱ አካል እግዚአብሔር ቃል ዘተሠገወ በሥጋ ፍጹም ወእንዘ አሐዱ ግብር ወአሐዱ ሥምረት ዘእንበለ ትድምርት ወኢትስሕት ወዘእንበለ ፍልጠት ኀበ ክልኤቱ ህላውያት ወኢኀበ ክልኤቱ አካላት ከመዝ ተወልደ እምኔሃ በመንክር ግብሩ ዘእንበለ ክልአት። ወበእንተዝ ዝንቱ ከሠተ ለነ ከመ ድንግል ማርያም ንጽሕት ወላዲተ አምላክ ይእቲ እስመ እግዚአብሔር ቃል ተወልደ እምኔሃ ሥግወ ዘበአማን። ወኮነ ዝንቱ አሐዱ ብእሲ ፍጹም ዘእንበለ ፍልጠት ወአኮ ለሊሁ ዘተፈጥረ ቅድመ ብእሲ ወእምዝ ኀደረ ውስቴቱ አምላክ ዘከመ ሐለየ። ተመክዓቤ ክህደት ንስጥሮስ ወመምህራኒሁ ርኩሳን ዘውእቶሙ ጳውሎስ ሳምሳጢ ወዲያደርሰዎት ወቴዎድሮስ ዘፈጠሩ ነገረ በእበዶሙ ወክህደቶሙ ወይቤሉ ከመ ቃል ወልደ እግዚአብሔር ቦአ ውስተ ድንግል ከመ ማይ ዘይውሕዝ ወኢተሠገወ እምሥጋሃ ወደማ ወዐጽማ። አኮ ኮነ ሰብአ በሥርዓት ወኢበግብረ ተፋልሶ ባሕቱ ውእቱ እግዚአብሔር ዘበአማን ወኢሥሉስ ይሬስዮ ክልኤተ ሕያውያተ ወክልኤተ አካላተ አምላክ ወባሕቲቱ ወሰብእ ወባሕቲቱ ወያበጽሕ ክልኤተ እግዚአ ወክልኤተ አካል ወክልኤተ መሲሐ ወይሬስይዎ ለሥሉስ ርቡዐ ወይሰግዱ አሐዱ ፈጣሪ ወለካልኡ ፍጡር። ንሕነሰ ነአትት ወናሴስል እምኔነ ዘንተ ክህደተ ርኩስ ዘውእቱ ከመዝ ወይደልወነ ንበል ከመ ውእቱ ተፈጥረ ብእሲ ወእምድኅረዝ ለብሰ እግዚአብሔር። ወኢኮነ ዝንቱ ልደት አላ ርሑቅ ውእቱ እምልደት በከመ ይቤ ንጹሕ መምህር ጎርጎርዮስ ኤጲስቆጶስ ዘእንዚናዙ። ወዳእሙ ንሕነ ንብል ምስለ ቢጸ ሐዋርያት አትናቴዎስ ዘነበረ ዲበ መንበረ ማርቆስ ወንጌላዊ ዘአብርሀ ኵሎ ሀገረ እንዘ ይብል ሥጋ እግዚአብሔር ቃል ሥጋ ዘቦቱ ነፍስ ወዓዲ ለሊሁ ሥጋ ነባቢ። ሥጋ እግዚአብሔር ቃል ዘቦቱ አካል ፍጹም ውእቱ በነፍሱ ወበሥጋሁ። ወንሕነኒ ንነጽር ኀበ አሐዱ አካል ንቡር ወአሐዱ ህላዌ ሥግው ወመለኮት ወትስብእት ፍጹማን ዘዘዚአሆሙ ወንዕቀብ ተዋሕዶተ ህላዌ እንተ ትምህረነ ኅብረተ ህላዌያት በአርአያ መለኮት ዘእንበለ ዐቅም። ወኢይሄሉ ቅስም ኀበ ሀለዉ ክልኤቱ ህላዌያት ህየ ይሄልዉ ክልኤቱ አካላት ወይትለበዉ ከመ ዝንቱ ይከውን ክፍላተ ዘኢይትወሳሕ በእንተ ተራሕቆተ አካላትሰ ወህላዌያት ይከውን ፍልጠተ አሐዱ እምካልኡ ወናሁ ይከውን ዕበየ ኍልቍ። ንሕነሰ ንትአመን ከመ ዝንቱ ውእቱ አሐዱ ዋሕድ ዘነአምሮ ውእቱ ዘኢያስተርኢ ውእቱ ዘኢያስተርኢ ውእቱ ዘኢየሐምም ውእቱ ተወክፎ ሕማመ ውእቱ ዘሞተ በእንቲአነ ወውእቱ ዘኢይመውት እስመ ግዑዝ ውእቱ እምነ ሞት ወሙስና። ወዳእሙ ተወክፈ ሞተ በሥጋሁ ቤዛነ። በረከቱ ለዝንቱ መምህር ተሀሉ ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ስምዑኬ ኦ አበውየ ዘንተ ምስጢረ መንክረ ወመድምመ ዘነገሩ አበዊነ ቅዱሳን ዘረከብዎ ውስተ መጻሕፍት ቅዱሳት ወይቤሉ አመ ይመጽእ እግዚእነ በዳግም ውእቱ ወስቡሕ ምስለ መላእክት ወኃይላት በንፍሐተ ቀርን አሜሃ ይትነሥኡ ሙታን ወይነብር እግዚእነ መንበረ ስብሐቲሁ ውስተ ደብረ ጽዮን ለኰንኖ ዓለም ወትወርድ ኢየሩሳሌም ሰማያዊት ምስለ ኵሎሙ ጻድቃን እለ ውስቴታ ወትተክል ላዕለ ደብረ ጽዮን ወላዕለ ኢየሩሳሌም በአንጻረ ደብረ ዘይት ወማእከሎሙ ዐቢይ ወእግር ዕሙቅ። ፈድፋደ ወይሰመይ ሐቅለ ዮሳጥፍ። ወሀለወት ህየ ቤተ ክርስቲያን ዘሕንጽት ምልእት መቃብሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ወይቤ በደኃሪት ዕለት ትከውን ከመ ሐመር ወተዐድዎሙ ለኵሎሙ ሕዝበ ክርስቲያን እለ ይገብሩ ተዝካረ በዓላ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወእለ መሐሩ ነዳያነ ወምስኪናነ ወእስመ ትሴስሖሙ ምስሌሃ በመንግሥተ ሰማያት ወታወርሶሙ ሕይወተ ዘለዓለም። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ኢየሱስ ክርስቶስ ጥዑመ ስም። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ አሰፈዎ ብፁዓን ለአርዳኢሁ እለ ሖሩ በፍናዊሁ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ብፁዓን እሙንቱ እለ የአምኑ ብየ እስመ ይከውን ርስቶሙ ምስሌክሙ አርዳእየ። ብፁዓን እሙንቱ እለ የአምኑ ብየ እስመ ይነብሩ ውስተ ገነተ ተድላ ምስለ አብርሃም ይስሐቅ ወያዕቆብ። ብፁዓን እሙንቱ እለ የአምኑ ብየ እስመ ገጾሙ ይበርህ ከመ ብርሃነ ፀሐይ አመ ዕለተ ፍዳ። ብፁዓን እለ አዝለፉ ትዕግሥቶሙ በምንዳቤ በእንቲአየ። ብፁዓን እለ ይጼልእዎሙ ወይጸርፉ ላዕሌሆሙ ወላዕለ አበዊሆሙ በእንተ ሃይማኖትየ። ብፁዓን እለ ተጸፍዑ ገጾሙ በመላትሒሆሙ በእንተ ስምየ። ብፁዓን እለ ቀሠፍዎሙ በእንተ ሃይማኖትየ። ብፁዓን እለ ተቀትሉ በእንተ ስምየ። ብፁዓን እለ ዐመፅዎሙ በእንተ ሃይማኖትየ ከመ አነ ዕሩይ ምስለ አቡየ ወመለኮትየ። ብፁዓን እለ ተፄወዉ በእንተ ርትዕት ሃይማኖት። ብፁዓን እለ ይሔስዉ ላዕሌሆሙ በእንቲአየ። ብፁዓን እለ አንደዩ ርእሶሙ ወበእንተ አፍቅሮቶሙ ኪያየ። ብፁዓን እለ ይሠየጡ በወርቅ ወብሩር ኀበ ነገሥት ወመኳንንት ጸኒዖሙ በሃይማኖተ ርትዕ። ብፁዓን እለ ይሴሰዩ አበዊሆሙ ነዳያን እስመ እሙንቱ ይከውኑ ቅሩባነ በኀቤየ። ብፁዓን እለ የኀድርዎሙ ለአናግድ ውስተ አብያቲሆሙ። ብፁዓን እለ ይለብስዎሙ ለዕሩቃን ወይገብሩ ሠናየ ለኵሉ ፍጥረት። ብፁዓን እለ ይጐይዩ እመካን ውስተ መካን በእንተ ስምየ። ብፁዓን እለ ይነብሩ ውስተ ገዳም ወበድው ከመ ይትቀነዩ ሊተ። ብፁዓን እለ የኀድሩ ውስተ አድባር ነዋኃን በእንተ ስምየ። ብፁዕ ውእቱ ዘይጸልእ ዘንተ ዓለመ ኃላፌ በእንተ አፍቅሮቱ ኪያየ። ብፁዕ እለ ረከቡ ኀሳረ በእንቲአየ ወእለ ያከብርዎሙ ለእለ የአምኑ በስምየ። ብፁዓን እለ ይሔውጾሙ ለካህናትየ ወይሁቦሙ መፍቅዶሙ በእንተ አፍቅሮትየ ወአውርሶሙ ገነተ ተድላ ወመንግሥተ ዘኢየኀልፍ። ብፁዓን እለ ይትለአኩ በፍርሃት ወበረዓድ በንጽሕ ወበጽድቅ እንዘ ይሴፈዉ ዐስቦሙ ዘይሴስዮሙ አነ በተድላ ዕሴተ ሠናየ። ብፁዓን እለ ያበርህ ውስተ አብያትየ ዋኅትወ። ብፁዓን እለ ይረድኡ አኀዊሆሙ። እለ ሀለዉ ውስተ ምንዳቤ ወያብርህ ለእለ ተጽዕቁ። ብፁዓን እለ ይበፅዑ ፍቁራንየ እለ ይቀርቡ ኀቤየ እስመ እሙንቱ ይከውኑ ኅሩያንየ። ብፁዓን እለ ይነጽሑ እምነ ርኩስ ወይኴንኑ ሥጋሆሙ ከመ ያሥምሩኒ። ብፁዓን እለ ይትዐገሡ ንዴተ ወጻማ ወዕርቃነ በእንተ ስምየ። ብፁዓን እለ የኀድጉ አበዊሆሙ ወእሞሙ በእንተ ስምየ። ብፁዓን እለ ተለዩ እምአበዊሆሙ ወእምውሉዶሙ ወእምአዝማዲሆሙ በእንተ ስምየ። ብፁዓን እለ ይሰብኩ በእንተ ስምየ እስከ አጽናፈ ምድር። ብፁዓን እለ ይሜህሩ ወንጌልየ ለእለ ይትሜሀሩ ወይከሥቱ ትምህርትየ። ብፁዓን ዘጸሐፈ ወንጌልየ ወእምነ ቦቱ የዐቅብ ቅዱሳነ ቃላቲሁ። ብፁዓን እለ ይዘከሩ ስምየ ዘልፈ በሌሊት ወበመዓልት እስመ ይሄሉ ምስሌሆሙ ለዝሉፉ። ብፁዓን እለ ይትማኅፀኑ በንጽሕት ወቅድስት ድንግል በክልኤ ማርያም ወላዲትየ በሥጋ ወተዘከሩ ስማ ጊዜ ስእለቱ ወአስተብቍዖቱ እስመ ይከውን ማኅደሩ ውስተ መንግሥተ ሰማያት። ብፁዓን እለ ያርኅቡ ሥጋሆሙ ወያጸምእዎ እስመ ይቀርቡ ኀቤየ ወአነሂ አጸግቦሙ እምጸጋየ ወአረውዮሙ በፍሥሐ ዘለዓለም። ብፁዓን እለ ይመጸውቱ ለነዳያን ወይምሕርዎሙ ለሕሙማን እስመ ሎሙኒ ይምሕርዎሙ። ብፁዓን እለ ይጼልዉ ተድላ ለዛቲ ዓለም እስመ እሙንቱ ይወርሱ ሐዳሰ ምድር። ብፁዓን ንጹሐን ልብ እስመ እሙንቱ ይሬእዩ ገጽየ ወይወርስዋ ለመንግሥተ ሰማያት። ብፁዓን እለ ይትቃተልዎሙ አሕዛብ ለኀዲያን እስመ እሙንቱ ይሬእዩ ገጽየ ወይወርስዋ ለመንግሥተ ሰማያት። ብፁዓን እለ ይትቃተሉ በእንቲአየ እስመ እሙንቱ ይከውኑ ቁርባነ ንጹሐ ወይከውኑኒ ካህናተ ወፍቁራነ ወመላእክት ሥጋውያነ ወእትወከፍ ስእለቶሙ ወእኔጽር ኀበ ዘተማኅፀኑ ቦሙ። ሣህሉ ምሕረቱ የሀሉ ምስሌነ ለዓለመ ዓለም አሜን። በትረ ጽድቅ ወበትረ መንግሥትከ አፍቀርከ ጽድቀ ወዓመፃ ጸላእከ። ብፁዕ ዘይሌቡ ላዕለ ነዳይ ወምስኪን። ኢየሱስ ክርስቶስ ለከ ኃይል። ዘበሰማያት ይትቀደስ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ በከመ በሰማይ ከማሁ በምድር። ሲሳየነ ዘለለዕለትነ ኅድግ ለነ አበሳነ ወጌጋየነ። አበሳነ ወጌጋየነ። ለዘአበሰ ለነ። ለዘአበሰ ኢታብአነ እግዚኦ ውስተ አላ አድኅነነ ወባልሐነ እስመ ዚአከ መንግሥት ኃይል ወስብሐት፣ ኃይል ወስብሐት ለዓለመ ዓለም። ኢየሱስ ክርስቶስ ለከ ኃይል ክብር ወስብሐት። ወልድየ ውእቱ እግዚእ እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። ትምጻእ መንግሥትከ። ወይኩን ፈቃድከ በከመ በሰማይ ከማሁ በምድር። በከመ በሰማይ ከማሁ። ሲሳየነ ዘለለ ዕለትነ ሀበነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት። ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ አማኑኤል አምላክነ ለከ ኃይል። ኢየሱስ ክርስቶስ ለከ ኃይል። ኃይል። ወፀወንየ ውእቱ እስመ ኮንከኒ ረዳኤ በባኵቴ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ለዘአበሰ ለነ። ኢታብአነ እግዚኦ ውስተ መንሱት። አላ ወባልሐነ እስመ ዚአከ ይእቲ መንግሥት ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወፀወንየ ውእቱ እግዚእየ እስመ ኮንከኒ ረዳእየ በባኵቴ። አቡነ ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ለዘአበሰ ለነ። ኢታብአነ እግዚኦ ውስተ አላ አድኅነነ ወባልሐነ እምኵሉ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል አማኑኤል አምላክየ ለከ ኃይል አማኑኤል አምላክየ ለከ ኃይል። ኦ እግዚእ ኢየሱስ ክርስቶስ ለከ ኃይል ወስብሐት ወተስካር። ኃይልየ ወጸወንየ ውእቱ እግዚእ። እስመ ኮንከኒ ረዳእየ። እብል በአኮቴተ አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ አምላክየ ለከ ኃይል። አማኑኤል አምላክየ ለከ ኃይል ወስብሐት። እግዚእ ኢየሱስ ክርስቶስ ለከ ኃይል። ኢየሱስ ክርስቶስ ለከ ኃይል። ኃይልየ ወጸወንየ ውእቱ እግዚእ። እስመ ኮንከኒ ረዳእየ። እብል በአኮቴተ አቡነ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ዘለለ ዕለትነ ሀበነ ዮም። ወኅድግ ለነ ኅድግ ለነ አበሳነ ወጌጋየነ አበሳነ ወጌጋየነ ከመ ንሕነኒ ንኅድግ ከመ ንሕነኒ ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ እምኵሉ እኩይ እስመ ዚአከ። እምኵሉ እኩይ እስመ ዚአከ። ይእቲ መንግሥት። ይእቲ መንግሥት። ወኃይል ወስብሐት ለዓለመ ዓለም። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕዘዙ ይደሉ ክብር ወስብሐት። ለዕዘዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለመኰንናኑ ይደሉ ክብር ወስብሐት። ለመኰንናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕዘዙ ይደሉ ክብር ወስብሐት። ለዕዘዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለመኰንናኑ ይደሉ ክብር ወስብሐት። ለመኰንናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለባሕርይ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ወለተክለ ይደሉ ክብር ወስብሐት። ለትእዛዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለመኰንኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ወለከ ይደሉ ስብሐት፣ ወለከ ይደሉ አኮቴት፣ ኦ እግዚእ ኢየሱስ ክርስቶስ ለዓለም። ለከ ይደሉ ኃይል ወለከ ይደሉ ስብሐት፣ ወለከ ይደሉ አኮቴት፣ ኦ እግዚእ ኢየሱስ ክርስቶስ ለዓለም። ለከ ይደሉ ኃይል ወለከ ይደሉ ስብሐት፣ ወለከ ይደሉ አኮቴት፣ ኦ እግዚእ ኢየሱስ ክርስቶስ ለዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። ዘጽጌ በረከቱ ትኩን ምስሌነ ወምስለ ኩሉ ሕዝበ ክርስቲያን ለዓለመ ዓለም አሜን። ወይቤ ከመዝ ይቤ አዶናይ እግዚአብሔር አንሥእ እዴየ ላዕሌከ ወአውፅእ መቅሠፍትየ እምኔየ። ወእሠርው እምድር ጻድቅ ወኃጥእ ወአእሳሪሆሙ ለኃጥኣን ወለዓማፅያን እስመ አጥፋእኩ እምውስቴትኪ ኃጥአ ወዓማፀ። ወከማሁ አንሥእ ወያእምሩ ኩሎ ዘነፍስ ከመ አነ እግዚአብሔር ወአንሣእኩ እዴየ ወኢእመይጦ እንከ። ወአንተ ወልደ እጓለ እመሕያው ብኪ በእንተ ቅጥዒ ሐቌከ ወዐርገ በሕማም እስከ የኀብእ ጕርዔከ በቅድመ አዕይንቲሆሙ። ወለእመ ይብሉከ ምንት ያበኪ በሎሙ በእንተ ዜና ዘይመጽእ ወይቀጠቅጥ ልቡ ወይደክም ኩሎ እድ ወይትቀጸፍ ኩሎ ነፍስ ኩሉ መንፈስ ውስተ ኩሉ ወሌሊቱ ይበቍዕ። ናሁ ይበጽሕ ወይከውን ይቤ አዶናይ እግዚአብሔር እግዚእ። ወነበበየኒ እግዚአብሔር ወይቤለኒ ወልደ እጓለ እመሕያው ተነበይ ወበል ከመዝ ይቤ አዶናይ እግዚአብሔር ወይበል ኲናት በሊ ወትምዐ ከመ ትረዝን ወይቀትል። ተዐቀብ ጊዜሁ ወዑቅ ለእመሂ እኩይ ወኢታደሉ በሐሤት በእንተ ነፍስከ። እስመ ቦ ዘበኅፍረት ይገብር ኃጢአተ ወቦ ዘኢየኀፍር ይገብር ጻድቅ ወይረክብ ሞገስ። ኢታደሉ ለገጽ እንዘ ላዕለ ነፍስከ ወኢይበጽሐከ ወኢየኀፍር ከመ ታውድቅ ነፍስከ ወኢይከልኦ ነቢብ ለቃሉ ዘይትነገር። እስመ እምቃሉ ይትዐወቅ ጠቢቡ ወትእምርቱ እምቃለ ልሳኑ። ወኢተኀድግ በእንተ ጻድቅ ወትገነይ በእንተ ስሕተትከ ወኢየኀፍር ነጂብ ወጌጋይከ። ወኢተኀለይ ውሒዘ ፈለግ ወኢተሐትት ርእሰከ ለብእሲ አብድ ወኢታደሉ ለገጽ ዕቡይ እስከ ትበጽሕ ለሞት። ተዐገሥ በእንተ ጽድቅ እስመ እግዚአብሔር አምላክከ ይትዐበስ በእንቲአከ ወኢትኩን ለዝሉፉ በአፉከ። ወይትጸወም ተግባርከ ከመ አንበሳ ውስተ ቤትከ ታደንግፅ ነቢረከ ወኢታፈሥሕ እዴከ ለተለቅሖ። ወሶበ ይፈዲ ይገብእ ተኀብአ የማንከ ወኢትክዐው ንዋይከ በከንቱ። ወኢይበል ኮንከ ክልአኒ እምግዕዝ ኃይል ነፍስከ ወኢትበል ኃይል አነ ወመኑ ይከልአኒ እስመ እግዚአብሔር በቀል ይትቤቀል። ሃይማኖተ አበው ዘእሉ መምህራን ጸሎቶሙ ወበረከቶሙ የሀሉ ምስሌየ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ይቤ ቅዱስ አባ ብንያም ሊቀ ጳጳስ ዘእለእስክንድርያ በጥሙረ መላእክቱ 16 እንዘ የሐፍር ዕልወተ ለአርዮሳውያን አብሉሳውያን እለ ይቤሉ ከመ መለኮተ እግዚአብሔር ቃል ሐማሚ ወመዋቲ። ንኩን ድልዋነ ይእዜ ኦ አኀውየ ፍቁራነ ለጾም ወመላእክተ እግዚአብሔር ወኩሎሙ ምግባረ ሠናይ ዘምሉእ ትሩፋነ። ወፈድፋድሰ ለሃይማኖት እንተ ይጸንን ዘሥሉስ ቅዱስ ወንበል ነአምን በአብ ወወልድ ወመንፈስ ቅዱስ ሥሉስ ዕሩይ ስቡሕ ወቅዱስ ሠለስቱ አካላት ዕሩያን በኩሉ ግብር በምግባር። ወአነብብ ሠለስቱ ገጻት ወአሐዱ መለኮት አሐዱ አምሳል ወአሐቲ ሥምረት። ወይደሉ ትትናገር በእንተ አሐዱ ዘእምቅድስት ሥላሴ እግዚአብሔር ቃል ዘኮነ ሥጋ በአካሉ ባሕቲቱ እንበለ ፍልጠት ወእምስሕተት እምሥጋሃ ወደማ ለወላዲተ አምላክ ቅድስት ድንግል እንተ ይእቲ ድንግል በኩሉ መዋዕል። ወዝንቱ ሥጋ ዘኢተአርየነ ሐማሚ ዘከማነ ወቦቱ ነፍስ ነባቢ ወለባዊ አብዳን ሰብእ እለ ይለብዉ። ወይትዐቀብ ፈድፋደ በእንተ ዘጸሐፍነ በዘኀለፈ ዓም በጥሙረ መላእክት 15 ክፍል እምነገረ ቅዱስ ጎርጎርዮስ ነባቤ መለኮት ዘይብል እስመ እግዚአብሔር ቃል ሐማሚ በሥጋ እንዘ ኢየሐምም በመለኮቱ። ወከመዝ ካልእ ክፍል እምነገረ ቅዱስ ቄርሎስ እንዘ ይብል እግዚአብሔር ቃል ሐመ በሥጋ ወአኮ በህላዌ መለኮት ዘከመ ሐጺን አው ዘከመ ካልእ አመ ይትሳተፍ ምስለ ኃይለ እሳት ይትወከፍ እሳተ ዘይመልእ እምነ ላህቡ። ወካዕበ አመ ይዘብጥ ሐጺን በሰይፍ አው በካልእ በዲበ ሐጺን ይወድቅ። ወህላዌ እሳትሰ ኢትረከብ ግሙራ ለዘባጢ። ከመዝ ነአምን ወንበል ከመ ወልደ እግዚአብሔር ሐመ በሥጋ ወአኮ ህላዌ መለኮት። ወሶበ ስምዑ እልንቱ አብዳን ዘንተ ተቃረኑ ወይቤሉ እስመ እግዚአብሔር ቃል ሐመ ወሞተ ወመለኮት ምስለ ሥጋ ወእሙንቱ ህጉላን ይኄይሉ ንባበ አርዮሳውያን ወአብሉሳውያን ወአናቢሳውያን ወኢሰምዑ ለቅዱስ ሐዋርያ ወኢአበዊነ ለባስያነ እግዚአብሔር ባሕቲቱ ነአምሮሙ ከመ እሙንቱ ስሕተቱ እምነ ጻድቅ ፈድፋደ ወይፈቱ ወያንሶስዉ በፍኖተ መንግሥት አላ በፍኖተ ወድ ዘእሉ። ይቤ ቅዱስ ጴጥሮስ ሊቆሙ ለሐዋርያት እስመ ክርስቶስ ሐመ በእንቲአነ በሥጋ እንዘ የሐዊ ውእቱ በመንፈስ። ወአትናቴዎስ ሐዋርያዊ ይቤ በራብዕ ድርሳኑ እንዘ ይትዋሥኦሙ ለአርዮሳውያን በዝንቱ ኢይቤ ሐዋርያ ከመ ክርስቶስ ሐመ በመለኮቱ አላ ይቤ ከመ ውእቱ ሐመ በእንቲአነ በሥጋ ከመ ናእምር እስመ ሕማም ዘሥጋ እሙን ወአኮ ውእቱ ዘቃል በህላዌሁ። ወካዕበ አባ ወካዕበ አባ ኤጲስቆጶስ ዘቆሮስ ጸሐፊ ኀበ ዕልወተ አቡሊናውያን እንዘ ይብል እመሰ ክርስቶስ ሞተ በእንቲአነ አኮ ለመለኮቱ ዘሞተ አላ ሞተ በሥጋ በከመ ጽሑፍ ከመ ውእቱ ሞተ በሥጋ እንዘ ሕያዋን ውእቱ መንፈስ። ወንትአመን ቦቱ በመንክር ከመ ውእቱ ሐመ ዘበአማን እንዘ ኢየሐምም እሙነ ኢሐመ መለኮት። ወእመኒ እስመ ውእቱ ኢሐማሚ ወኢመዋቲ ወኢይትወለጥ ወዕሩይ ውእቱ ምስለ አብ። ወካዕበ ይቤ ጠቢብ ቄርሎስ በአውሥኦቱ ዘጸሐፈ ውስተ 12 ክፍል እንዘ ያስተኀፍር ክሕደተ ታኦድሮጢስ እስመ ውእቱ ሐመ በእንተ ዝንቱ ሥጋ በመፍቀዱ እንዘ ለሊሁ መድኃኔ ኵሉ ፍጡራን። ወነአምር ከመዝ ከመ ውእቱ በጸጋ እግዚአብሔር ጥዕመ ሞተ በሥጋ በእንተ ኵሉ በከመ ይቤ ጳውሎስ ቅዱስ ሐዋርያ። ወዓዲ በከመ ሰምዐ ኮነ ጴጥሮስ በጥበቡ ወይቤ እስመ ክርስቶስ ሐመ በእንቲአነ በሥጋ ወአኮ በመለኮቱ። ወካዕበ ይቤ ዝንቱ ጠቢብ ቄርሎስ በካልእ ድርሳኑ እስመ ውእቱ በጸጋ እግዚአብሔር ጥዕመ ወሞተ በሥጋ በእንተ ኵሉ ኢተብህለ መኑሂ ከመ ንሕነ ንወድቅ በሕሊና ርኩስ አው ንሔሊ ግሙራ። አበው ናአውሥእ ቃለ በዘይብሉ ክልኤቱ ከመ ህላዌ መለኮት ምስለ ሥጋ ሐመ። በረከቶሙ ለእሉ ቅዱሳን መምህራን የሀሉ ምስሌየ ወምስለ ኵሎሙ ሕዝበ ክርስቲያን ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 24 ለመጋቢት በዛቲ ዕለት ካዕበ ተጋብኡ ማኅበረ አይሁድ ውስተ ቤተ ቀያፋ ሊቀ ካህናት ወተማከሩ ላዕለ እግዚእ ኢየሱስ ክርስቶስ ሎቱ ስብሐት ከመ ይቅትልዎ። ሣህሉ ወምሕረቱ የሀሉ ምስሌየ ወምስለ ኵሎሙ ሕዝበ ክርስቲያን ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ወሀለወት አሐቲ ብእሲት እምዐበይተ ሀገር ቂሳርያ ወኮነት በዕልተ በሕቁ በወርቅ ወበብሩር ወበንዋየ ዝንቱ ዓለም ኃላፊ። ወይእቲ ኮነት ፅንስተ። ወሶበ በጽሐ ዕለተ ወሊዶታ ተአስረ ማሕፀና ወበጽሐት ኀበ ዐቢይ ኵነኔ እስከ ለሞት። ወአበዊሃሰ ጾርዋ ላዕለ ዓራታ ወሖሩ ኀበ ቤተ ክርስቲያን ዘእግዝእትነ ቅድስት ድንግል በክልኤ ማርያም ወላዲተ አምላክ። ወሶበ ቀርቡ ኀበ ኆኅተ አፍአ ተሀውከ አማዑቲሃ ወወለደት ወልደ ተባዕተ። ወአበዊሃኒ ተፈሥሑ ዐቢየ ፍሥሐ ወአብዝኁ ሰብሖ ለእግዚአብሔር ወለወላዲቱ ድንግል ሰኣሊተ ምሕረት ለወልደ እጓለ እመሕያው እግዝእትነ ቅድስት ድንግል በክልኤ ማርያም ወላዲተ አምላክ። ወገብሩ ዐቢየ ምጽዋተ ለነዳያን ወለኅጡኣን ወወሀቡ ለቤተ ክርስቲያን ወርቀ ወብሩረ በስማ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። አዛዚትነ ማኅፀን ወኃይለ ውስቴትነ ማኅፀን ማኅፀን ዘተወልዱ ፍጻሜ ወላዲተ አምላክ ማርያም። ኢየሱስ ክርስቶስ። ወአምረ ወልድኪ ተፈሥሐ። ኢየሱስ ክርስቶስ ጽዋዐ መድኃኒነ ይፌኑ አርዳኦ ለጸባኢነ። አመ ይትጋብኡ ለምሳሕ። ለጥብሐ ሥጋከ ንጸግቦ ወለነቅዐ ደምከ ንሰርጎ ኢየሱስ ክርስቶስ በግዕ ርኩሰ ገቦ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ምሕረቱ የሀሉ ምስሌየ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ነገረ ፍትሕ። እንዘ ሀሎ እግዚእ ኢየሱስ ክርስቶስ ኢየሩሳሌም በአሐቲ ዕለት ተጋብኡ ኀቤሁ ሊቃናተ አይሁድ ወመጻሕፍቶሙ ኅቡራን ወይቤሎሙ ንሕነ ነአምር ከመ እምኀበ እግዚአብሔር ወመጻእከ ወኵሎ ዘይገብር ግብረ እግዚአብሔር ውእቱ። ወአቀሙ ቅድሜሁ ብእሲተ ወይቤሎ እስመ ዛቲ ብእሲት ዘማዊት እሉ ሰብእ ወይከውን ስምዐ ላዕሌሃ ወአንተ ፍታሕ በከመ ሕግ ዘይደሉ ላዕሌሃ እስመ አንተ ኵነኔሆሙ ለእስራኤል። ወሶበ ሰምዐ እግዚእ ኢየሱስ ክርስቶስ ዘንተ እምኔሆሙ ነጸራ ለብእሲት እንተ አብጽሕዋ ኀቤሁ ወአእመረ እመ ፈትሐ ላዕሌሃ ከመ ሕጉ ለሙሴ ወያስተበኀጥርዎ ወያሴስይዎ ቃሎ ወውእቱሰ አድኀነ ርእሶ ውስተ ምድር ወአውሐዘ ይጽሐፍ በአጻብዒሁ ዲበ ምድር ኃጢአተ ኵሎሙ። ወከመዝ አልዐለ ርእሶ ኀቤሆሙ ወይቤሎሙ ድልውት ይእቲ ከመ ትትወገር በእብን ዘበሕገ እስከ ትትመወት ስንዋን ወይእዜሰ መካነ ኵነኔ ወዓዲ አምጽእዋ ኀቤየ ውስተ ዛቲ መካን ከመ ትገብርዋ በቅድሜየ። ወወሰድዋ ለይእቲ ብእሲት መካነ ኵነኔ ወአስተጋብኦሙ ላቲ አእባነ። ወከመዝ ተመየጠ ኀበ እግዚእ ኢየሱስ ወካዕበ ደነነ ውስተ ምድር ወጸሐፈ በአጻብዒሁ እንዘ ይብል ኃጢአቱ ለእገሌ ከመዝ ወከመዝ ለእገሌ ኃጢአቱ። ወሶበ ርእየ ዘንተ ዘልፈ ወፅኡ ኵሎሙ አንስት ወአንሥአ እግዚእ ኢየሱስ ክርስቶስ ወርእዮሙ ወረከበ መነኒ ለብእሲሃ አይሁድ ዘእንበለ ብእሲት ባሕቲታ ዘአቀምዋ ውስተ መካነ ኵነኔ። ወይቤላ እግዚእ ኢየሱስ ክርስቶስ ኦ ብእሲት አይቴ ሀለዉ እለ ይኴንኑኪ? ወይቤሎ እግዚእ ጕዩ እምኵነኔከ ንጹሕ። ተኀፊሮሙ። ወይቤላ እግዚእ ኢየሱስ ክርስቶስ ወእምይእዜሰ ዑቂ ርእሰኪ ወኢተአብሲ ዳግመ ከመ ኢይርከበኪ ኵነኔ ዘአልቦቱ መልአክ ወአንሰ ኀደጉ ለኪ ኃጢአትኪ። ወአብጽሐት ይእቲ ብእሲት ወቦአት ሀገረ ወነገረት ለሰብእ ዜናሁ በእንቲአሃ አመኑ ብዙኃን በእግዚእ ኢየሱስ ክርስቶስ ወሰብሕዎ ለእግዚአብሔር። ሣህሉ ምሕረቱ የሀሉ ምስሌየ ወምስለ ኵሎሙ ሕዝበ ክርስቲያን ለዓለመ ዓለም አሜን። ምሕረትከ ኢየሱስ አድኅነነ። አድኅነኒ እግዚኦ እምፀርየ ወእምገጸ ጸላእትየ እስመ ይሄልዩኒ። ወባልሐኒ እምጸላእትየ ምንስዋን ወዘያሌዕለኒ እምእለ ቆሙ ላዕሌየ። አድኅነኒ እግዚኦ እምፀርየ ወእምጸላእትየ እስመ ይሄልዩኒ። ይባልሐኒ እምጸላእትየ ምንስዋን ወዘያሌዕለኒ እምእለ ቆሙ ላዕሌየ። እምፀርየ ወእምጸላእትየ እስመ ይሄልዩኒ። ዘይባልሐኒ እምጸላእትየ ምንስዋን ወዘያሌዕለኒ እምእለ ቆሙ ላዕሌየ። እምፀርየ ወእምጸላእትየ እስመ ይሄልዩኒ። ዘይባልሐኒ እምጸላእትየ ምንስዋን ወዘያሌዕለኒ እምእለ ቆሙ ላዕሌየ። ወያሌዕለኒ እምእለ ቆሙ ላዕሌየ። ሃሌሉያ ቆሙ ወአጽምዑ ከመ ንኩን ድልዋነ ለሰሚዐ ወንጌል እግዚእነ ወአምላክነ መሐረነ ወተሣሃለነ ወረስየነ ድልዋነ ለሰሚዐ ወንጌል። ቅዱስ ዘሰበከ ዮሐንስ። እግዚአብሔር በፍሥሐ ወሰላም። ንበል። አቡነ ዘበሰማያት። ወንጌል ዘዮሐንስ ምዕራፍ 8 ካብ 12 ክሳብ 20። ወካዕበ ነበቦሙ እግዚእ ኢየሱስ ወይቤ አነ ውእቱ ብርሃኑ ለዓለም ዘተለወኒ ኢየሐውር ውስተ ጽልመት አላ ይረክብ ብርሃነ ሕይወት። ወይቤልዎ ፈሪሳውያን ለሊቀኑ ትንእድ ርእሰከ ኢኮነ ጽድቀ ስምዐከ። ወአውሥአ እግዚእ ኢየሱስ ወይቤሎሙ እመኒ ለልየ ስምዐ ኮንኩ ለርእስየ ጽድቅ ውእቱ ስምዕየ እስመ አነ አአምር እምኀበ መጻእኩ ወኀበሂ አሐውር ወአንትሙሰ ኢተአምሩ እምኀበ መጻእኩ ወኀበሂ አሐውር። አንትሙሰ ሕገ ዘሥጋ ትኴንኑ ወአነሰ ኢኴንን ወኢመነሂ። ወእመሂ ኮነንኩ አነ ጽድቀ እኴንን እስመ ኢኮንኩ አነ ባሕቲትየ አላ አነ ወአብ ዘፈነወኒ። አኮኑ ጽሑፍ ውስተ ኦሪትክሙ ከመ ስምዐ ክልኤቱ ሰብእ እሙን ውእቱ። ወአነሂ ሰማዕት ለርእስየ ወአብ ዘፈነወኒ ሰማዕትየ። ወይቤልዎ አይቴ ውእቱ አቡከ? ወአውሥአ እግዚእ ኢየሱስ ወይቤሎሙ ኢኪያየ ተአምሩ ወኢአቡየ፣ ሶበሰ ኪያየ አእመርክሙ እምአእመርክምዎ ለአቡየኒ። ወዘንተ ነገረ ተናገሮሙ እግዚእ ኢየሱስ በኀበ ሙዳየ ምጽዋት እንዘ ይሜህሮሙ በምኵራብ ወኢአኀዝዎ እስመ ዓዲ ኢበጽሐ ጊዜሁ። ድኅረ ወንጌል። ድኅረ ወንጌል። ምስባክ። አምላክ ዘበአማን ዘመጽአ ኀበ ዓለም በአፉሁ ዘኢይሔሱ ይነብብ በጽድቅ አነ ውእቱ ብርሃኑ ለዓለም ዘተለወኒ ኢየሐውር ውስተ ጽልመት አላ ይረክብ ብርሃነ ሕይወት ዘይመርሕ ኀበ ፍኖተ ጽድቅ እስመ አንተ ውእቱ በአማን ብርሃኑ ለዓለም ወአርአያ ዘወፅአ እምባሕርይ ዘስብሐቶ አሥረቀ ብርሃን ዐቢይ ላዕለ ዓለም እስከ ተፍጻሜቱ ወሰሐበነ ለነ ለአሕዛብ ነኪራን ኀበ አእምሮ ጽድቅ በእንተ ስሙ ወአብርሀ ላዕሌነ ብርሃነ ጽድቅ ለእለ ንነብር ውስተ ጽልመት ወጽላሎተ ሞት ወአይሁድ ዐላውያን እለ እሙንቱ እሊአሁ አግብኦሙ ውስተ ጽልመት ዘውስተ ሲኦል እስከ ለዓለም እስመ እሙንቱ ገደፉ ቃላቲሁ ወኢተወክፍዎ ወፈትሑ ላዕሌሁ ፍትሐ ሞት። ወንሕነ ለናልዕል ስሞ ቅዱሰ ወንሰብሖ ዘእንበለ ጽርዓት ክርስቶስ። ጸልዩ በእንተ ጽንዓ ዛቲ መካን ወኵሎን መካናት እለ እንተ አበዊነ ቅዱሳን ወገዳማውያን ወአእሩግ እለ የኀድሩ ውስቴቶን ወዘይትቤከር። ወዕቅበተ ዝንቱ ዓለም በምሉኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ ድውያን እለ በኵሉ ደዌ እለ ውስተ ዛቲ መካን ወእለ ኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወበሕይወት ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ይነግዱ እመሂ በብድው ወእመሂ በባሕር ወእመሂ በአፍላግ ወእመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ኃጣውኢነ። ጸልዩ በእንተ ፍኖተ ወአዕዋም ወአውያን ወኵላ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም እንበለ ሙስና ወይስረይ ለነ ኃጣውኢነ። ጸልዩ በእንተ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ ምኵናን ወምኵናናት ወያብርህ ልቦሙ ላዕሌነ ወላዕሌነ ወበርቱዕ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ሀገሪትነ ኤርትራ ወመጋብያኒሃ ወእለ በአጽናኒሃ መስተቃትላነ አጽራር ከመ እግዚእ ይዕቀብ በሰላም ወበእንተ አብያተ ክርስቲያናት ዘኵሎን ዓለማት የሀልዩ ሠናየ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ኖሙ ወአዕረፉ በእንተ ሃይማኖት በርትዕት ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት አበዊነ ጳጳሳት ወአበዊነ ኤጲስቆጶሳት ወአበዊነ ኤጲስቆጶሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ሕዝበ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅበተ ኵሉ መካን ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ጴጥሮስ ዐቃቤ መንበር ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ወኤጲስቆጶሳት ወአቡነ ክቡር ሊቀ ጳጳስ አባ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ ዘበሰላም ወይስረይ ለነ ኃጣውኢነ። ጸልዩ በእንተ ዝንቱ ማኅበርነ ወኵሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ያበውኡ መባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ይጼምዉ ወይዜከሩ ቤተ ክርስቲያን በኵሉ መካን ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ እለ ይቤዝዉ በእንተ ቍርባናት ወዕጣናት ወዘይት ወመጻሕፍት አንብቦ ወኵሉ ንዋያተ ቤተ ክርስቲያን ከመ ይዕስዮሙ እግዚእ በዘይኄይስ በኢየሩሳሌም ሰማያዊት ወይስረይ ለነ ኃጣውኢነ። ጸልዩ በእንተ መላእክት ወሊቃናተ ቤተ ክርስቲያን እለ አዘዙነ ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናን ወምኵናናት ወዐበይተ ወሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን ወመዓስብ ወእጓለ ማውታ ወዕፁባን ወዘራእያን ወሐራሳውያን ወእለ ይሠየጡ ወይሣየጡ ወኵላ ነፍስ ዕፅብት ወኵሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነደቡ በቤተ ሞቅሕ ወእለ ውስተ ጽዋዌ ወእለሂ ተሰዱ ወእለሂ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልዩ በእንተ ርደተ ዝናማት ወዕርገተ ማያተ ባሕር ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽምእ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። ጸልዩ በእንተ እለ ይቤሉነ ወአዘዙነ ከመ ንዘከሮሙ በጸሎትነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ወይምሐረነ ወይሣሀለነ ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። አምላክነ ዘመጽአ ወሐመ በእንቲአነ። ንሰብሖ ወናልዕል ስሞ ኅቡረ እስመ ውእቱ ገብረ መድኃኒነ። ኪርያላይሶን፣ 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 ኢየሱስ። ኪርያላይሶን፣ ኪርያላይሶን፣ ክርስቶስ። ኪርያላይሶን፣ ኪርያላይሶን፣ ክርስቶስ። ኪርያላይሶን፣ ኪርያላይሶን፣ አማኑኤል። ኪርያላይሶን፣ ኪርያላይሶን፣ አማኑኤል። ኪርያላይሶን፣ ኪርያላይሶን፣ ስልጣን። ኪርያላይሶን፣ ኪርያላይሶን፣ ስልጣን። ኪርያላይሶን፣ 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 ሎዲናዬ። ኪርያላይሶን፣ ኪርያላይሶን፣ ሎዲናዬ። ኪርያላይሶን፣ ኪርያላይሶን፣ ታቦትናዬ። ኪርያላይሶን፣ ኪርያላይሶን፣ እማኅፀነ ክርስቲያን በዝንቱ ሃይማኖት በስብሐት ወክብር በኵሉ መዋዕለ ሕይወቶሙ ወርእስዮሙ ውስተ ፍቅር ወሰላም እንተ ትትለዓል እምኵሉ ሕሊና ወእምኵሉ ልቡና በስእለት ወበአስተብቍዖት እንተ ትበጽሕ በእንቲአነ እግዝእተ ኵልነ ወላዲተ አምላክ ቅድስት ድንግል ወንጽሕት ማርያም ወአርባዕቱ ብርሃናውያን ዐበይት ሚካኤል ወገብርኤል ሩፋኤል ወሱራፌል ወአርባዕቱ እንስሳ እለ እንበለ ሥጋ ወ24 ካህናተ ሰማይ ወአበዊነ ልዑላነ ዝክር ቅዱሳን አብርሃም ይስሐቅ ወያዕቆብ አርእስተ አበው ወቅዱስ ዮሐንስ መጥምቅ 14 አእላፍ ወ400 ሕፃናት ቅዱሳን ወአበዊነ ሊቃውንተ ሐዋርያት ቅዱሳን ወቅዱስ ማርቆስ ሐዋርያ ወሰማዕት ወወንጌላዊ 72 አርድእት 318 ርቱዓነ ሃይማኖት ሠለስቱ ደቂቅ ቅዱሳን አናንያ ወአዛርያ ወሚሳኤል ወቅዱስ እስጢፋኖስ ሊቀ ዲያቆናት ወቀዳሜ ሰማዕት ወቅዱስ ጊዮርጊስ ወቅዱስ ቴዎድሮስ ምሥራቃዊ ወቅዱስ ባናሌዎስ ወቅዱስ መርቆሬዎስ ወቅዱስ ማማስ ወቅዱስ አቡሊ ወቅዱስ ፊላታዎስ ወቅዱስ መርምህናን ወቅዱስ አቢድር ወቅዱስ ገላውዴዎስ ወቅዱስ ፋሲለደስ ወቅዱስ ፊቅጦር ወቅዱስ ሚናስ ወቅዱስ ቂርቆስ ወእሙ ኢያሉጣ ወኵሎሙ ሰማዕታት ወአባ ኖብ ድንግል አዛል ወመስተጋድል ሰማዕተ ዋሕድ ወእግዚእ አብ ዐቢይ ወጻድቅ አባ እንጦንስ ወአቡነ አባ ጳውሊ ወአበዊነ ቅዱሳን ሠለስቱ መቃርሳት ወአቡነ አባ ዮሐንስ ሐጺር ወጻድቅ አባ ቡላ ወአቡነ አባ ብሶይ ወአቡነ አባ አሞን ወአቡነ አባ ዮሐንስ ከማ ወአቡነ አባ ጴንጤሌዎን ወአቡነ አባ ሲኖዳ ወአቡነ አባ ብስኑዳ ወአቡነ አባ ለትጹን ወአቡነ አባ ጳኩሚስ ወአቡነ አባ አብክረዙን ወአቡነ አባ ብርሱማ ወአበዊነ ቅዱሳን ሮማውያን መክሲሞስ ወድሜቴዎስ ጽኑዕ ወቅዱስ አባ ሙሴ ወተስዓቱ ሰማዕታት ወኵሎሙ ለባስያነ መስቀል ጻድቃን ወኄራን ወመልአከ ዛቲ ዕለት ቡርክት በረከቶሙ ወጸጋ ረድኤቶሙ ወትንብልና ሣህሎሙ ወትረ የሀሉ ምስሌነ ለዓለመ ዓለም አሜን። 41 ኪርያላይሶን፣ 12 ኣቡነ ዘበሰማያት ነብጽሕ። ኵልክሙ አብያተ ክርስቲያናት፣ ኵልክሙ አብያተ ክርስቲያናት። ከመ ዘአክበሮሙ ለኦሪት ወለነቢያት። ከመ ዘአክበሮሙ ለኦሪት በወንጌለ መንግሥት። በወንጌለ መንግሥት። እንዘ ይብል ክርስቶስ። ዘይብል ክርስቶስ። ወልደ ዳዊት። ወልደ ዳዊት። አሜን አሜን እብለክሙ። አሜን አሜን። እስከ አመ የኀልፍ። እስከ አመ የኀልፍ። ሰማይ ወምድር። ሰማይ ወምድር። የውጣ። የውጣ። እንተ አሐቲ ህርመታ። እንተ አሐቲ ህርመታ። ወአሐቲ ቅርጸታ። ወአሐቲ ቅርጸታ። ኢተኀልፍ እምኦሪት ኢተኀልፍ እምኦሪት እስከ ሶበ ኵሉ ይትገበር። እስከ ሶበ ኵሉ ይትገበር። ወይከውን። ወይከውን። ይቤ እግዚእ። ይቤ እግዚእ። ዘበዕብራይስጥ ልሳን። ዘበዕብራይስጥ ልሳን። በወንጌለ ማቴዎስ። በወንጌለ ማቴዎስ ብርሃን ዘእምብርሃን። ሃሌሉያ፣ ሃሌሉያ። ስምዕዎኬ ለእግዚእነ ኵልክሙ አብያተ ክርስቲያናት። ከመዝ አክበሮሙ ለኦሪት ወለነቢያት በወንጌለ መንግሥት ዘይብል ክርስቶስ ወልደ ዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውጣ እንተ አሐቲ ህርመታ ወአሐቲ ቅርጸታ ኢተኀልፍ እምኦሪት ወእምነቢያት እስከ ሶበ ኩሉ ይትገበር ወይትፈጸም። ይቤ እግዚእ ዘበዕብራይስጥ ልሳን ወንጌል ለማቴዎስ ብርሃን ዘእምብርሃን። ኃይል ክብር ወስብሐት ወዘእስከ አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይል እስመ ኮንከኒ እብነ ባኮቴ። አቡነ ዘበሰማያት ይትቀደስ ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ ወይኩን ፈቃድከ በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ ሀበነ ዮም። ህድግ ለነ አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይል ወፀዋንየ ውእቱ እግዚእ። እብነ ባኮቴ። አቡነ ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኢታብአነ እግዚኦ ውስተ መንሱት። ወባልሐነ እምኵሉ እኩይ እስመ ዚአከ ይእቲ መንግሥት ለከ ኃይል ክብር ወስብሐት። ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። እስመ ኮንከኒ ረዳኤ። አቡነ ዘበሰማያት ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ አበሳነ ወጌጋየነ ከመ ንሕነኒ ለዘአበሰ ለነ። ኢታብአነ እግዚኦ ውስተ መንሱት። አላ አድኅነነ ወባልሐነ እስመ ዚአከ ይእቲ መንግሥት ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ ውእቱ እግዚእ እስመ ኮንከኒ ረዳእየ። አቡነ ዘበሰማያት ዘበሰማያት ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። እስመ ኮንከኒ ረዳእየ። እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ከመ ንሕነኒ ንኅድግ ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለከ ኃይል ክብር ወስብሐት። ለከ ኃይል ክብር ወስብሐት። ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኃይልየ። ኃይልየ። ወፀወንየ ውእቱ። እስመ ኮንከኒ ረዳእየ። እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። መንግሥትከ። ትምጻእ መንግሥትከ። ወይኩን ፈቃድከ። ኀቤከ። በከመ በሰማይ ከማሁ ሲሳየነ ዘለለ ዕለትነ ሀበነ። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ ይእቲ መንግሥት ወኃይል ወስብሐት። ኃይል ወስብሐት ለዓለመ ዓለም። ለአብ ይደሉ ክብር ወስብሐት። ለአብ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ይደሉ ክብር ወስብሐት። መንግሥቱ ይደሉ ክብር ወስብሐት። መንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ክብር ወስብሐት ለመንግሥቱ ይደሉ ክብር ወስብሐት ይደሉ ክብር ወስብሐት ለግዛቱ ይደሉ ክብር ወስብሐት ለሥልጣኑ ይደሉ ክብር ወስብሐት ለምኵናኑ ይደሉ ክብር ወስብሐት ለኢየሱስ ይደሉ ክብር ወስብሐት ለክርስቶስ ይደሉ ክብር ወስብሐት ለሕማሙ ይደሉ ክብር ወስብሐት። ወለከ ይደሉ ስብሐት ወለከ ይደሉ ኢየሱስ ክርስቶስ ለከ ይደሉ ወለከ ይደሉ ስብሐት ወለከ ይደሉ ኢየሱስ ክርስቶስ ለዓለመ ዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። ምንባብ ዘተስዓቱ ሰዓት መዓልት ዘሠሉስ። ወሶበ ርእየ እግዚአብሔር ከመ አንስተ በከመ አዘዞ እግዚአብሔር ለኖኅ። ወኮነ እምድኅረ ሰብዑ መዋዕል መጽአ ማየ አይኅ ላዕለ ኵሉ ምድር። አመ ኮነ 600 ዓመተ ሕይወቱ ለኖኅ በካልእ ወርኅ አመ 12 ዓም 17 ለጽልመት። ወበይእቲ ዕለት ተጠይቀ ኵሉ ቀላያት ወተርኀወ አስራበ ሰማይ ወኮነ ዝናም ላዕለ ምድር 40 መዓልተ ወ40 ሌሊተ። ወበይእቲ ዕለት ቦኡ ኖኅ ወሴም ካም ወያፌት ደቂቁ ወብእሲቱ ወአንስቲያ ደቂቁ ውስተ ታቦት። ወአራዊትኒ በበዘመዶሙ ወኵሉ እንስሳ በበዘመዶሙ ወዘይትሐወስ ወአዕዋፍ በበዘመዶሙ። ወእምነ ኵሉ ዘሥጋ ዘቦ መንፈሰ ሕይወት ቦኡ ውስተ ታቦት ኀበ ኖኅ በከመ አዘዞ እግዚአብሔር ለኖኅ። ወዐጸዋ እግዚአብሔር ለታቦት እምአፍአ። ወኮነ አይኅ ላዕለ ምድር 40 መዓልተ ወ40 ሌሊተ ወመልአ ማይ ወአልዐላ ለታቦት ወተለዓለት እምድር። ወጸንዐ ማይ ጥቀ ላዕለ ምድር ወበዝኀ ወጸለለት ይእቲ ታቦት ላዕለ ማይ። ወፈድፋደ በዝኀ ጥቀ ማይ ዲበ ምድር ወከደነ ኵሎ አድባረ ነዋኅተ ዘእምታሕተ ሰማይ። 15 ምእተ ተለዓለ መልዕልቶሙ ማይ ወሞተ ኵሉ ዘሥጋ ወዘይትሐወስ ዲበ ምድር ወኵሉ እጓለ እመሕያው ወኵሉ ዘመንፈስ ወኵሉ ዘሀሎ ላዕለ የብስ ሞተ። ወተደምሰሰ ኵሉ ዘይትሐወስ ዲበ ገጻ ለምድር እምእጓለ እመሕያው እስከ እንስሳ ወአዕዋፈ ሰማይ። ወተርፈ ኖኅ ባሕቲቱ ወእለ ቦኡ ምስሌሁ ውስተ ታቦት። ወተለዓለ ማይ መልዕልተ ምድር 150 ዕለተ። ወተዘከሮ እግዚአብሔር ለኖኅ ወለኵሉ አራዊት ወለኵሉ እንስሳ ወለኵሉ ዘሀሎ ምስሌሁ ውስተ ታቦት። ወአምጽአ እግዚአብሔር ነፋሰ ላዕለ ምድር ወነተገ ማየ። ወተከሥቱ አናቅዕተ ቀላይ ወአስራበ ሰማይኒ ተዓጽወ ወቆመ ዝናብ እምሰማይ ወአኀዘ የኀልቅ ማይ ወይሑር እምነ ምድር። ወእምድኅረ 100 ዕለተ ሐጸ ማይ ወነበረት ይእቲ ታቦት ወሰብዓ ወርኅ አመ 12 ለጽልመት ላዕለ ደብረ አራራት። ወማይሰ የሐጽጽ ወይነትግ እስከ 10 ወርኅ። ወአመ ኮነ 11 አውርኃ አመ ርእሰ ሠረቀ ወርኅ አስተርአዩ አርአያቲሆሙ ለአድባር። ወኮነ እምድኅረ 40 ዕለተ አርኀወ ኖኅ መስኮታ ለታቦት እንተ ገብረ ወፈነወ ለቆቅ ከመ ይርአይ አመ ነትገ ማይ እምገጸ ምድር። ወሖረ ወኢገብአ እስከ አመ ኀልቀ ማይ እምድር። ወፈነዋ ለርግብ እምድኅሬሁ ከመ ትርአይ አመ ነትገ ማይ እምገጸ ምድር ወኢረከበት ኀበ ታዕርፍ እገሪሃ። ወገብአት ኀቤሁ ውስተ ታቦት እስመ ማይ ሀሎ ውስተ ኵሉ ገጸ ምድር። ወሰፍሐ እዴሁ ወነሥአ ውስተ ታቦት ኀቤሁ። ወተዐጊሦ ሰብዑ መዋዕለ ካዕበ ፈነዋ ለርግብ ውስተ ምድር ከመ ትርአይ። ወገብአት ኀቤሁ ርግብ ፍና ሰርክ ወባቲ ውስተ አፍአ ቈጽለ ዘይት። ወአእመረ ኖኅ ከመ ነትገ ማይ እምድር። ወተዐጊሦ ካዕበ ሰብዑ መዋዕለ ፈነዋ ለርግብ ወኢደገመት ገቢአ ኀቤሁ። ወአመ ኮነ 601 ዓመተ ሕይወቱ ለኖኅ አመ ርእሰ ሠረቀ ቀዳማይ ወርኅ ኀልቀ ማይ እምድር። ወከሠተ ኖኅ ጠፈራ ለታቦት እንተ ገብረ ወርእየ ከመ ኀልቀ ማይ እምገጸ ምድር። ወበካልእ ወርኅ አመ 12 ለጽልመት የበሰት ምድር። ወይቤሎ እግዚአብሔር ለኖኅ ፃእ እምነ ታቦት አንተ ወብእሲትከ ወደቂቅከ ወአንስቲያ ደቂቅከ ወኵሉ ዘሀሎ ምስሌከ። ወኵሉ ዘሥጋ እምአዕዋፍ እስከ እንስሳ ዘይትሐወስ ዲበ ምድር አውፅእ ምስሌከ። ብዝኁ ወተባዝኁ ወምልእዋ ለምድር። ወወፅአ ኖኅ ወብእሲቱ ወደቂቁ ወአንስቲያ ደቂቁ ምስሌሁ። ወኵሉ አራዊት ወእንስሳ ወአዕዋፍ ወዘይትሐወስ ዲበ ምድር በበዘመዶሙ ወፅኡ እምታቦት። ወነደቀ ኖኅ ምሥዋዐ ለእግዚአብሔር ወነሥአ እምእንስሳ ወእምኵሉ ዘንጹህ ወአዕረገ ቍርባነ ዲበ ምሥዋዑ። ወአጼነወ እግዚአብሔር መዓዛ ሠናይ። ወይቤ እግዚአብሔር ሐለይኩ ከመ ኢይድገም ረጊሞታ ለምድር በእንተ ምግባሩ ለእጓለ እመሕያው እስመ ሥዩም ውስተ ልቦሙ ለእጓለ እመሕያው እከይ በኵሉ ጊዜ እምንእሶሙ። ወኢይደግም እንከ አማስኖታ ለኵሉ ዘሥጋ ዘሕያው። በከመ ገበርኩ ኵሎ መዋዕሊሃ ለምድር ዘርአ ወማእረረ ቍር ወሐፋ ሐጋይ ወክረምት መልአት ወሌሊት ኢይትኀደግ። ወባረኮሙ እግዚአብሔር ለኖኅ ወለደቂቁ ወይቤሎሙ ብዝኁ ወተባዝኁ ወምልእዋ ለምድር ወኰንንዋ ወይፍርሀክሙ ወይርዐዱ እምኔክሙ ኵሉ አራዊተ ገዳም ወአዕዋፈ ሰማይ ወእንስሳ ዘይትሐወስ ዲበ ምድር ወዓሣተ ባሕር ወወሀብኩዎሙ ውስተ እዴክሙ። ወይኩንክሙ ለከመ ኵሉ ዘይትሐወስ ሕያው ለክሙ ይኩንክሙ መብልዐ ከመ ሐመልማለ ሣዕር ወወሀብኩክሙ ኵሎ። ወባሕቱ ኵሎ ሥጋ ዘቦ ደም ኢትብልዑ እስመ ደመ ነፍስክሙ ውእቱ። ወእትኀሠሥ እምእደ ኵሉ አራዊት ወእምኵሉ እደ ሰብእ ወእምእደ ብእሲ ዘእሁብ እትኀሠሥ ነፍሰ ኵሉ እጓለ እመሕያው። ዘከዐወ ደመ ሰብእ ህየንተ ደመ ዝንቱ ይትከዐው ደሙ እስመ በአምሳለ እግዚአብሔር ገበርክዎ ለሰብእ። ወአንትሙሰ ብዝኁ ወተባዝኁ ወምልእዋ ለምድር። ምስልያተ ሰሎሞን በረከተ አምላኩ ትኩን ምስሌነ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ። ጥበብ ወሐነጸት ላቲ ቤተ ወአቀመት ሰብዐተ አዕማደ ዘብሕት ዘዚአሃ ጥበብ ወትፍሥሕት መሳትያ ዘዚአሃ ወይነ አስተዳለወ ዘዚአሃ ማእደ ወፈነወ ዘዚአሃ አግብርተ እንዘ ትጼውዕ በነዋኅ ስብሐት እንዘ ትብል ዘአብድ ውእቱ ይትገሐሥ ኀቤየ ወለእለሂ የዐጽዎ አእምሮ። ትቤ ንዑ ብልዑ ኅብስትየ ወስትዩ ወይንየ ዘቀዳሕኩ ለክሙ። ወኅድግዋ ለእበድ ወኅሥሡ አእምሮ ከመ ትሕየዉ አርትዑ አእምሮ በጠይቆ። ወዘይሜህሮሙ ለእኩያን ይነሥእ ሎቱ ኀሣረ ወዘይጌሥጾ ለረሲዕ የሐይስ ርእሶ። ኢይዘልፎ ወለአብዳን ከመ ኢያጽንዕክሙ ዝልፎ። ለጠቢብ ወያፈቅረከ አብድሶ ይጸልአከ ሀቦ ለጠቢባን ምክንያተ። ወያፈረፍር ጥበበ አእምሮ ለጠቢብ ወይዌስክ ተወክፎ። ቀዳሚሃ ለጥበብ ፈሪሀ እግዚአብሔር ወምክረ ቅዱሳን አእምሮ። ወአእምሮ ሕገ ለልብ ኄር ውእቱ በዝ ሥርዓት ብዙኅ መዋዕለ ተሐዩ ወይትዌሰካከ ዓመታተ ሕይወትከ። ይቤ ዘረሰያ መርሶ መድኃኒቶሙ ለመሃይምናን ቦቱ ይቤ ወአቀምነ ላቲ ሰብዐተ አዕማደ የብል በእንተ ሰብዐቱ አዕማድ እንበይነ ሰብዐቱ ሰራዊት እንዘ ውእቱ ቤተ ክርስቲያን እሙ እሙንቱ ማዕርጋተ ክህነት። ይቤ ዘባሕታተ ወአስተዳለዋተ ማእደ ይብል በእንተ ውእቱ ሥጋሁ ወደሙ ለክርስቶስ ረሰዮ መድኃኒተ ለሕዝብ ወውእቱ ቤተ ክርስቲያን ህየንተ ጥበባት ለደቂቀ እስራኤል። ይቤ ፈነወተኒ አግብርቲሃ ከመ ይጸውዖ በልዑል ስብከት ይብል ዘንተ ከመ ለእመ ቦ እምኔክሙ አብድ ለይምጻእ ኀቤየ ይብል በእንተ አግብርት ለኀበ ካህናተ እግዚእ ዘረሰዮሙ ወውእቱ ቤተ ክርስቲያን ወአዘዞሙ ከመ ኢይጹሩ በኵሉ ጊዜ እምትምህርተ አሕዛብ ከመ ይሑር እምኔሆሙ እበድ በአዝልፎ ትምህርታት። ወይደሉ ለካህናት ካዕበ ከመ ይዋዕዩ ግብራተ መርዔቶሙ ወለእለ ኮኑ ለዝሉፉ ውእቱ ኃጣውእ ወእበድ እሙንቱሰ መድኃኒተ ነፍሱ ወይኄይጥዎ ከመ ይትወለጥ እምእክሉ ግቡራት ወይጹር አርዑቶ ለክርስቶስ ቀሊለ ወመዓርዒረ። ይቤ ወእብሎሙ ንዑ ብልዑ እምኀበ ስትዩ ወስትዩ እምወይንየ ዘትሱም ይብል እምከመ ማዕዶሙ ለካህናት ለመርዔቶሙ ወአግኅሥቶሙ እምኃጣውእ ሶበ ይመይጥዎሙ እምሥጋሁ ለእግዚእነ ኢየሱስ ክርስቶስ ወደሙ ክቡር። ይቤ ወኅድግዎ እምኔክሙ ለእበድ ከመ ትሕየዉ ይቤ። ዘይመይጦ እምሥጋሁ ወደሙ ለእግዚእነ ኢይግባእ ኀበ እበድ ዘኃጢአት። ዳእሙ ይኩን ለዘልቡ ኃሳሴ ፈቃዱ ለክርስቶስ እስመ ኢይመውት እንከ ውእቱ በሞተ ኃጢአት በከመ ይቤ እግዚእነ። ክርስቶስ እመቦ ዘበልዐ ሥጋየ ውእቱ የሐዩ በእንቲአየ። ወዓዲ ያጥሪ አእምሮታተ መንፈሳዊተ ወይትጋደል ምስለ ዝኩ አእሚሮ ይኄይስ ትሩፋተ። በእንተ ዝንቱ ይርሕቅ ውእቱ እምጽልመተ እበድ ወየሐዩ በብርሃነ ጽድቅ። ይቤ ኅሡ ጥበበ ከመ ተሀልዉ ይብል እስመ እምከመ ኀሠሠ ብእሲ አእምሮ ወተጋደለ በእንተ አእምሮቱ እስመ ኢይወድቅ ውእቱ እስከ ለዓለም በከመ ይቤ በወንጌል ቅዱስ በእንተ ዘሐነጸ ቤቶ ዲበ ኰኵሕ። ይቤ ዘይሜህሮሙ ለእኩያን ይኅስር ርእሶ ይብል ዘንተ ዘይከሥት ምስጢረ አምላካዊተ ለእለ ኢኮኑ ምእመናን እስመ እሙንቱሰ ይቴለዩ ኪያሃ። ወበእንተ ውእቱ ይብል በወንጌል ቅዱስ ኢተሀቡ ቅዱሳነ ለከለባት ወኢትደዩ ባሕርክሙ ቅድመ አሕርው። ወበትርጓሜቱ ለዝ ይቤ ሀቦ ለጠቢብ ምክንያት ከመ ይወስክ ጥበበ ይብል ለኵሉ ዘከሠትከ ጥበበ ለምእመናን ዘበሕገ ክርስቶስ አእምሮቱ መንፈሳውያነ እስመ እሙንቱ ይዌስክ ጥበበ ላዕለ ጠቢባውያን። ወበእንተ ውእቱ ይቤ ወንጌል ቅዱስ እስመ ዘአልቦ ይቤልዎ ወይዌስክዎ። ይቤ ቀዳሚሃ ለጥበብ ፈሪሀ እግዚአብሔር ይብል ከመ ይግባእ ብእሲ ትሩፋተ ለኅሱራተ ዘኮነ እምግብርናተ ዓለም። ዳእሙ ይኩን በኵሉ ግብራቲሁ ፈራሄ እግዚአብሔር ወኃሣሤ ፈቃዱ ወበእንተ ዝንቱ ይከውን ውእቱ ኵሎሙ ፈቃዳቲሁ። ይቤ ምክረ ቅዱሳኒሁ ይዌስክ አእምሮ ይብል በእንተ ውእቱ እስመ ለብእሲ ኢይደሉ ከመ ይትመየጥ ፈቃደ ርእሱ ዳእሙ የሐትት ወይሕትት መምህረ ቤተ ክርስቲያን በዘቦቱ ይከውን መድኃኒተ ነፍሱ። እስመ ምክሮሙ ለአበው መምህራን ትሜህሮሙ ለብእሲ መድኃኒተ ነፍሱ ወትዌስኮ አእምሮ በእንተ ዘኀለፈ ወበእንተሂ ዘይመጽእ። ይቤ ወአእምሮ ሕግ ኄር ውእቱ ለልብ ይብል በእንተ ሕግሰ ለአብ ወውሳኔያተ እግዚአብሔር ዘወሰና እምትእዛዛት ወሕገታት ወትኩን ሕሊናሁ ለብእሲ ምዩጠ እምንዩያት ለዝሉፉ ወኅሱሰ ትሩፋት። ይቤ ከመ ትሕየው ዝንቱ ሥርዓት ሕይወተ ነዋኅ ወይትዌሰካከ ዓመታተ ሕይወትከ። ይብል እስመ ለእመ ኮነ ብእሲ የሐውር በትእዛዘ እግዚአብሔር ወኃሣሤ ትሩፋት እስመ ሕይወት ይትወሀብ ሎቱ ወኢየሀሉ እምኔሁ ምንተኒ በእሙቶቱ ለኃጢአት። ወዘሰ የሐዩ ውስተ ኃጢአት እስመ ውእቱ ወለእመኒ ኮነ ሕያወ እስመ ናሁ ኅጽረ ሕይወቱ በኃጢአት። ወንስአሎ እንከ ለእግዚአብሔር ከመ ይርድአነ ለገቢረ ፈቃዱ ወናኅስሮ ወትረ ሃይማኖት ዘክርስቶስ ሎቱ ስብሐት ይእዜኒ ወዘልፈኒ ወለዓለመ ዓለም። ውእቱ ደብረ ነዋኅ ይዕርግ ዘይዜንዋ ለጽዮን ክላሕ በኃይልከ ወአንሥእ ቃለከ ወዜንዋ ለኢየሩሳሌም ኩሉ ወኢትፍርሁ። ወበልዎሙ ለአህጉረ ይሁዳ ነዋ አምላክክሙ። ነዋ እግዚአብሔር አምላክክሙ ይመጽእ ምስለ ኃይሉ ወይኴንን በመዝራዕቱ ወነዋ ዕሴቱ ምስሌክሙ ወምግባሩ ቅድመ ገጹ። ከመ ኖላዊ ዘይሬኢ እምአባግዒሁ ወያስተጋብኦሙ ለአባግዕ መዝራዕቱ ወያስተፌሥሖን ለጽኑሳን። መኑ ዘሰፈሮ ለማይ በሕፋኑ ወለሰማይኒ በዝስሩ ወዘአዝኀዛ ለኵሉ ምድር መኑ ወአቀሞሙ ለአድባር ወመዳልወ ወለአህጉርኒ በመድሎት። መኑ አእመረ ሕሊናሁ ለእግዚአብሔር ወመኑ መማክርቲሁ ዘአእመሮ ወምስለ መኑ ተማከረ ወአመከሮ ወመኑ አርአዮ ፍትሕ ወፍኖተ ጥበብኒ መኑ አርአዮ። ኵሎሙ አሕዛብ ከመ ነጥበ ማሕየር እሙንቱ ወከመ እንተ ታገብእ ዐይነ መዳልው እሙንቱ ወከመ ወኢምንትኒ እሙንቱ። ወኢየአክል ሊባኖስ ለአድንኖ ወኵሉ እንስሳ ኢየአክል ለአቅራርዮ። ወኵሎሙ አሕዛብ ከመ ዘኢሀለዉ ወከመ ወኢምንትኒ ይመስሎ። በመኑ ታስተማስልዎ ለእግዚአብሔር ወበአምሳለ መኑ ታስተዔርይዎ። በምስሉኒ ዘገብሮ ጸራቢ ወሚመ በወርቁኒ ዘሰበኮ ነሃቢ። ወዘቀፈሎ በወርቅ ወገብሮ ወመሰሎ። እስመ ዕፅ ዘኢይነቅዕ የሐሊ ሎቱ ጸሪበ ወበጥበቡ የኀሥሥ ዘከመ ያቀውም ምስሎ። ከመ ኢያንቀለቅል ኢየአምር ወኢይሰምዕ ወኢይነግረክሙ ዘትካት ወኢየአምር መሠረተ ምድር። ዘያንጸራጽር አጽናፈ ምድር ወእለሂ ይነብሩ ውስቴታ ከመ አንበጣ። ዘሠርዎ ለሰማይ ከመ ቀርበ ወተከሎ ከመ ደብተራ ማኅደር። ወይሬስዮሙ ለአማልክት ከመ አልቦ ዘይትኴነን ሎሙ። ወገብራ ለምድር እምኀብእ ወኢምንትኒ ወአብቈለ ላዕሌሃ አመ ወሳረረ። ወባዕድኒ ብዙኅ ፍጥረታት ዘይቴለቁ ወእምከመ ነፍሶሙ ነፍስ ይየብሱ። ወይኅሥሥዎሙ ዐውሎ ከመ ኀሠሩ። ወይእዜኒ በመኑ ታስተማስለኒ ውእቱ ወእትሜካሕ ይቤ እግዚአብሔር ቅዱስ። ወአንሥኡ አዕይንቲክሙ ውስተ ሰማይ ወርእዩ መኑ ዘገብረ ዘንተ ኵሎ። ዘይሔሊ ለቆሙ ለከዋክብት በምሉኦሙ ወያመጽኦሙ በበእደዊሆሙ ወይጼውዖሙ ለኵሎሙ በአስማቲሆሙ። በብዙኅ ስብሐታቲሁ ወበጽንዐ ኃይሉ አልቦ ዘይረስዖ። ቦኑ ትብሉ ያዕቆብ ምንተ ነቢበከ ተኀብአተኒ ፍኖትየ እግዚአብሔር ወርሕቀ አምላኪየ እምኔየ ወኀደገኒ ፍትሕየ። ወይእዜኒ ኢያእመርክሙኒ ወኢሰማዕክሙኒ ከመ ውእቱ አምላክ ዘለዓለም ወከመ ውእቱ አምላክ ዘፈጠረ አጽናፈ ምድር ኢይርሕቅ ወኢይጸምእ ወኢይደክም ወአልቦ ዘየአምር ምክሮ። ወይሁቦሙ ኃይለ ለድኩማን ወኢያቴክዞሙ ለእሉ የሐምሙ። ይረክቡ መሐዛተ ወይደክሙ ወራዙተ ወይጸብኡ ጽኑዓነ ወእለ ይሴፈዎሙ ወይትዔገሥዎ ለእግዚአብሔር ይሔድሱ ኃይሎሙ ወያብቍሉ ክነፊሆሙ ከመ ንስር ይረውጹ ወኢይደክሙ የሐውሩ ወኢይርኅቡ። ራእይ ዘርእየ ዳንኤል ነቢይ በረከቱ ትኩን ምስሌነ ለዓለመ ዓለም። ወይቤ አነ ዳንኤል ሐለምኩ ሕልመ ወርኢኩ አርባዕተ ነፋሳተ ሰማይ ይነፍሑ ውስተ ባሕር ዐቢይ። ወዐርቁ አርባዕቱ አራዊት ዐበይት እምነ ባሕር ኅቡረ ወፍሉጣነ አሐዱ እምካልኡ። ወቀዳማዊ ከመ አንበሳይት ወባቲ ክንፍ ወክነፊሃ ከመ ንስር። ወርኢክዋ እስከ ተመልአ ክነፊሃ ወተንሥአት እምድር ወቆመት በእግረ ሰብእ ወልበ ሰብእ ወተውህበት ላቲ። ወመጽአት ካልአት አርዌ ዘትመስል ድበ ወቆመት ወአሐቲ ገጸ ወሠለስተ በጽመ ገበዋት ውስተ አፉሃ ማእከለ አስናኒሃ። ወከመ ቤላ ተንሥኢ ወብልዒ ሥጋ ብዙኀ። ወእምድኅረዝ ዝንቱ ርኢኩ ካልእ አርዌ ግሩም ወመደንግፀ ከመ ነሥአ ወላዕሌሁ አርባዕተ ክንፉ ከመ ዖፍ ወአርባዕቱ አእጋራቲሁ ለአርዌ ወተውህበ ሎቱ መባሕት። ወእምድኅሬሁ ርኢኩ ራብዐ አርዌ ግሩም ወመደንግፅ ወኃያል ጥቀ ወስነኒሁ ዘኀጺን ወጽፈሪሁ ዘብርት ዘይበልዕ ወዘየሐርጽ ወዘተረፊ ይከይድ በእግሩ። ወውእቱ አርዌ የዐቢ እምኵሎሙ አራዊት ዘቅድሜሁ ወ10ቱ አቅርንቲሁ። ነጸርኩ አቅርንቲሁ ወናሁ ካልእ ቀርን ንኡስ በቍለ በማእከሎሙ ወሠለስቱ አቅርንቲሁ እለ እምቅድሜሁ ተመልኡ እምቅድመ ገጹ ወቦቱ አዕይንተ ከመ አዕይንተ ሰብእ ወለውእቱ ቀርን ንኡስ አፉሁ ይነብብ አብያዘ። ወርኢኩ እስከ አንበሩ መናብርት ወነበሩ መናብርቲሆሙ ብሉየ መዋዕል ወልብሱ ጸዓዳ ከመ በረድ ወሥዕርተ ርእሱ ከመ ጸምር ጸዓዳ ወመንበሩሂ እሳት ዘይነድድ ወሰረገላቲሁ አፍሓም ዘያንበለብል ወፈለገ እሳት ይውሕዝ ቅድሜሁ። አእላፍ አእላፋት ይትለአክዎ ትእልፊተ አእላፋት ይቀውሙ ቅድሜሁ። ወነበረ ዐውደ ወከሠተ መጻሕፍተ። ወርኢኩ ሶቤሃ እምቃለ ነገሩ ዐቢይ ዘይነብብ ዝኩ ቀርን እስከ ተአተተ ወእስከ ተቀትለ ውእቱ አርዌ ወጠፍአ ወወሀቡ ሥጋሁ ያውዕዩ በእሳት። ወፈለሰ ሥልጣኖሙ ለእልክቱ አራዊት ወተውህበ ሎሙ ነዋኅ ሕይወት እስከ ዕድሜሆሙ። ወርኢኩ በራእየ ሌሊት ወናሁ መጽአ ዐቢይ በደመና ሰማይ ከመ ወልደ እጓለ እመሕያው ወበጽሐ ኀበ ብሉይ መዋዕል ወአቅረብክዎ ቅድሜሁ። ወተውህበ ሎቱ ምኵናን ዘለዓለም ወክብር ወመንግሥት ወሥልጣን ወኵሎሙ አሕዛብ ወሕዝብ ወበርህት ወነገድ ወንግሥት ይትቀነዩ ሎሙ። ወምኵናንኒ ምኵናናት ዘለዓለም ወመንግሥቱ ዘኢየኀልፍ ወኢይማስን። ወርዕደት መንፈስየ አነ ዳንኤል ወደንገፀ ልብየ እምራብየ ርእሱ። ይቤ መተርጕም ይቤ አነ ዳንኤል ርኢኩ። በስመ አብ ወወልድ ወመንፈስ ቅዱስ አሐዱ አምላክ። ትርጓሜ ራእየ ዳንኤል። ይቤ መተርጕም ይቤ አነ ዳንኤል ርኢኩ በራእየ ሌሊት አንበሩ መናብርተ ይብል በእንተ መናብርት ለኀበ ስብሐተ መለኮት ይቤ ወነበረ ብሉየ መዋዕል። ወዝንቱኒ ይሜስል እስመ እግዚአብሔር ልዑል አብርሀ ልቡናሁ ለነቢይ እስመ ረከቦ ለአምላክ በስብሐቲሁ። ይቤ ወአልባሲሁኒ ጸዓዳ ከመ በረድ ይብል በእንተ ውእቱ ብርሃነ መለኮት ወሥዕርተ ርእሱ ከመ ጸምር ንጹሕ ዘይብል በእንተ ውእቱ ለብሉየ መዋዕል ጸንቶ ይቤ ወመንበሩ እሳት ዘይነድድ ውእቱኬ በከመ ነገረነ ስብሐተ መለኮት ይቤ ፈለገ እሳት ቅድሜሁ ይውሕዝ ይብል በእንተ ውእቱ ትእዛዛቲሁ አምላካዊት እንተ እንበለ ክልአት ይቤ አእላፈ አእላፋት ወትእልፊተ አእላፋት ይቀውሙ ቅድሜሁ ይብል በእንተ ውእቱ መላእክት ወሊቃነ መላእክት ወኵሎሙ ሐራ መንፈሳውያን ይቤ በእንተ ቀዊም ቅድሜሁ ከመ ተማሳልያን ለትእዛዛቲሁ ወዐቃብያነ ግብሩ ይሴብሕዎ ወይቄድስዎ ዘእንበለ ጽርዓት ይቤ ወነበረ መኰንን ውእቱኬ በከመ ነገረነ ከመ ውእቱ ረከቦ ለአምላክ ይቤ ወተከሥቱ መጻሕፍት ይብል በእንተ ቃላቲሆሙ ለነቢያት እለ ተነበዩ በእንተ ምጽአቱ ለክርስቶስ ይቤ ወርኢኩ ሶቤሃ ቃላተ ነገር ብዙኅ ይብል ይባብያት ወስብሐተ መላእክት ቅዱሳን ወሊቃናት ወሥልጣናት ይቤ ይነብብዋ አቅርንት ዛቲኬ ስብሐተ ሰራዊት ልዑላን አቅርንት ዘከመ ነገረ ዮሐንስ ወንጌላዊ በውስተ ራእዩ በእንተ አርባዕቱ እንስሳ ወ24 አእሩግ እሉ እሙንቱ ሰራዊት ልኡካን ከመ እሙንቱ ይሴብሕዎ ዘእንበለ ጽርዓት ወይብሉ ቅዱስ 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 ይቤ ወርኢኩ ዝኩ አርዌ ጠፍአ ሥጋሁ ወተቀትለ ወወሀቡ ሥጋሁ ያውዕዩ በእሳት ወተኀይለ ሥልጣኖሙ ለኵሎሙ ሰራዊት ይብል አመ ከመ አስተርአየ ክርስቶስ ይትነጻሕ ሰይጣን ወይለስክ ኃይሉ ወይትሀየይ ሥልጣኑ ዘኮነ ይብል ቦቱ ላዕለ እጓለ እመሕያው እምአዳም እስከ ምጽአተ ክርስቶስ ወይወስድዎሙ ውስተ እሳተ ገሃነም። ወሶበ መጽአ እግዚእነ አድኀኖሙ እምእደዊሁ ወአዕረጎሙ እምሲኦል ወኀደጎ ለዲያብሎስ እሳት ዘለዓለም በከመ ይቤ ለሊሁ በወንጌል ቅዱስ ለእለ በፀጋሙ ሑሩ ውስተ እሳት ዘለዓለም እንተ ድልው ለዲያብሎስ ወለሐራሁ ይቤ ወርኢኩ ናሁ መጽአ በደመና ሰማይ ከመ ወልደ እጓለ እመሕያው ይብል በእንተ ዝንቱ ከመ ውእቱ ርእየ ዘይከውን እምትስጕተ ቃለ አብ ወናሁ መጽአ በደመና ሰማይ ዘይብል በእንተ ደመና እግዝእትነ ማርያም ንጽሕት ይቤ ወበጽሐ ኀበ ብሉየ መዋዕል ይብል በእንተ ውእቱ ጥምረተ ቃል አምላካዊ ምስለ ብእሲ ይቤ ወተውህበ ሎቱ ምኵናን ወክብር ወመንግሥት ይብል በእንተ ውእቱ እምግብረ አሐዱ ከዊን ኮነ አሐደ መሲሐ ወአሐደ እግዚእ ወአሐደ ፈቃደ ወአሐደ ቅኔ ይቤ ወኵሎሙ አሕዛብ ወበሐውርት ወልሳናት ይትቀነዩ ሎቱ ይብል እስመ እምድኅረ ምጽአተ ክርስቶስ ትከውን አሐተ ጥምረት ሕዝብ ከመ ዘደቂቀ እስራኤል ዘነበበ ጊዜሆሙ ወባሕቱ ኵሉ ዘአምን እምደቂቀ እስራኤል ይከውን በክርስቶስ ሕዝብ ኅሩየ። ወትርጓሜሁ ይትቀነይ ሎቱ ዘውእቱ የአምኑ ሎቱ በጽኑዕ ብሂል እምሥራቀ ፀሐይ እስከ ነዓርብ ይሰግዱ ሎቱ ይቤ። መንግሥቱ ዘኢይማስን ዘውእቱ ዘኢየኀልፍ ወመሃይምናን በክርስቶስ እስከ ኅልቀተ ዓለም ወውእቱ ካዕበ ንጉሥነ ወአምላክነ ሎቱ ስብሐት ለዓለመ ዓለም አሜን። ሃይማኖተ አበው። ይቤ ቅዱስ ዮሐንስ ሊቀ ጳጳሳት ዘእስክንድርያ በጥማተ መላእክቱ ኀበ ቅዱስ ኪራኮስ ሊቀ ጳጳሳት ዘአንጾኪያ። ወዓዲ ንሕነ ናወግዝ እለ ይብሉ አብ ይሔልዩ ከመ ሥሉስ ቅዱስ ዘውእቶሙ አብ ወልድ ወመንፈስ ቅዱስ ዘሠለስቱ አካላት ተሠገዉ በብሂሎቶሙ ከመ መለኮት ኵለንታሁ ዘንርኢ ከመ ውእቱ በአብ ወልድ ወመንፈስ ቅዱስ ተሠገወ ወአኮ አሐዱ እምአካላተ ሥላሴ ወይትአመኑ ከመ አሐዱ አካል ዘእግዚአብሔር ቃል ዘቦቱ አካል ከመ አብ ወመንፈስ ቅዱስ አላ እሙንቱ ህልዋን በአሐዱ መለኮት ወአሐዱ ህላዌ ዘንሴብሖ እሙነ በተዋሕዶተ መለኮት ውእቱ ተሠገወ ወኮነ ሰብአ ወክልኤቱሰ አካላት እሉ እሙንቱ አብ ወመንፈስ ቅዱስ ኢተሠገዉ ወኢኮኑ ሰብአ። ወንሕነኒ ከማኮሙ ኦ ብፁዓን ነአትት ወንፈልጥ ለግሙራ እለ ይብሉ እስመ መለኮተ አካላት ዘዘዚአሁ ዘአብ ወልድ ወመንፈስ ቅዱስ አኮ ፍሉጣን ዳእሙ ስኑዋን ወኅቡራን በመለኮት። ንሕነሰ ንትዌከፍ ወንትአመን ኵሎ ሥርዓተ አበዊነ እንተ ተጽሕፈት በእግዚአብሔር ወበመንፈስ ቅዱስ። ወበከመ ንሕነ ስኑዋን ምስሌክሙ በዝንቱ ግብር ዘውእቱ ንባብ በእንተ ቅድስት ሥላሴ ዘንሰግድ ሎሙ ወዓዲ ንትአመን ዘንተ ኀቤክሙ ኦ ንጹሐን ወንዜክር ሃይማኖተ አበዊነ ቅዱሳን ዘከመ እፎ ይትአመኑ በሥጋዌ አምላካዊ ዘውእቱ ትስብእተ አሐዱ አካል እምኔሆሙ እግዚአብሔር ቃል ስቡሕ በኵሉ ጊዜ ውስተ ቅድስት ሥላሴ። ወያጌብረነ ክብርክሙ አምላካዊ ውስተ ቤተ ክርስቲያን ቅድስት እንተ ኀቤነ ከመ ንዝክር ዘንተ በአምጣንነ ዘከመ ሥርዓተ ቀኖና ወይእዜኒ ድልዋን ንሕነ ለገቢር ንብል ወነአምን በወልደ እግዚአብሔር ዋሕድ ዘተወልደ እምአብ እምቅድመ ኵሉ ዓለም ቀዳማዊ ምስለ አብ ወመንፈስ ቅዱስ ብርሃነ ጽድቅ ዘእምብርሃነ ጽድቅ አርአያ አካሉ ለአብ ዘኢይትዌለጥ። ወሶበ ተሣሃለ ፍጡራኒሁ እምነ መርገም ወሙስና ዘወድቀ ቦቱ አዳም በጌጋዩ ወፍትሐኒ ዘፈትሐ ላዕሌሁ አጽነነ ሰማያተ ወወረደ እንዘ ኢየዐርግ እመንበረ ንግሡ አምላካዊ ወኀደረ ውስተ ከርሠ ድንግል ንጽሕት ማርያም ወተሠገወ እመንፈስ ቅዱስ ወእምኔሃ ለብሰ ድንግልናዌ ሥጋ ወረሰዮ አሐደ ምስሌሁ በአካሉ ቦቱ ነፍስ ነባቢት ወለባዊት። ኢሀሎ እምቅድመ ኅድረቱ ወኢኮነ ተዋሕዶቱ ቦቱ ህልወ እምቅድመዝ በከመ ይቤ አምሳሊሆሙ ለሐዋርያት አትናቴዎስ ዐቢይ። ወሥጋኒ አሜሃ ኮነ ሥጋ ቃለ እግዚአብሔር ሥጋ ዘቦቱ ነፍስ ነባቢት ወለባዊት። ወአሜሃ ሥጋሁ ለእግዚእነ ኢየሱስ ክርስቶስ ተሥዕለ በጥንተ አካል እንዘ ይትዋሐድ ምስለ ቃል ወከመዝ ተዐገሠ መዋዕለ ልደቱ ተስዓተ አውራኀ ወአስተርአየ እምኔሃ ሰብአ ዘበአማን ወኢፈትሐ ማኅተመ ድንግልናሃ። ወእግዚአብሔር ቃል ዘወለደቶ ለሊሁ ያቀንእ ኃይለ ለድኩማን ወከመዝ ወሰከ ኀቤሁ ሥጋ በተዋሕዶ አካል በዘኢይትረከብ ወዘኢይትነገር ወኢይክል ንባበ እጓለ እመሕያው ያእምር አው ይዜክር ክዋኔ ልደቱ ወተዐገሠ ይጥቡ ወይልሀቅ በሥጋ በበሕቅ እስከ መዋዕለ ፍጻሜ መዋዕለ አካል ወተመሰለ በኵሉ ግብር ወአጽንዐ ቦቱ ትስብእተ ዚአነ ዘእንበለ ኃጢአት ወነበረ በዘዚአሁ ግብር እምድኅረ ትሥጉቱ ወኢተወሰከ ዲበ ሥላሴ ምንትኒ እስመ አሐዱ ውእቱ ለሊሁ አምላክ ወለሊሁ ሰብእ ኅቡረ ውእቱ ይትዋሐድ ምስለ አቡሁ በህላዌ መለኮት ወውእቱ ይትዔረይ ምስሌሁ በህላዌ ትስብእት። ውእቱ ሰማያዊ ውእቱ ምድራዊ ውእቱ ያስተርኢ ወውእቱ ኢያስተርኢ ውእቱ ይትነሠት ወውእቱ ኢይትነሠት ውእቱ ይትረከብ ወውእቱ ኢይትረከብ ውእቱ ሐማሚ ወውእቱ ኢየሐምም ውእቱ ሐማሚ በሥጋ ወውእቱ ኢሐማሚ በመለኮት። ወስብሐት ለእግዚአብሔር እስከ ለዓለም። ተግሣጽ ዘ9 ሰዓት መዓልት ዘሠሉስ። ይደሉ ለነ ይእዜሰ ከመ ንጠይቅ ፍካሬ እመጽሐፍ ዘመለኮት ሠናየ ወአኮ ለሰሚዕ ባሕቲቱ ዘእንበለ ዳእሙ ንብራህ በብርሃን ዘየአቱ ውስተ አልባቢነ ወይምርሐነ ኀበ መድኃኒተ ነፍሳቲነ። እስመ ነዋ ይእዜ ሶበ ርእዩ ደቂቀ እግዚአብሔር ኀበ አዋልደ እጓለ እመሕያው ከመ ውእቶን ሠናያተ ለሐይ ነሥኡ እምኔሆን አንስቲሃ ዘኀረዩ ነጽር ይእዜኬ እፎ ይሰመዩ እለ ይቀርቡ ኀበ እግዚአብሔር ደቂቀ እግዚአብሔር ወእለ መንገለ ፍትወታት ለሥጋ። ወበእንተዝ ይቤ መጽሐፍ አምላካዊ ወሶበ ርእዩ ደቂቀ እግዚአብሔር ኀበ አዋልደ ሰብእ ወውእቶን ሠናያተ ለሐይ ነሥኡ እምኔሆን አንስቲሃ ዘኀረዩ ይብል ደቂቀ እግዚአብሔር በእንተ ደቂቀ ሴት እስመ ሴት ኮነ መፍቀሬ እግዚአብሔር ወደቂቁ ይመስልዎ በኂሩት። ወይቤ ደቂቀ ሥጋ እለ ተወልዱ እምቃየል እስመ ኮኑ መፍቀርያነ ፍትወት ዘሥጋ። ነጽር ይእዜሰ ለዝንቱ ፍድፍድና መጽሐፍ አምላካዊ እፎ ፈከረ ለነ ርኵሶሙ ወመርዓቶሙ ከመ ውእቶሙ አኮ ለአውስቦ ወነሢአ አንስቲሃ ለረኪበ ውሉድ ባሕቲቱ ዘሀለዩ ዳእሙ ለተመጥዎ ፍትወት ዘሥጋ ጠይቅኬ እፎ ኮነ ኀልዮ ዘፍትወት ዘሥጋ እኩይ እምዝሙት ወእምርዓት ወእፎ ኮነ አስተአድሞ ለኀይል ወስነ ምክንያት ለሙስና ወሀብት ወርሂቅ እምረድኤት አምላካዊ። ወበእንተዝ ይቤ እግዚአብሔር ኢይከውን መንፈስየ ዲበ ዝንቱ ትውልድ እስመ ሥጋ እሙንቱ ወይኩን መዋዕሊሆሙ 120 ዓመተ። ርኢከኑ ዕበየ ዛቲ ትውልድ ወሕሰመ ኃጥኣን? ርኢከኑ እፎ ኮነ አስተአድሞ ሥጋ ምክንያተ ለኵሉ እኩይ? ርኢከኑ እፎ ኮነ ፍትወተ ዝሙት ምክንያተ ለሀብት ዘይደፍን ወአሳሪተ በኵሉ እከይ? ርኢከኑ እፎኑ አርሐቀት እምምሕረተ እግዚአብሔር ወሰወረት ዋካ ኅብረት ወአሕጸረት ኖኀ መዋዕል ወአብጽሐት ኀበ ኵሉ እኩይ? ርኢከኑ እፎ ይሰመዩ እለ ይፈትዉ ልደታተ ምድራውያን ዘሥጋ? ርኢከኑ ምግባራተ ተሀጕሎሙ ሚ መጠነ ድቀት ዘወረደ ዲቤሆሙ? ሰማዕከኑ እፎ ዘንመት አስራበ ሰማይ ወተፈትሐ አንቅዕተ ማዕምቅ ወከደነ አይኅ ኵሎ ዘሥጋ ወአማሰነ አዕዋፈ ሰማይ ወአራዊተ ወኵሎ ዘይትሐወስ ወሰራሪተ ወኵሎ ዘቦ መንፈሰ ሕይወት? ርኢከኑ ደኃሪቶሙ ለኃጥኣን ምሩዓን? ወለእመ ትቤ እፎ ኮነ ዝንቱ ሀጉል እኩይ በእንተ ፍትወተ ዝሙት ባሕቲቱ አውሥአከ እወ እስመ አንተ ትረክብ ዝሙተ ምክንያተ እከይ ብዙኅ እስመ ሀሎ ስካር ወምርዓት ወእከይ ህየ ሀሎ ኵሉ ምግባረ እከይ። ወበእንተዝ ይቤ መጽሐፍ ሶበ ርእየ እግዚአብሔር አምላክ ከመ በዝኀ እከዮሙ ለሰብእ ላዕለ ምድር እስመ ዛቲ ኀሠሣ እኪት ኢቆመት ላዕለ ወራዙት ባሕቲታ ዳእሙ ወድቀት ኀበ ሕመቀ አረጋዊ ወሬዛ ወብእሲት ወደቂቅ ወባህል ወነዳይ ወገብር ወአግዓዚ። ወበእንተዝ ይቤ መጽሐፍ አምላካዊ ወነሥአ እግዚአብሔር አምላክ ላዕለ ኵሉ ፍጥረተ ሥጋ ወኀለየ እንዘ ይብል እደመስሶ ለሰብእ ዘገበርኩ እምታሕተ ሰማይ ወለእንስሳ ወለኵሉ ዘይትሐወስ ወሰራሪት ወሰጐናታት ወአዕዋፈ ሰማይ። ወፍካሬ ብሂሎቱሰ ለልዑል ከመዝ ብሂሎ እስመ አነ ገበርኩ ዘይደሉ ኵሎ ወፈጠርኩ ወአጣጣዕኩ ወአምጻእኩ እምኀበ ኢሀሎ ኀበ ሀለዎ ወአብዛኅኩ ሠናያተ ወአማዕቀብኩ ለፍጥረተ እጓለ እመሕያው አእምሮ ለዘይደሉ በዘመፍትው ወለዘይደሉ በዘኢመፍትው ወአምለክዎ በፈቃደ ሥጋሁ ወአስለጥክዎ መንግሥተ ውእተ ኀደገ ምክረ ልዑለ ወለጠ ግዕዘ በፍትወታት ዘሥጋ። ወበእንተ ዝንቱ እፈቅድ አንጽሐ ለኵላ ምድር እምዓመፃሁ ወአሕጕሎ እምኵሉ ዘታሕተ ሰማይ ወእደመስሶ እምነ ምድር ወአማስኖ ለኵነኔ ዘአልቦቱ መጠን። ወሶበ ጠየቀ ዘንተ ሕሰመ ምግባሮሙ ለኃጥኣን ነጽር ኀበ ብልሽውና ሔራን ወነዓ ኀበ ማእከል ወአልዕላ ንጻሬከ ኀበ መልዕልት ከመ ታእምር ፍድፍድናሁ ለጻድቅ ኖኅ ከመ ኢወለጠ ፍቅረ እግዚአብሔር ወኢበፍትወት ወኢበተደልዎ ወኢለበሊዕ ወኢለስካር ወኢለኵሉ ፍትወታት ዘሥጋ ዳእሙ ሖረ በማእከለ ምሩዓን ጽኑዐ ከመ አንበሳ ወልዑለ ከመ ንስር ወጽኑዐ ከመ እምነ አድማስ። ወተመይጠ ሎሙ ዐዋዴ ወመገሥጼ ለሀኬቶሙ ወዐቃቤ ለቀለምሲሰ ሠናያት እስከ ደለዎ ውዳሴ እምእግዚአብሔር ወድኅነ እማእከለ እለ ተሀጕሉ። ኦ መንክር እፎ አሐዱ ኄር ወጻድቅ ኀየሰ እምአእላፍ ዕድዋን እለ ይትኌለቁ ወእፎ በኃጢአተ ዘመደ እጓለ እመሕያው ተሀጕሉ ዘመደ እንስሳ ወብሂሎተ አሐዱ ጻድቅ ተሐደሰ ፍጥረት ካልእ። ኦ ለዕበየ ኃይለ ኂሩት ዘአድኀነቶ ለአርክ እማእከለ ቅዱሳን ወሰወረቶ በመንጦላዕተ ምሕረት ወመጠቀቶ በሐጹረ ረድኤት ወከደነቶ በአልባሰ ፍቅር ወረሰየቶ አበ ለብዙኃን አሕዛብ ወይነውኅ ፍካሬሃ። ይደልወነኬ ከመ ንለቡ ዘንተ ነገረ ወንንደዮ ውስተ እዘኒነ ሌሊተ ወመዓልተ እመኒ ኖምነ ወእመኒ ተንሣእነ ከመ ይኩን መድኃኒተነ ወንትባላዕ በጸጋሁ ለመድኃኒነ እግዚአብሔር ዘሎቱ ስብሐት ለዓለመ ዓለም አሜን። ተአምር በጺሕ። ተአምሪሃ ለእግዝእትነ ማርያም ድንግል ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወሀለወት አሐቲ ብእሲት ዘታፈቅር ለእግዝእትነ ማርያም ቅድስት ድንግል በክልኤ ማርያም ወላዲተ አምላክ ወወደሰታ ይእቲ ብእሲት ወለት። ወወሰዳ ዝብእ ለይእቲ ወዕለተ ነገርዋ ለይእቲ ብእሲት እንዘ ሀለዉ በጊዜ ማዕድ ወአውየወት በዐቢይ ቃል እንዘ ትብል መኑኑ ወሰደ ለወለትየ ዝእብ ወኢምንተኒ ዘነገርዋ። ወሖረት ኀበ ቤተ ክርስቲያን ወጸለየት ቅድመ ሥዕላ ለእግዝእትነ ማርያም ድንግል በክልኤ ማርያም ወላዲተ አምላክ እንዘ ትብል እስከ አግባእኪ ሊተ ወልድየ አነ አነሥእ ወልደኪ እምሕፅንኪ። ወእምዝ ነሥአቶ ለሕፃና ውስተ ሕፅና ለሥዕል ወአብአቶ ውስተ ቤታ ወአንበረቶ በሣጹን ወነሥአት ላዕሌሁ አፈዋተ ማየ ወረድ ወከደነቶ በአልባሰ መሪረ። ወይእቲ ሌሊት አብርሀት ውስተ ቤታ ኀበ ብርሃን ወበረቀ በይእቲ ሰዓት ወአምጽአት ወለት ወመሰረታ ዝእብ እግዝእትነ ማርያም ወትቤ ንሥኢ ወለትኪ ወሊተኒ ሀብኒ ወልድየ ዘነሣእኪዮ እምሕፅንየ። ወትቤላ ይእቲ ብእሲት ለእግዝእትነ ማርያም ንሥኢ ወልድኪ ኦ ንግሥተ ሰማይ ወምድር ወአንብሪ ገብአ ዘተዝካርኪ ዕጣን በማኅቶት። ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ። ወማርያም ተሳለቁ ጸሎት ወዕጣን በዘንጹሕ ወቁርባን። ብእሲ ወዘረከቦ ምንዳቤ ኅብስተ ከፈትት ኢሳይያስ ይቤ። ማርያም ስብሐት ለኪ ማርያም ስብሐት ለኪ ማርያም። ተአምር ወመንክር ዘገብረ እግዚእነ ወአምላክ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሖረ እግዚእ ኢየሱስ በሳኒታሁ ደብረ ዘይት ወምስሌሁ ያዕቆብ ወዮሐንስ ደቂቀ ዘብዴዎስ አርዳኢሁ። ወሶበ ርእይዎ ያዕቆብ ወዮሐንስ ውስተ ቤተ መቅደስ ይቤልዎ ምንት ይሤኒ ዝንቱ ቤተ መቅደስ። ወይቤሎሙ እግዚእ ኢየሱስ አማን አማን እብለክሙ ኢትርከቡ ውስተ ዝንቱ ቤተ መቅደስ እብን እስመ ያመጽኡ አሕዛብ እምሥራቀ ፀሐይ ወምዕራብ ወይነብሩ ዲበ ማእደ አብርሃም ይስሐቅ ወያዕቆብ። ለደቂቀ መንግሥትሰ ይሰድድዎሙ ወያውፅእዎሙ አፍአ ወይረክቦሙ ዐቢይ ሐዘን ወአሕዛብሰ ይትፌሥሑ። ወአንትሙሰ አርዳእ እስመ ያበጽሕክሙ ወአዕል ኵሎ ዘኢገብረ ላዕሌክሙ እኩየ ወዘኢቀተለክሙ ከመ ዘኢገብረ ምግባረ ሠናይ። ወያገብኡክሙ ኀበ ነገሥት ወመኳንንት ወይቀትሉክሙ በእንተ ስምየ ወይጸልኡክሙ ኵሎሙ አሕዛብ። ወለእመ ቆምክሙ ኀበ ነገሥት ወመኳንንት ኢተሐልዩ ዘትነብቡ ወዘትትናገሩ እስመ መንፈስ ቅዱስ ዘኅዱር ውስቴትክሙ ያነብብ በላዕሌክሙ ወይትናገር በልሳንክሙ ወያስተኀፍሮሙ ለአሕዛብ በእንቲአክሙ። ወበውእቱ መዋዕል ያገብኡ አኅዋሁ ለምንት ወአብኒ ለውሉድኒ ይትነሥኡ ዲበ አዝማዲሆሙ ወይቅትልዎሙ። ወዘሰ ዘልፈ ትዕግሥቶሙ ውእቱ ያድኅን። ተዐገሡ እንከ እስመ ከማሁ ስዲድዎሙ ለነቢያት ቀደምት። ብፁዓን አንትሙ እለ ሰደድክሙ አሕዛብ ወአኅሰርክሙ ወነበቡ ላዕሌክሙ ንባበ። ንባበሰ በእንተ ሰማየ አእምሩ ኦ አኀውየ እስመ ቦ ምስሃም ከብካብ ዘይከውን ለሕዝብየ በውስተ ዛቲ ዓለም። 300 ዕለታተ እመዋዕል ዐበይት እስመ ይከውኑ ሕያዋን በፍሥሐ ወበሐሤት ወበተድላ። አሜሃ ይትሐነጻ አብያተ ክርስቲያናት እምሥራቀ ምድር እስከ ምዕራብ ወይከውን ጉባኤየ በአሐቲ ቤተ ክርስቲያን እንተ ሐዋርያት ቅድስት ወንጽሕት ወጽርሕት ለስብሐትየ ምስለ አብ ወመንፈስ ቅዱስ ጰራቅሊጦስ። ወይከውን መዋዕሊሁ ለጸላኢ በትረ ምት ዘአጠየቆሙ ዜናሁ ወፀአቱ እምነባብያን 300 ዕለታተ ንኡሳን። ወባሕቱ አሐጽሮሙ ለእማንቱ መዋዕል በእንተ ኅሩያንየ። ወሶበ ኢሐጸርክዋን ለእማንቱ መዋዕል እምኢተርፈ አሐዱ ውስተ ምድር ምእመናንየ ወለእመ ኢኀድጉ ሕዝብየ በውእቱ መዋዕል ገቢረ ኃጢአት ወአንስሑ እምካባይ መዋዕሊሁ ለጸላኢ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወአንቃዕደውኩ ነፍስየ አምላኪየ ወኪያከ ተወከልኩ ወኢይትኀፈር ለዓለም ወኢይስሕቁኒ ጸላእትየ። አንቃዕደውኩ ነፍስየ አምላኪየ ወኪያከ ተወከልኩ ወኢይትኀፈር ለዓለም ወኢይስሐቁኒ ጸላእትየ። አንቃዕደውኩ ነፍስየ። ነፍስየ አምላኪየ ወኪያከ ተወከልኩ ወኢይትኀፈር ለዓለም ወኢይስሐቁኒ ጸላእትየ። እግዚኦ አንቃዕዶኩ ነፍስየ አምላኪየ ወኪያከ ተወከልኩ ወኢይትኀፈር ለዓለም ወኢይስሐቁኒ ጸላእት። ወኢይትኀፈር ለዓለም። ወኢይስሐቁኒ ጸላእትየ። ኪያከ ተወከልኩ ወኢትኀፍር ወኢይስሐቁኒ ጸላእትየ። ቁሙ ወአጽምዑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ለሰሚዐ ወንጌል ቅዱስ። ቅዱስ ዘዜነወ ማቴዎስ ቃለ ወልደ እግዚአብሔር። ዘወንጌል ማቴዎስ ለሐዋርያሁ ለእግዚእነ ወአምላክነ መድኃኒነ ንፌኑ ስብሐተ ስግደተ ምድር እስከ አርያም ለዓለመ ዓለም። ወእንዘ ይነብር እግዚእነ ውስተ ደብረ ዘይት ቀርቡ ኀቤሁ አርዳኢሁ ወይቤልዎ እንተ ባሕቲቶሙ ንግረነ ማእዜ ይከውን ዝንቱ ወምንት ተአምሪሁ ለምጽአትከ ወለኅልቀተ ዓለም። ወአውሥአ እግዚእ ኢየሱስ ወይቤሎሙ ዑቁ ኢያስሕቱክሙ እስመ ብዙኃን ይመጽኡ በስምየ እንዘ ይብሉ አነ ውእቱ ክርስቶስ ወያስሕትዎሙ ለሕዝብ። ወአመ ሰማዕክሙ ቅትለት ወደምፀ ጸባኢሁ ዑቁ ኢትደንግፁ እስመ ግብረ ይከውን ዝንቱ ኵሉ ወባሕቱ አኮ በጊዜ ዘየኀልቅ። ወይትነሥኡ ሕዝብ ዲበ ሕዝብ ወይትነገሥ ላዕለ ነገሥ ወይመጽእ ረኃብ ወብድብድ ወድልቅልቅ ወሁከት በብሔሩ። ወዝንቱ ኵሉ ቀዳሚሁ ለሕማም። አሜሃ ይትባጽሑክሙ ወይትሜጥዉክሙ ለምንዳቤ ወይቀሥፉክሙ ወይቀትሉክሙ ወትኩኑ ጽሉአነ በኀበ ኵሉ ሰብእ በእንተ ስምየ። ወአሜሃ የዐልዉ ብዙኃን ሃይማኖቶሙ ወይጸልኡ በበይናቲሆሙ ወይትቃተሉ። ወይትነሥኡ ብዙኃን ሐሳውያን ነቢያት ወለብዙኃን ያስሕትዎሙ። ወእምዝ ዐመፃ ወእከይ ይትሄኮስ ፍቅረ ወብዙኅ የዐልዉ ሃይማኖቶሙ ወፍቅሮሙ። ወዘሰ አዝለፈ ትዕግሥቶ ውእቱ ይድኅን። ወይሰበክ ዝ ወንጌለ መንግሥት ውስተ ኵሉ ዓለም በከመ ይከውን ስምዕ ላዕለ ኵሉ አሕዛብ ውእተ አሚረ ይበጽሕ ኅልቀት። ወእምዝ ርኢኩ ትእምርተ ርኩስ ዘምዝባሬ ዘተብህለ ዳንኤል ነቢይ ዘይቀውም ውስተ መካን ቅዱስ ዘያነብብ ለይብ። አሜሃ እለ ውስተ ይሁዳ ይጕየዩ ውስተ አድባር ወዘሂ ሀሎ ውስተ ናሕስ ኢይረድ ይንሣእ ዘውስተ ቤቱ ወዘሂ ውስተ ገራህት ሀሎ ኢይትመየጥ ድኅሬሁ ይንሣእ ልብሶ። አሌ ሎን ጽኑሳን ወእለ የሐንጻ በውስተ መዋዕል። ወጸልዩ ባሕቲቱ ከመ ኢይኩን ጉያክሙ በክረምት ወሰንበት እስመ ይከውን ይእተ አሚረ ዐቢይ ሕማም ወምንዳቤ ዘኢኮነ ከማሁ እምአመ ተረፈ ዓለም እስከ ዮም ወኢይከውንኒ። ወሶበ ኮነ አሕጽሮ ለእማንቱ መዋዕል እምድኅነ መኑሂ ኵሉ ዘሥጋ ባሕቲቱ ወዝንቱ ሕሩያን የሐጽራ እማንቱ መዋዕል። አሜሃ እመቦ ዘይብለክሙ ነዋ ዝየ ሀሎ ክርስቶስ ወነዋ ከሐክሙ ኢትእመኑ። እስመ ይመጽኡ ሐሳውያን መሲሐን ወሐሳውያን ነቢያት ወይገብሩ ተአምራተ ወመንክራተ ዐበይተ አስሐቱ ሶበሰ ይትከሀሎሙ ለሕሩያንሂ እምአስሐትዎሙ። ናሁ አቅደምክሙ ነጊረትክሙ። እመቦ ዘይብለክሙ ነዋ ዳግመ ሀሎ ኢትጽኡ ወነዋ ውስተ አብያት ኢትመንኑ። እስመ ከመ መብረቅ ዘይወፅእ እምጽባሕ ወያስተርኢ እስከ ዐረብ ከማሁ ምጽአቱ ለወልደ እጓለ እመሕያው። ኀበ ሀሎ ገደላ ህየ ይትጋብኡ አንስት። ወእምድኅረ ሕማም እማንቱ መዋዕል ፀሐይኒ ጸልመ ወወርኅኒ ኢይሁብ ብርሃኖ ወከዋክብትኒ ይወድቁ እምሰማይ ወያድለቀልቅ ኃይለ ሰማይ። ወይእተ አሚረ ያስተርኢ ተአምሪሁ ለወልደ እጓለ እመሕያው በሰማይ። አሜሃ ይበክዩ ኵሎሙ አሕዛበ ምድር ሶበ ይሬእይዎ ለወልደ እጓለ እመሕያው እንዘ ይመጽእ በደመና ሰማይ ምስለ ኃይል ወስብሐት ብዙኃን። ወይፈንዎሙ ለመላእክቲሁ ምስለ ቃለ ቀርን ወስብሐት ዐቢይ ወያስተጋብኦሙ ለኅሩያኒሁ እምአርባዕቱ ነፋሳት እምጽንፍ እስከ አጽናፊሃ። ወእምበለስ አእምሩ አምሳሊሁ እምከመ ለምለመ አቍጻሊሁ ወሠረጸ ቈጽል ተአምሩ ከመ ቀርበ ማዕረጉ። ከማሁኬ አንትሙሂ እምከመ ርኢክሙ ዘንተ ኵሎ ተአምሩ ከመ ቀርበ በጽሐ በሆህት። አማን እብለክሙ ከመ ኢተኀልፍ ዛቲ ትውልድ እስከ ዝ ኵሉ ይትገበር። ሰማይ ወምድር የኀልፍ ወቃልየሰ ኢየኀልፍ። ይቤ እግዚእ ለአርዳኢሁ ድኅረ ወንጌል በ9 ሰዓት እምዕለተ ሠሉስ መዋዕል ድልው 11 ካዕበ ለሊከ ዚአከ ለባሕቲትከ ኦ እግዚአብሔር አኃዜ ኵሉ አበሳ ስረይ ሊተ ኦ እግዚእየ ወአምላኪየ እስመ አነ እገብር በድፍረት እኩየ ወእዝኀል እምትእዛዛቲከ። እግዚኦ እስመ አመ ትመጽእ ስብሐቲከ ወመላእክቲከ ዐውደ ትነብር። እስመ ኦ መኰንን ዘበአማን ዲበ መንበረ ስብሐቲከ ወታስተጋብኦሙ ኀቤከ ኵሎሙ አሕዛብ እምአርባዕቱ ነፋሳት እምአጽናፈ ምድር ወይፈልጦሙ እምካልኦሙ ካልእ በየማን ወበፀጋም። ባሕቲቱ በአሐቲ ቃል አባግዕ ይቀውሙ በየማንከ ወአጣል በፀጋምከ። ይትፌሥሑ እለ በየማንከ ምስሌከ እለ ይገብሩ ፈቃደከ። ክልኤቱ እለ ተአኀዙ በተጋግሀቲከ ወዐቀብዎ እልክቱ እለ አብላዕኩ ጊዜ ርኅበ ወአስተይኩ አመ ጸማእኩ። ወአመ ንግደትከ ተወከፍከ ውስተ አብያቲሆን ወአመ ዐረቀ አልበሱከ ወአመ ተሞቃሕከ ሐወጹከ ወአመ ደወይከ ተልኡከ። አሜሃ ይትፌሥሑ በምግባራቲሆሙ ሠናይ ወይንሥኡ ዐስቦሙ ፈድፋደ እምአጣል። ጻድቃንሰ የሐውሩ ውስተ ሕዝብ ዘለዓለም ኃጥአን ውስተ ኵነኔ። ስምዑ ኦ አብዳን አእምሩ ከመ ያእምሩ ምሕረተ ይትፌሥሑ ባቲ ወይትሜክሑ አመ ይትፌሥሕ ፍትሕ። ግበሩ ምሕረተ እምቅድመ ይምጻእ ላዕሌክሙ ኵነኔ ለኵነኔ። ወሶበ ፈጸመ መድኃኒተ ዘይትናገር ይቤሎሙ አርዳኢሁ ገሃደ ከመ እምድኅረ ክልኤቱ መዋዕል ይከውን ፋሲካ። ስምዑ ኦ አኀውየ ዘኀረይክሙ እስመ ለወልደ እጓለ እመሕያው ይትፈጸም ላዕሌሁ ዘጽሑፍ ውስተ መጽሐፈ ነቢያት ውእቱ ይከውን በግዕ ጥቡዕ ወፍጹም እስከ ተፍጻሜተ ዓለም። ጸልዩ በእንተ ጽንዓ ዛቲ መካን ወኵሎን እንተ አበዊነ ቅዱሳን ገዳማውያን ወአዕሩክ እለ የኀድሩ ውስቴቶን ወዕቀብተ ዝንቱ ኵሉ በምሉእ ከመ ይዕቀብ እግዚኦ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ ድውያን ውስተ ደዌ ውስተ ፀዋይ ውስተ መካን ለመካናት መካናት ከመ ያሠኒ እግዚእ ላዕሌሆሙ ወላዕሌሆሙ በጤና ወሰላም ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ይነግዱ እመሂ በበደው ወእመሂ በባሕር ወእመሂ በአፍላግ ወእመሂ በቀላያት ወኵሉ ገጽ ወእመሂ በኵሉ ፍናው ከመ ይምርሖሙ እግዚእ ወያግብኦሙ ኀበ ማኅደሮሙ በፍሥሐ ወሰላም ወይስረይ ለነ። ጸልዩ በእንተ ፍሬ ገራህት ወአዕዋም ወአእዋን ወኵሉ ዕፅ እንተ ትፈሪ ፍሬ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ጸልእከ በክርስቶስ አምላክ ይነጽጎነ ምሕረተ ወሣህለ በቅድመ ኩሎሙ መኳንንተ መኳንንት ወያራኅርኅ ልቦሙ ላዕሌነ በኅሪት በኩሉ ጊዜ ወይስረይ ለነ ኃጣውኢነ። ጸልይ በእንተ ሀገርትነ ኤርትራ ወመስተጋብኢሃ ወእለ አጽናፊሃ መስተቃርራ አጽራራ ከመ እግዚእ ይዕቀብ በሰላም በእንተ አብያተ ክርስቲያናት ዘኩሎን ዓለማት ወያሐዩ ሠናየ ወይስረይ ለነ ኃጣውኢነ። ጸልይ በእንተ አበዊነ ወአኀዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአኀዊነ ዲያቆናት ወአኀዊነ መነኮሳት ወአኀዊነ ሕዝባውያን ወኩሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወይሲሐነ ወይስረይ ለነ። ጸልይ በእንተ ነፍሰ ክርስቲያን ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖቶሙ ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። ጸልይ በእንተ ሰላመ ቤተ ክርስቲያን ቅድስት ጉባኤ ሐዋርያት እንተ መድኃኒተ ሕዝብ ወዕቅብት ኩሉ መካናት ወይስረይ ለነ። ጸልይ በእንተ ሕይወቱ ወንብረቱ ለብፁዕ ወቅዱስ አቡነ ጴጥሮስ ጳጳስ ዘኤርትራ ወአበዊነ ሊቃነ ጳጳሳት ኤጲስቆጶሳት ወአቡነ ክቡር ጳጳስነ አባ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ በሰላም ወይስረይ ለነ። ጸልይ በእንተ ዝንቱ ማኅበር ወማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወይፈጽሞሙ በሰላም ወይስረይ ለነ ኃጣውኢነ። ጸልይ በእንተ ያበውኡ መባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልይ በእንተ ኩሉ ነፍስ እለ ይጻምዉ ወይዘክሩ ቤተ ክርስቲያን ውስተ ኩሎን ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልይ በእንተ እለ ያኀይኡ በእንተ ቁርባናት ወዕጣናት ወዘይት መጻሕፍት ወአንብቦ ወንዋየ በቤተ መቅደስ ከመ ይዕስዮሙ እግዚእ በዘይኄይስ በኢየሩሳሌም ሰማያዊ ወይስረይ ለነ። ጸልይ በእንተ መላእካን ወሊቃውንተ ቤተ ክርስቲያን እለ አዘዙነ ከመ ንዘክሮሙ ለለ አሐዱ አሐዱ በአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንንተ መኳንንት በዐበይት ወበሥልጣናት ወይስረይ ለነ። ጸልይ በእንተ ድኩማን ወምስኪናን ማስም ወእጓለ ማውታ ዕፁባን ወዘራእያን ወሐራስያን እለ ይሠየጡ ወይሣየጡ ወኩሉ ነፍስ ዕፅብት ወኩላ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልይ በእንተ እለ ይትመነደቡ በቤተ መውግእ ወእለ ውስተ ጸዋይ ወእለ ተሰዱ ወእለ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነ ወይስረይ ለነ ኃጣውኢነ። ጸልይ በእንተ ኩሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይባርኮሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልይ በእንተ ርዳተ ዝናማት ወዕርገተ ማያተ ባሕር ወአፍላግ ወዝንቱ ዓለም ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፈሥሕ ገጻ ለምድር ወያጽንዕ ለኩሉ ዘሥጋ ወይጸጉ መድኃኒተ ለኩሉ እንስሳ ወይስረይ ለነ ኃጣውኢነ። ጸልይ በእንተ እለ ይቤሉነ አዘዙነ ከመ ንዘክሮሙ በጸሎትነ ከመ እግዚአብሔር ይዘክሮሙ በሠናይ ወይምሐሮሙ በኩሉ ጊዜ ወይስረይ ለነ ኃጣውኢነ። ጸልይ በእንተ ዘሰሙን ከመ እግዚአብሔር ይፈጽም በሰላም ወያሰስል እምነ ተቃርኖታ ለጸራዊ ወያድኅን ነፍሳቲነ ይምሐረነ ወይሣሀለነ ወይስረይ ለነ ኃጣውኢነ። ጸልይ ከመ እግዚእ አምላክነ ይምሐረነ ወይሣሀለነ ይትወከፍ ስእለተነ ያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ ኃጣውኢነ። ጸልይ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ያፈጽመነ ዛተ ሶመነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ ኃጣውእ። ሰላም ለኪ ማርያም እክልት። ሰላም ለኪ። መጽንዒተ ኃይል። ሰላም ለኪ። ቅብዐ ብርሃኑ ለገጽ። ሰላም ለኪ። ስቴ ወይን ዘነፈርዓጽ። ሰላም ለኪ። ሰርጐ ክብር አራዝ። ሰላም ለኪ። ወመቅረዝ ቤተ ትእዛዝ። ሰላም ለኪ። ወለአሣእንኪ ወርቅ። ሰላም ለኪ። ወለአክሊልኪ ወጽባሕ። ሰላም ለኪ። ደመና ዝናም ንጽሕት። ሰላም ለኪ። ዘይከውን ለቅድሳት። ሰላም ለኪ። ወለኢያቄም ወሐና። ሰላም ለኪ። ስርጉት በቅድስና። ሰላም ለኪ። ደብረ ብፁዕ ሰላም ለኪ። ሰላም ለኪ። ሰላም ለኪ። ሰላም ለኪ። ሰላም ለኪ። ሰላም ለኪ። ስብሐት ለክሙ። እስከ ኦ ማኅበርነ አህጉር ለክርስቶስ እለ ተጋባእክሙ ውስተ ዛቲ ህሊናሁ በእንተ ባሕቲት በእንተ ስቅለቱ ወሞቱ ወርግዘተ ገቦሁ ወቅብአተ ደሙ ለሕዝበ አይሁድ ፋሲካሆሙ አመ አግብእዎ እሉ ውስተ እደ ኃጥኣን በቅንዓቶሙ ወይትወከፍ እግዚአብሔር ድካሞሙ ወጸሎቶሙ ወስግደቶሙ። ወእምኅሊና ሥጋ ወእምኅሊና መንፈስ ኵሎ ሐሰት በሥምረቱ ይፈጽሙ ለክሙ ተስፋ ትንሣኤሁ የሀብክሙ ቃለ ፍሥሐ ያስምዕክሙ በሣህሉ ምሕረቱ ይክድንክሙ በከመ ሐወጾሙ ለአብርሃም ወከማሁ የሐውጽክሙ ለይሱቁ ትንታኔክሙ ይናዝዝ ትካዜክሙ ለይጽናዕ ድካምክሙ። ወእበ ዘየአብክሙ ጥዑም ለመልእክት ዛቲ መጽሐፍቲክሙ ወምስለ ኵሎሙ እለ ተማኅፀኑ ዘርኁቅ ወዘቅሩብ በኃይለ ጸሎትክሙ ከመ ይደምሩ አመ ይመጽእ እግዚእክሙ በዕለተ መርዓሁ ምስሌክሙ ውስተ ጉባኤሆሙ ለአበዊክሙ በየማኑ ያቁምክሙ ውስተ ቤቱ ተድላሁ ወያግብአክሙ ለዓለመ ዓለም። 41 ኪርያላይሶን፣ 12 ኣቡነ ዘበሰማያት። ነብጽሕ ሑሩ በሰላም እትዉ ውስተ አብያቲክሙ። ተጋብኡ ነግህ፣ ነግህ፣ እስከ ጽባሕ ነግህ። ሕራይ እምበኣር ጽቡቕ መዓልቲ ውዒልና፣ እግዚኣብሔር ብሰላም ኣጀሚሩ ብሰላም ዘፈጽመና ክብርን ምስጋናን ንዕኡ ይኹን። ሕጂ ድማ ንላዕሊ ክንድይብ ኢና። ኣብ ላዕሊ ደይብና ምግቢ ኣሎ፣ ምግቢ ብልዑ ምጽኡ ይብላና ኣሎ ወይ ይብልና ኣለዉ ኩሎም። እንደገና ከምዚ ኩሉ ግዜ ክንዛረቦ ዝቐነና፣ ኩሉ ግዜ ሕጂ ናይ ስራሕ ግዜ ስለ ዝኾነ ተጠንቂቕና ክንከይድ ኣለና። መካይን ኣብ ዝኾነ ክባርከሪንግ ክንገብር የብልናን። ዝተኻእለ መጠን ኣብ ርሑቕ ቦታ ክባርከሪንግ ጌርና ከም ንመጽእ ኩሉ ግዜ እንዳተዛረብናዮ ክንከይድ ጽቡቕ ኣይኮነን። ኩላትና ክንሰምዕ ይግብኣና ማለት እዩ። ስለዚ ኩሉ ግዜ እግዚኣብሔር ምሳና ክኸውን፣ ነቲ ጸሎትና ኩሉ ሙሉእ ምእንታን ክኸውን፣ ብዝተኻእለና መጠን ጽቡቕ እናገበርና፣ ኩሉ ሰናይ እናገበርና ክንከይድ እግዚኣብሔር ምሳና ይኹን። ብሰላም እተዉ። ጽባሕ ንግሆ ከምዚ ሕጂ የራኽበና። ከምዚ ሕጂ ዘይኮነስ ንግሆ ማለት እየ። ይቕሬታ። ሕጂ ግን ኣብ ላዕሊ ከይድና ምግቢ ንብላዕ። ብዙሕ ዝዛረብ ብዙሕ እንዲ ዝጋገ እርም እናበልኩም ናይ ተማሃሩ። እሺ፣ የቐንየለይ።